جبار عزيزة. ܐܘ ܕܫܝܚܢܝ ܦܪܩܚ. One more، يلا. ܐܝ، one more. ܕܐܣܝ ܕܐܬܝ. ܐܘ ܐܝܬ ܠܗ ܡܚܝܬܐ. ܐܢܬ ܝܐ ܒܣ ܠܟ. ܐܢܐ ܙܘܪܬܝ ܝܢܐ ܐܚܪܝܐ ܩܐ ܕܐܗܐ ܪܡܫܐ، ܣܒܒ ܐܘ ܙܘܪܐ ܐܝܬ ܠܗ ܡܚܝܬܐ ܡܢܕܪܫ. ܡܝܬܝ ܚܕ ܐܚܪܢܐ ܡܢ keyboard، ܗܠ ܣܥܬ 8 ܡܢܘܟܘܢ ܕܐܘܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܡܚܒܢܘܟܘܢ ܢܝܢܘܣ ܬܐܘܡܐ، ܥܡ ܪ̈ܚܡܐ ܫܪܝܪ̈ܐ ܬܐ ܕܗܝܐ ܥܡ ܚܕܒܫܒܐ. ܐܕܝܘܡ ܒܬ ܗܘܚ ܥܡܘܟܘܢ ܩܐ ܡܬܚܐ 2 ܣܥܬ̈ܐ، ܚܘܪܙܐ ܚܝܐ ܕܢܘܩܙܐ ܕܝܠܗ ܦܪܣܐ ܩܐܠܘܟܘܢ ܡܢ ܡܕܝܢܬܐ ܫܦܝܪܬܐ ܕܣܝܕܢܝ. ܐܕܝܘܡ ܒܫܪܚ ܐܪܚܢ ܕܝܢܐ ܩܒܠܚ ܠܗܘܢ ܒܫܝܢܐ ܕܝܢܐ ܐܬܝܐ ܡܢ ܐܘܚܕܢܐ ܡܚܝܕܐ ܕܐܡܪܝܟܐ. ܠܝܡܝܢܝ ܠܐ ܝܠܗ ܠܙܡ ܐܡܪܢܘܟܘܢ ܡܢܝ ܝܠܗ، ܝܠܗ ܚܛܘܪܐ ܒܓܢܗ ܡܕܥ ܠܗ ܓܢܗ ܒܦܘܠܚܢܗ ܒܫܡܗ. ܡܝܩܪܐ ܣܪܓܘܢ، ܒܫܝܢܐ ܐܬܝܐ ܥܙܝܙܐ. ܒܣܝܡܐ ܪܒܐ ܢܝܢܘܣ. ܠܣܡܠܝ ܝܠܗ ܦܪܝܕܝ ܓܒܪܝܐܝܠ ܒܪܘܢܐ ܕܐܡܒܪܛܘܪ. ܦܪܝܕܝ ܥܙܝܙܐ، ܒܫܝܢܐ ܐܬܝܐ. Thank you. ܒܚܫܒܢ ܣܦܪܘܟܘܢ ܡܟܫܚܢܬܐ ܘܟܫܝܚܐ ܝܬܘܢ، ܠܐ؟ ܠܐ. ܠܐ ܝܬܘܢ ܟܫܝܚܐ؟ No. That's great. I'm happy. ܣܪܓܘܢ ܥܙܝܙܐ، ܒܫܝܢܐ ܐܬܝܐ ܠܣܝܕܢܝ. ܒܣܝܡܐ ܪܒܐ ܢܝܢܘܣ. ܫܪܚ ܡܢ ܣܪܓܘܢ ܓܒܪܝܐܝܠ، ܐܘܐ ܚܙܘܩܝܘܟ ܠܣܝܕܢܝ ܝܠܗ ܚܙܘܩܝܐ ܐܚܪܝܐ ܩܐ ܣܝܕܢܝ، ܚܙܘܩܝܐ ܐܚܪܝܐ ܩܐ ܙܡܪܐ؟ ܕܘܙܘܬܐ ܝܠܗ ܚܙܘܩܝܐ ܐܚܪܝܐ ܩܐ ܙܡܪܐ. ܦܪܩܬ ܡܢ ܙܡܪܐ؟ ܠܐ ܙܡܪܬ؟ ܠܐ ܝܘܢ ܦܪܝܩܐ، ܐܚܟܝ ܙܡܪ̈ܝܬܐ ܕܙܡܝܪܗ، ܗܕܝܐ ܠܐ ܝܘܢ ܓܢܝ، ܠܐ ܝܘܢ ܝܗܒܠܗ ܚܩܘܬܐ ܕܙܡܪܬܐ ܕܙܡܝܪܗ ܥܕܢܐ. ܗܕܝܐ ܡܨܢ ܙܡܪܢ 2، 3 ܣܥܬ̈ܐ، 4 ܣܥܬ̈ܐ، ܐܝܢܐ ܗܝ ܙܡܪܬܐ ܕܙܡܪܢ ܗܘܐ ܠܗ ܗܕܝܐ ܠܐ ܝܘܢ ܝܗܒܠܗ ܚܩܘܬܐ ܕܝܗ. ܝܥܢܝ ܓܢܝ ܒܝܕܥܝܐ ܝܘܢ. ܦܐ ܠܐ ܒܥܝܢ ܗܘ ܫܡܐ ܗܠ ܦܐܫ، ܡܐܟ ܕܝܢܐ ܐܘܡܬܐ ܐܬܘܪܝܬܐ ܫܡܝܥܬܝ ܣܪܓܘܢ ܓܒܪܝܐܝܠ، ܚܘܫ ܐܢ ܙܡܪ̈ܝܬܝ ܦܝܫܝ ܓܘ ܢܬܝܬ̈ܐ ܗܠ ܬܚܪܝ ܣܪܓܘܢ ܓܒܪܝܐܝܠ. ܒܠܐ ܣܪܓܘܢ ܥܙܝܙܐ، ܠܐ ܝܠܗ ܠܐ ܡܫܦܪܬܐ ܠܐ ܟܘ ܡܢܕܝ، ܐܝܢܐ ܝܥܢܝ ܠܐ ܝܘܚ ܥܒܕܐ ܡܢܬܐ ܐܠܘܟ ܩܕ ܚܩܪܚ ܒܝܘܟ، ܣܒܒ ܐܢܬ ܦܪܙܠ ܓܢܘܟ ܐܠܢ ܘܠܐܘܡܬܐ ܐܬܘܪܝܬܐ. ܣܪܓܘܢ ܓܒܪܝܐܝܠ ܝܠܗ، ܒܚܫ ܐܚܢܢ ܟܠܢ ܦܬܝܚܚ ܥܝܢܢ ܚܙܝܚ ܣܪܓܘܢ ܘܫܡܥܚ ܙܡܪ̈ܝܬܐ ܕܣܪܓܘܢ. ܝܥܢܝ ܒܟܠ ܘܝܘܬܐ ܒܬ ܐܡܪܢ ܩܕ ܣܪܓܘܢ ܓܒܪܝܐܝܠ ܙܡܪܐ ܥܡܡܝܐ، ܗܢܘ ܕܝܢ ܙܡܪܐ شعبي ܫܘܪܝܐ ܝܠܗ ܣܪܓܘܢ. ܐܣܣܐ ܕܚܠܘܠܐ ܣܪܓܘܢ ܡܘܬܒܐ ܝܠܗ، ܡܥܒܪܬܐ ܕܟܠܘ، ܙܡܪܬܐ ܕܨܠܘ، ܦܪܡܬܐ ܕܟܝܟܐ، ܣܪܓܘܢ ܟܠܗ ܐܣܣܐ ܝܠܗ. ܝܥܢܝ ܐܗܐ ܐܢܫܐ ܦܠܝܚܐ ܝܠܗ ܩܐ ܙܡܪܬܐ ܐܬܘܪܝܬܐ، ܐܝܬ ܠܗ ܡܢܬܐ ܡܐܟܐ ܠܬܪܝ ܬܠܬܐ ܥܨܪ̈ܐ ܐܚܪ̈ܢܐ، ܥܨܪܐ ܝܠܗ decade. ܡܐܟܐ ܠܬܪܝ ܬܠܬܐ ܥܨܪ̈ܐ، ܐܪܒܥܐ ܥܨܪ̈ܐ ܐܚܪ̈ܢܐ، ܙܡܪ̈ܝܬܐ ܕܣܪܓܘܢ ܦܝܫܝ ܙܡܝܪ̈ܐ ܓܘ ܡܫܬܘܝܬ̈ܐ ܘܚܠܘܠܢ̈ܐ. ܦܪܝܕܝ، ܡܘܕܝ ܒܐܡܪܐ، ܣܙܓܘܪܐ ܝܘܬ ܡܢܝ؟ ܣܙܓܘܪܐ ܡܢܘܟ، yes. ܐܢܬ ܡܘܕܝ ܝܠܗ ܚܙܝܬܘܟ ܠܕܐܘܐ decision ܕܣܪܓܘܢ ܕܝܠܗ ܒܥܐ ܟܠܐ ܡܢ ܙܡܪܐ؟ ܡܣܩܕܢܬܐ ܝܠܗ، ܣܒܒ، you know، ܝܠܗ ܚܕ ܙܡܪܐ ܕܝܠܗ ܦܬܝܚܐ ܬܪܥܐ ܩܐ ܟܠܗ ܙܡܪ̈ܐ ܕܝܢ ܕܐܟ ܓܪܘܒܐ ܩܕ ܐܚܢܢ ܙܡܪܚ ܩܕ ܥܒܕܚ ܠܗ ܐܢ ܫܘܠܐ ܕܝܢܐ ܐܢܝ ܥܒܝܕܐ، ܘܝܠܗ ܚܕ، ܝܥܢܝ ܡܐܟ ܕܐܚܢܢ ܐܡܪܝܟܝ̈ܐ ܡܘܕܝ ܐܡܪܚ، ܝܥܢܝ ܨܘܠܬܐ ܝܠܗ ܪܒܐ ܓܘܪܬܐ، ܐܝܢܐ ܐܩܠܐ ܕܝܢ ܪܒܐ ܙܥܘܪܬܐ ܝܠܗ. So ܠܐ ܦܫܛܐ ܓܘ ܫܘܠܐ ܕܝܗܝ. So ܫܘܠܐ ܕܝܗܝ ܪܒܐ ܙܚܡܬ ܝܠܗ ܩܕ ܐܚܢܢ ܡܛܚ ܠܕܗܘ ܕܪܓܐ ܕܝܢܐ ܐܢܝ ܡܛܝܐ، ܒܣ ܓܪܘܒܚ. Okay، ܐܢܬ ܒܚܙܝܐ ܝܘܬ ܗܘ ܫܘܠܐ ܙܚܡܬ ܝܠܗ ܩܕ ܡܛܚ ܠܫܘܠܐ ܕܝܢܐ ܣܪܓܘܢ ܕܐܢܝ ܘܙܡܪ̈ܐ ܐܚܪ̈ܢܐ ܦܠܝܚܐ ܩܡ ܡܢܗ، ܒܚܫܒܐ it's a big job for us? It's a very big job because ܐܕܝܘܡ ܝܘܡܐ ܙܡܪܐ ܠܐ ܝܠܗ ܡܐܟ ܩܕܡܬܐ. ܪܒܐ ܣܢܝܐ ܝܠܗ، ܠܝܬ ܠܗ ܪܒܐ dynamics ܓܘܗ. ܐܢܐ ܡܢ ܙܡܪ̈ܝܬܐ ܕܝܢܐ ܥܒܝܕܐ، ܝܠܗ ܟܠܗ ܡܢ، ܝܥܢܝ ܡܢ ܪܘܚܐ ܕܟܬܒܐ، ܡܢ ܪܘܚܐ ܕܡܚܝܐ. ܐܕܝܘܡ ܝܘܡܐ ܠܝܬ ܗܕܟܐ ܡܢܕܝ. ܐܝܢܐ ܩܡܘ ܠܐ ܡܨܚ ܡܕܥܪܚ ܠܗ ܥܒܕܚ ܠܗ ܗܘ ܡܢܕܝ؟ ܡܘ ܝܢܐ obstacles؟ Obstacles ܝܠܗ ܩܕ ܒܥܝܚ ܟܬܒ̈ܐ ܟܬܒܝ ܡܢ ܠܒܝܗܝ، ܘܙܡܪ̈ܐ ܙܡܪܝ ܡܢ ܠܒܝܗܝ، ܩܕ ܠܐ ܡܢܫܝܚ ܠܗ ܙܡܪܐ. ܝܥܢܝ ܟܠ ܡܢܕܝ ܗܘܝܬܐ ܝܠܗ ܒܫܪܬ، ܝܥܢܝ ܟܠ ܡܢܕܝ ܝܠܗ ܒܙܘܙ̈ܐ. ܙܘܙ̈ܐ، ܙܘܙ̈ܐ، ܙܘܙ̈ܐ. ܐܝܟ ܐܢܐ ܟܐ ܙܡܪܝ ܗܘܘ ܒܚܘܒܐ. ܟܐ ܙܡܪܝ ܗܘܘ ܒܚܘܒܐ ܕܙܡܪܐ. ܒܒܝ ܒܥܝ ܗܘܐ ܠܗ ܙܡܪܐ، ܟܐ ܡܝܬ ܗܘܐ ܩܐ ܙܡܪܐ، ܟܠܗ ܟܐ ܡܝܬܝ ܩܐ ܙܡܪܐ. ܐܝܢܐ ܐܕܝܘܡ ܝܘܡܐ ܝܠܗ ܒܣ ܒܥܝܢ ܐܣܩܢ، ܒܣ ܒܥܝܢ ܗܘܢ famous، ܒܥܝܢ ܗܘܢ، ܬܪܨܢ ܙܘܙ̈ܐ، ܒܥܝܢ ܚܕܪܢ ܐܬܪ̈ܘܬܐ. ܠܐ ܬܚܡܢܝ ܒܣ، So ܠܐ ܫܩܠܚ ܠܗ ܐܙ ܦܪܝܕܝ ܓܒܪܝܐܝܠ. ܠܐ ܡܚܒܬ ܠܗ ܙܡܪܐ ܕܐܟܝ ܣܪܓܘܢ ܡܚܒ ܗܘܐ ܠܗ؟ ܐܢܐ I love ܙܡܪܐ. Okay, so ܡܘܕܝ ܝܠܗ obstacle ܐܢ ܫܩܠܚ ܗܪ ܐܢ ܟܬܒܐ ܣܪܓܘܢ، ܝܥܢܝ halfway, three quarter of the way، ܬܠܬܐ ܪܘܒܥܐ ܕܐܘܪܚܐ ܐܢܬ ܬܡܐ ܝܘܬ. ܐܝܬܠܘܟ ܚܕ ܡܙܠܬܐ ܪܒܐ ܚܝܠܢܬܐ. ܟܠ ܐܢܝ ܕܝܢܐ ܟܬܝܒܐ ܩܐ ܣܪܓܘܢ with pleasure ܒܟܬܒܝ ܠܘܟ. ܟܐ ܝܢܐ ܒܚܝܐ ܝܢܐ ܗܠ ܐܕܝܐ؟ Yes. ܪܒܐ ܡܢܗ، ܪܒܐ. ܒܣ ܠܐ ܟܬܒܝ ܡܐܟ ܩܕܡܬܐ. ܐܚܢܝ ܐܝܢܐ ܡܘ ܒܥܝܚ، ܐܚܢܝ ܒܥܝܚ ܟܬܒ̈ܐ ܚܕܬܐ، ܙܡܪ̈ܐ ܚܕܬܐ، musicians ܚܕܬܐ. ܒܥܝܚ ܫܚܠܦܚ ܠܗ ܓܘ، ܐܝܢܐ ܡܘܕܝ، ܗܪ ܒܥܝܚ ܦܝܫܚ ܠܕܗܘ، ܗܐ، ܒܥܝܚ ܦܝܫܚ ܠܕܗܘ، ܗܘ ܙܡܪܐ ܘܗܘ music ܕܝܢܐ ܡܚܝܐ ܕܩܕܡܬܐ، ܒܥܝܚ ܦܝܫܚ ܐܠܗ، ܐܝܢܐ ܚܕܟܐ ܫܚܠܦܚ، ܠܐ ܟܠܗ ܫܚܠܦܚ. ܗܕܝܐ ܕܘܟ ܦܝܫܐ ܐܘܦ ܐܚܢܢ ܡܐܟ ܥܪܒܝܐ، ܐܢܐ ܡܘܕܝ ܩܪܢ ܐܒܘ ܟܟܐ. ܐܢ ܙܡܪܝ ܐܒܘ ܟܟܐ ܥܪܒܝܐ، ܕܘܟ ܦܝܫܐ ܡܐܟ ܕܝܗ music، ܟܠ ܡܢܕܝ ܝܠܗ the same thing. ܠܐ ܝܠܗ ܫܚܠܘܦܐ. ܗܪ same thing, same music ܝܠܗ. ܫܡܥܬ ܠܗ ܙܡܪ̈ܝܬܐ ܕܒܒܝ ܟܠܗ different ܝܢܐ. ܟܠ ܡܢܕܝ different ܝܠܗ. ܝܘܢ ܚܣܝ، ܠܝܢܕܐ ܓܘܪܓ، ܟܠܗ ܐܢܐ ܙܡܪ̈ܝܬܐ ܕܝܗ different ܝܠܗ. ܠܐ ܫܡܥܬ ܠܗ ܙܡܪܬܐ ܕܒܒܝ same thing, same thing, same thing. ܟܠܗ different ܝܠܗ. ܣܪܓܘܢ ܥܙܝܙܐ، ܒܬܪ ܕܐܗܐ ܡܙܠܬܐ ܪܒܐ ܝܪܝܟܬܐ ܕܙܡܪܐ ܩܕ ܝܬ ܦܠܝܚܐ ܐܬܝ ܩܘܡܬܐ ܐܬܘܪܝܬܐ، ܡܘ ܝܠܗ ܚܝܪܬܘܟ ܠܙܡܪܬܐ ܐܬܘܪܝܬܐ ܕܩܐܡ؟ ܓܫܩܬܘܟ ܠܙܡܪܬܐ ܐܬܘܪܝܬܐ، ܗܐ. ܗܡܙܡܚ ܕܘܙܘܬܐ، please. ܠܐ، ܐܢܐ ܕܝ ܫܪܩ ܝܠܗ. ܐܝܬ ܪܒܐ ܙܡܪ̈ܐ ܦܠܛܐ ܝܢܐ ܚܕܬܐ، ܐܝܬ ܪܒܐ ܙܡܪ̈ܐ، ܐܝܬ ܠܗܘܢ ܐܡܨܝܬܐ، ܐܝܬ ܠܗܘܢ ܗܘ ܩܠܐ. ܐܚܟܝ ܓܪܓ ܗܘ ܩܠܐ ܡܬܒ ܠܗ ܓܘ ܚܕ قالب، ܐܝܓܗ ܕܝܠܗ ܙܡܪܐ ܗܝ ܙܡܪܬܐ، ܩܕ ܠܐ ܝܠܗ ܐܚܟܝ music، ܩܕ ܐܢܐ ܫܦܪܢ ܗܝ ܙܡܪܬܐ. ܩܠܐ ܫܦܪܢ ܗܝ ܙܡܪܬܐ؟ ܐܢܐ ܒܝܕ ܗܘ ܙܡܪܝ ܫܦܪܢ ܗܝ ܙܡܪܬܐ. ܠܐ ܫܒܩܢ ܠܗ music ܗܘܝܐ ܒܘܫ ܚܝܠܢܬܐ ܡܢ ܙܡܪܐ ܕܝܝ. ܓܪܓ ܐܝ برابر. See، ܐܝܬ ܙܡܪ̈ܐ ܦܠܛܐ ܝܢܐ ܥܒܕܐ ܝܢܐ ܚܕ CD، music ܝܠܗ ܒܘܫ ܚܝܠܢܬܐ ܡܢ ܕܗܘ ܙܡܪܐ ܕܝܠܗ ܗܘ ܒܙܡܪܐ. ܒܝܕܥܝܐ. ܝܠܗ ܚܕ problem ܝܠܗ ܓܘ ܩܠܗ. طبعا، ܗܠܒܬ، ܗܠܒܬ، ܣܒܒ ܐܝܓܗ ܕܐܠܗܐ ܝܗܒܝ ܠܗ ܚܕ ܚܠܬ، ܝܗܒܝ ܠܗ ܚܕ ܩܠܐ، ܓܪܓ ܗܘ ܩܠܝ ܓܪܓ ܝܕܥܢ ܓܘ ܡܘܕܝ ܩܠܐ ܡܬܢ ܠܗ، ܓܘ ܡܘܕܝ ܙܡܪܝܬܐ، ܓܘ ܚܓܐ ܝܠܗ، ܓܘ ܫܝܚܢܐ ܝܠܗ، ܝܥܢܝ ܓܪܓ ܐܢܐ ܡܢܕܝܢ̈ܐ ܙܡܪ̈ܐ ܕܝ ܦܠܛܐ ܚܕܬܐ. ܘܠܐ ܝܘܢ ܒܚܙܝܐ ܙܡܪ̈ܐ ܚܕܬܐ ܕܝܢܐ ܦܠܛܐ ܥܒܕܐ ܚܕ ܡܢܕܝ ܓܢܒܪܐ. ܐܕܝܘܡ ܦܠܛܐ ܝܠܗ ܙܡܪܬܐ، ܒܬܪ ܚܕ ܝܪܚܐ ܒܚܫܐ ܝܢܐ ܡܝܬܐ. ܠܐ ܝܢܐ ܥܒܕܐ. Okay. ܐܬܐ ܠܘܟ ܠܕܘ، ܦܪܝܕ، ܝܘܦ ܒܥܝܢ ܚܕ ܓܘ ܕܗܘ subject. I know this subject. ܡܘܕܝ ܝܠܗ ܥܠܬܐ ܩܕ ܝܠܗ ܙܡܪܬܐ ܡܚ ܒܠܘܢ، ܡܚ ܓܘܢܬܐ ܦܠܛܐ ܘܒܩܝܐ ܘܒܪܚܫܐ؟ ܡܘ ܝܠܗ ܥܠܬܐ؟ ܡܚܙܝܬܘܟ ܐܬܝ ܒܬܪ ܕܐܘ ܢܣܝܢܘܟ ܕ40، 50 ܫܢ̈ܐ. ܚܒܪ̈ܢܐ ܘܗܘܙܐ ܕܝܗ. ܡܘ ܠܐ ܝܢܐ ܨܦܝܝ؟ ܠܐ. ܠܐ ܝܢܐ. ܝܥܢܝ، ܝܕܥܚ ܝܠܗ ܦܝܫܬܐ ܝܠܗ ܡܚ ܕܐܡܪܝ ܒܥܪܒܝ محفوظات. ܝܠܝܦܐ ܝܠܗ محفوظات. ܙܐ، ܐܚܟܝ ܩܕ ܣܝܩ ܡܚ ܕܐܡܪ ܦܪܝܕ ܩܕ ܣܝܩ ܣܝ ܙܡܪ. ܝܐ ܥܙܝܙܝ، ܗܕܝܐ ܐܗܐ ܙܡܪܐ ܚܕܬܐ ܕܝܠܗ ܦܠܛܐ، ܠܐ ܚܙܝ ܐܠܝ ܐܢܐ ܡܢ ܥܒܝܕܐ. ܡܘܕܝ ܒܘܫ ܨܦܝܝ ܡܢܝ؟ ܡܘܕܝ ܒܘܫ ܨܦܝܝ؟ ܡܠܬ ܐܬܐ ܚܕ ܐܢܐ ܒܥܝܐ ܩܠܬ ܣܪܓܘܢ ܓܒܪܝܠ 100 ܫܢ̈ܐ ܐܚܪܢܐ ܠܐ ܡܨܐ. ܘܦܠܝܛܐ ܝܢܐ ܪܒܐ ܩܠܬ. ܐܝܢܐ ܠܐ ܡܛܝ ܗܝܟ ܕܘܟܬܐ. ܐܝܢܐ ܦܠܛ ܙܡܪܐ ܒܘܫ ܨܦܝܝ ܡܢܝ، ܐܝܢܐ ܦܠܛ. ܦܠܛ ܙܡܪܐ ܒܘܫ ܨܦܝܝ ܡܢܝ. ܐܝܢܐ ܣܒܒ ܐܚܢܢ ܒܥܕܢܐ ܕܝܢ ܕܝܚ ܙܡܝܪܐ ܠܝܬ ܗܘܐ ܙܡܪܝܬܐ. ܠܝܬ ܗܘܐ ܙܡܪܝܬܐ، ܢܝܢܘܣ. ܠܝܬ ܗܘܐ. ܐܠܒܪܬ ܪܘܪܐ ܠܐ ܡܢܝ ܚܠܝܬ ܗܘܐ ܠܗ، ܐܢܐ ܘܝܒܝ ܚܝܫܐ chorus ܙܡܝܪܚ ܩܐܠܗ. ܐܝܢܐ ܗܕܝܐ ܕܘܢܐ، 1966 ܘܠܐ؟ ܗܐ. ܐܝܢܐ ܗܕܝܐ ܕܘܢܐ 5000 ܙܡܪܝܬܐ ܕܘܢܐ ܢܦܝܠܐ ܓܘܝܗܝ ܘܠܐ ܝܢܐ ܥܒܕܐ ܙܡܪܝܬܐ. ܐܢܐ ܩܡ ܘܙܐ ܕܢܝܬܐ، ܕܘܢ ܟܠ ܚܕ ܕܦܬܪܐ ܚܕ ܚܠܡܬܐ ܝܠܗ. ܘܐܘܢ ܚܕ CD ܠܝܬ ܠܗ. ܢܦܝܠܐ ܓܘ ܕܐܢܐ ܕܥܒܘܕ ܐܢܫܐ. ܐܘܐ ܠܫܢܐ ܕܝܢ ܕܐܬܘܪ̈ܝܐ ܠܐ ܬܠܩܘܢܝ ܠܗ. ܠܐ، ܝܠ̈ܐ ܙܥܘܪ̈ܐ ܝܠܦܝ ܠܗܘܢ ܙܡܪܝܬܐ ܙܡܪܝ ܠܗܘܢ. ܝܠ̈ܐ ܙܥܘܪ̈ܐ. ܐܢܐ ܝܕܥܢ ܝܠ̈ܐ ܙܥܘܪ̈ܐ ܕܐܬܝ ܗܘܘ family ܕܝܝ ܕܐܡܪ ܩܡ ܩܛܠ ܠܢ ܐܘܐ، ܐܡܪܝ ܩܡܘ؟ ܣܪܓܘܢ ܓܒܪܝܠ ܓܪܓ ܪܒܝ ܡܚܒܢ ܣܘܕ ܟܘܡܬܐ ܠܐ ܝܠܗ، ܓܪܓ ܣܘܕ ܟܘܡܬܐ ܙܒܢܚ ܠܗ. ܐܘ ܟܠܗ ܬܪܝ ܫܢ̈ܐ ܠܝܬ ܒܝܗ. ܗܕܟܐ ܝܠܗ. ܗܐ، ܩܕ ܟܝܬ ܠܗ ܫܡܢܐ ܟܘܡܐ ܐܢܐ. ܒܕܐܗܐ ܕܝܠ̈ܐ ܙܥܘܪ̈ܐ. ܝܥܢܝ، ܒܥܝܚ ܦܠܛܝ ܙܡܪ̈ܐ، ܠܐ ܝܘܚ ܒܐܡܪܐ، ܐܢܐ ܡܝܪܢ ܟܠ ܙܡܪܐ ܒܥܝܐ ܗܝܪܬܐ، ܐܢܐ ܒܗܝܪܢ ܠܗ. ܒܙܡܪܐ، ܒܡܚܙܢ ܠܗ ܡܘ ܝܠܗ أصول ܕܙܡܪܐ. ܒܕܐܗܐ ܕܐܟܝ، ܐܢܐ ܠܐ ܩܪܝ music. ܐܝܢܐ ܥܒܝܕܢ ܗܘܙܐ ܒܠܟܐ ܪܒܐ ܙܡܪ̈ܐ ܠܐ ܝܢܐ ܥܒܝܕܐ. ܡܢ ܙܡܪ̈ܬܐ slow، ܕܚܓܝܐ ܩܘܪܐ ܘܪܒܐ ܗܘܙܐ ܥܒܝܕܢ. ܘܠܐ ܝܘܢ ܥܒܝܕܐ ܚܕ ܗܘܙ ܠܐ ܝܢܐ ܡܘܚܒܐ ܐܢܫ̈ܐ. ܟܠ ܗܘܙ ܕܝܘܢ ܥܒܝܕܐ ܠܐ ܒܩܪܢ ܒܗܘܙܝ. ܐܝܢܐ ܚܒܪ̈ܢܐ ܕܝܘܢ ܝܗܒܝ ܗܘܙܝ ܡܘܬܒܐ ܐܢܫ̈ܐ ܡܘܚܒܐ ܝܢܐ. ܘܗܠ ܐܕܝܐ ܕܘܢܐ ܦܝܫܐ ܟܐ ܙܡܪܝ ܠܗܘܢ. ܗܘܙܝ ܕܝܘܢ ܡܘܬܒܐ. ܡܐܟ ܕܓܢܬܐ ܕܦܪܕܝܣܐ، ܡܐܟ ܚܛܝܪܐ ܓܢܬܐ ܕܦܪܕܝܣܐ ܗܘܙ ܓܢܘܟ ܝܠܗ؟ ܠܐ، ܠܐ، ܦܚܠܬܐ ܠܐ، ܐܝ ܠܐ ܕܝܝ. ܐܝܬܠܘܟ ܚܕ ܣܗܡ ܚܘܒܟ، ܐܝܬܠܘܟ ܨܠܠܝ ܡܛܪܐ، ܩܕܠܝ ܡܕܪܕܐ ܚܛܝܪܐ ܐܝܬ ܗܘܐ ܠܝ، ܢܫܪܬ ܐܬܘܪ، ܝܥܢܝ ܪܒܐ ܙܡܪ̈ܬܐ ܥܒܝܕܢ، ܠܐ ܝܘܢ ܒܬܟܪܐ ܐܢܐ. ܡܢ ܚܝܠܐ ܕܚܘܒܐ. ܡܢ ܚܝܠܐ ܕܚܘܒܐ، ܐܦܪܝܡ ܒܝܬ ܝܘܣܦ، ܗܘܙ ܕܝܝ ܝܠܗ. ܐܝܢܐ ܟܬܒܐ ܕܝܗ ܗܘܐ ܠܝ ܙܡܪܬܐ، ܗܠܒܬ، ܐܝ ܙܡܪܬܐ ܥܒܕܢ ܗܘܐ ܠܗ ܒ10 دقيقة، ܙܡܪܬܐ ܫܩܠܐ ܗܘܐ ܚܕ ܫܢܬܐ. ܩܕ ܡܬܢ ܠܗ ܚܕ ܗܘܙ ܒܣܝܡܐ. ܡܢ ܚܝܠܐ ܕܚܘܒܐ؟ ܡܢ ܚܝܠܐ ܕܚܘܒܐ ܬܘܪܟܝ ܝܠܗ. ܠܐ. ܐܢܐ ܡܝܕܢ ܓܘ ܒܝܬܐ ܓܘ 5 دقيقة، ܘܝܠܝܡ ܣܥܬ 5 ܩܝܡܬܐ ܐܢܐ ܟܠܗ ܕܡܝܟܐ. ܕܘܙ؟ ܝܐ. ܠܐ، ܚܕ ܥܕܢܐ ܐܬܝܠܗ، ܟܪܟܘܟ ܝܠܗ. ܐܡܪܗ، ܐܝܐ ܬܘܪܟܝ ܝܠܗ، ܐܡܪܝ ܡܝܬ ܠܗ، ܡܝܬ ܠܗ، ܡܫܡܥܬ ܠܗ ܩܐܠܝ. ܐܡܪܝ ܐܢܐ ܟܠ ܙܡܪ̈ܬܝ ܫܪܢ ܚܕ ܣܗܡܐ ܒܚܘܒܟ، ܨܠܠܝ ܡܛܪܐ، ܐܝܐ ܫܘܪܝܐ ܠܝ ܣܝܩܬܐ ܚܪܬܐ ܨܠܝܬܐ. ܡܢ ܚܝܠ ܚܪܬܐ ܨܠܝܬܐ. ܐܡܪܝ ܐܢܐ ܒܓܢܝ ܥܒܝܕܐ ܠܝ. ܚܕ ܣܗܡܐ ܒܚܘܒܟ ܡܘܕܝ ܝܠܗ؟ حجاز ܝܠܗ. رياضة في الأسبوع. ܗܐ، حلقة إشبيلية. ܐܝܢܐ ܐܢܐ ܡܘܬܒ ܠܝ ܣܝܩܬܐ ܓܘܗ. ܐܝ music عالمية ܝܠܗ. ܝܥܢܝ ܟܠܝܬܐ ܝܠܗ ܐܬܝ ܕܐܟܝ ܥܒܕܬ ܠܗ ܗܘ ܗܘܙ. ܐܢܐ ܐܝܐ ܐܡܝܪܐ ܝܠܗ ܩܐܠܝ، ܐܡܪܝ ܐܢܐ ܡܢܕܝ ܩܕܡܝܐ ܬܘܪܟܝ ܠܐ ܫܡܥܢ ܪܒܐ. ܠܐ ܫܡܥܢ ܬܘܪܟܝ ܕܐܢܐ. ܒܣ ܚܕ ترجمة ܣܪܓܘܢ ܐܘܐ ܬܘܪܟܝ ܕܝܠܗ ܗܘܐ. ܡܫܡܥܬ ܠܗ ܩܐܠܝ. Anyway، ܠܐ ܝܠܗ ܩܨܬ ܐܕܝܐ. ܡܫܡܥܬ ܠܗ ܩܐܠܝ. ܦܪܝܕܝ ܥܙܝܙܐ، ܐܬ ܡܘܕܝ ܝܠܗ ܪܥܝܢܘܟ؟ ܒܣ ܣܪܓܘܢ ܡܪܚܩܬ ܠܗ ܚܕܟܡܐ ܗܕܟܐ ܕܘܠܗ، ܡܪܚܩ ܠܗ ܡܢ، ܡܪܚܩ ܠܗ ܚܕܟܡܐ. ܐܘܟܝ. ܐܝܓܗ ܡܪܐ ܒܥܝܢ ܠܐ، ܠܐ، ܐܢܐ ܩܡ ܕܐܙܠܢ ܒܥܝܢ ܐܝܐ ܙܡܪܬܐ ܡܫܡܥܬ ܠܗ ܩܐܠܝ. ܣܒܒ ܐܢܐ ܓܘ ܒܝܬܐ ܕܝܘܢ ܣܥܬ 5 ܩܝܡܬܐ ܥܒܝܕܘܢ، ܬܘܪܟܝ ܠܐ ܫܡܥܢ ܐܢܐ. ܐܝܬ ܚܕ ܓܗܐ ܦܝܫܐ ܗܘܝܬ ܥܒܝܕܐ ܚܕ melody ܕܡܐ. ܝܥܢܝ ܠܝܬ ܠܝ ܪܒܐ ܙܡܪ̈ܝܬܐ ܫܩܝܠܐ ܡܢ ܬܘܪܟܝܐ، ܠܝܬ ܠܝ ܚܕ ܐܒܪܗܝܡ ܝܠܗ ܫܩܝܠܐ. ܝܠܐ، ܝܠܐ، ܒܪܬܐ. ܠܝܬ ܠܝ ܗܝܟ ܚܕ ܙܡܪܬܐ ܬܘܪܟܝܐ ܠܝܬ ܠܝ. ܠܐ، ܦܪܝܕܝ، ܐܢܬ ܥܙܝܙܐ، ܐܢܬ ܡܘ ܝܠܗ ܚܙܝܬܘܟ ܠܗܡܙܡܬܐ ܕܣܪܓܘܢ؟ ܕܘܙ ܝܠܗ، ܕܘܙ ܝܠܗ، but ܚܒܪ̈ܢܐ ܘܗܘܙܐ. ܚܒܪ̈ܢܐ ܗܘܙܐ ܕܘܙ ܝܠܗ، ܐܝܢܐ ܩܡܬܐ ܠܐ ܡܢܫܝܬ، ܩܡܬܐ ܟܬܒܐ ܝܗܘܐ ܚܕ ܡܢܕܝ، ܝܥܢܝ ܐܢܐ ܒܥܝܢ ܟܬܒܢ ܩܐ ܣܪܓܘܢ ܓܒܪܝܐܝܠ، ܐܢܐ ܒܥܝܢ ܣܪܓܘܢ ܓܒܪܝܐܝܠ ܙܡܪ ܙܡܪܬܐ ܕܝܝ. So ܟܐ ܟܬܒ ܠܗ ܡܢ ܟܠܗ ܕܠܒܗ. ܩܠܡܐ ܫܩܠ ܠܗ ܡܢ ܕܡܗ ܓܪܫ، ܟܐ ܟܬܒ ܠܗ ܙܡܪܬܐ. ܐܕܝܘܡ ܝܘܡܐ ܠܝܬ ܗܕܟܐ ܡܢܕܝ. So ܐܢܐ ܡܘܕܝ ܐܡܪܢ ܐܢܐ، ܝܥܢܝ ܐܢܐ ܐܬܝܢ ܠܕܐܘܐ ܡܢܕܝ ܐܡܝܪܢ، ܪܘܚܐ ܠܝܬ ܓܘ ܙܡܪܐ ܐܕܝܘܡ. ܓܘ ܙܡܪ̈ܝܬܐ ܕܝܢܐ ܒܨܠܝܐ ܗܕܝܐ، ܡܘ ܝܠܗ ܣܒܒ؟ ܠܝܬ ܪܘܚܐ. ܡܘ ܝܠܗ ܣܒܒ؟ ܡܘܕܝ ܒܚܫܒܐ ܝܘܬ؟ What's the cause of it? It's money. Money is everything. ܠܐ ܝܠܗ ܐܚܟܝ ܦܪܝܕܝ. ܙܘܙ̈ܐ، ܙܘܙ̈ܐ ܝܠܗ. ܫܘܦܪܐ ܕܩܠܐ ܠܝܬܢ. ܐܝܐ ܚܕ ܡܢܕܝ ܐܚܪܢܐ ܝܠܗ. ܐܝܐ ܚܕ ܡܢܕܝ ܐܚܪܢܐ ܝܠܗ. ܗܕܝܐ ܟܠܝܬܐ ܝܠܗ ܟܡܐ ܙܘܙ̈ܐ ܡܨܬ ܬܪܨܬ ܒܝܗ. ܡܪܐ ܡܘܕܝ ܙܡܪܬܐ ܝܠܗ، ܫܩܘܝܐ ܦܚܬܐ، ܐܝܢܐ ܐܕܝܘܡ ܝܘܡܐ، I hate to say this، ܠܐ ܒܢ ܐܡܪܢ ܐܘܐ ܡܢܕܝ، but ܠܐ ܝܢܐ ܒܫܡܥܐ ܪܒܐ ܨܦܝܝ. ܫܡܥܢ̈ܐ ܕܝܢ ܠܐ ܝܢܐ ܒܫܡܥܐ ܪܒܐ ܨܦܝܝ. ܒܚܙܝܐ ܝܢܐ ܨܘܠܐ ܣܘܕܢܐ، ܓܘܠܐ ܣܘܕܢܐ، ܝܠܐ ܫܦܝܪܐ، ܡܚܘܒܐ ܝܢܐ، ܘܒܚܫܐ ܝܢܐ ܒܬܪ ܕܗܘ ܡܢܕܝ، ܠܐ ܝܢܐ ܒܚܫܐ ܒܬܪ ܩܠܐ. ܒܒܝ ܐܙܠ ܗܘܐ ܒܬܪ ܩܠܐ. Every single week ܒܒܝ ܙܡܝܪܐ ܝܠܗ ܓܘ ܫܝܟܓܘ ܚܠܘܠܐ، ܚܙܚ ܠܐ ܝܢܐ ܣܩܝܕܐ ܡܢܗ. ܐܕܝܘܡ ܝܘܡܐ ܗܕܝܐ ܕܘܬ ܒܙܡܪܐ in about 3, 4 years، ܕܘܢܐ ܒܣܩܕܐ ܡܢ ܕܗܘ ܙܡܪܐ. ܐܢܐ ܫܡܥ ܠܝ ܚܕ ܚܒܪܐ، ܚܕ ܐܢܐ ܐܡܝܪܗ ܒܣ ܚܕ ܙܡܪܐ ܐܡܝܪܗ ܠܐ، ܣܩܕ ܠܢ ܡܢ ܕܐܘܐ. ܟܠ ܝܘܡ ܕܘܠܗ ܒܐܬܝܐ ܠܐܟܐ ܒܙܡܪܐ. ܕܘܢܐ ܒܣܩܕܐ. ܩܡܬܐ ܠܐ ܣܩܕܝ ܗܘܐ. ܣܪܓܘܢ ܠܐ ܙܡܪ ܗܘܐ ܚܕ ܝܘܡܐ ܓܘ ܫܒܬܐ. ܙܡܪ ܗܘܐ ܙܘܕܐ. ܗܐ، ܒܘܫ ܙܘܕܐ. ܐܝܢܐ ܠܐ ܣܩܕܝ ܗܘܐ ܡܢܗ. ܐܕܝܘܡ ܕܘܢܐ ܒܣܩܕܐ ܡܢ ܙܡܪܐ. ܩܡܘܕܝ؟ ܣܒܒ music ܠܐ ܝܠܗ ܡܐܟ ܩܡܬܐ. ܣܪܓܘܢ، ܪܒܐ ܙܡܪ̈ܐ ܥܒܕܚ interview ܠܐܟܐ ܡܢܝܗܝ، ܗܡܙܘܡܚ ܒܙܘܟܘܢ، ܒܙ ܕܗܘ جيل ܕܝܘܟܘܢ. ܐܡܪܐ ܠܐܟܪ ܐܢܝ ܦܠܛ ܠܗܘܢ because ܗܝ ܥܕܢܐ ܠܝܬ ܗܘܐ ܙܡܪܐ. ܐܢܬ ܐܝܓܗ ܕܙܡܪܬ ܗܘܐ ܠܝܬ ܗܘܐ ܙܡܪ̈ܐ؟ ܕܐܟܝ ܠܝܬ ܗܘܐ؟ ܐܝܬ ܗܘܐ، ܐܬܐ ܠܗ ܐܫܘܪ ܣܪܓܝܣ ܝܗܘܐ، ܐܬܐ ܠܗ ܐܓܣܝ، ܐܬܐ ܠܗ ܓܘܪܓ ܫܪܒܚܫܝ، ܐܬܐ ܠܗ ܓܪܡܝܢ، ܕܐܟܝ ܠܝܬ ܗܘܐ؟ ܕܐܟܝ ܠܝܬ ܗܘܐ ܙܡܪܐ؟ ܓܘ ܕܐܝܐ، ܠܐ ܒܥܝܢ ܗܡܙܡܢ ܐܢܐ. ܐܢ ܐܢܐ ܗܘܢ ܗܘܐ ܗܕܝܐ ܥܘܡܪܝ 18 ܫܢ̈ܐ، ܐܢܐ ܙܡܪܐ ܟܠܗ ܒܬ ܝܬܒܝ ܓܘ ܒܝܬܐ. ܒܕܗܘ ܩܠܐ ܕܐܝܬ ܗܘܐ ܠܝ. I agree. Okay؟ ܠܐ ܐܡܪܝ ܠܝܬܢ. I agree. I can't argue with that. Can you? ܐܚܪܢܐ ܡܝܟܠ ܓܘܪܕܢ ܝܠܗ، ܡܘ ܬܘܕܐ؟ No, you know، ܣܡܢ ܚܕ ܡܢܕܝ. ܐܢܐ ܙܡܪ̈ܐ ܗܕܝܐ lucky ܝܢܐ ܪܒܐ، ܝܕܥܬ ܩܡܘܕܝ؟ ܣܒܒ ܐܚܢܢ ܥܒܪܚ ܗܘܐ ܓܘ studio ܕMickey Mouse، two channels. ܬܪܝ channel ܝܗܘܐ. ܠܐ ܡܐܟ ܐܕܝܘܡ. ܠܐ. ܘܐܚܢܢ ܐܝܬ ܗܘܐ ܠܢ beeper. ܐܝ ܡܘ ܝܠܗ؟ Beeper ܡܚܝ ܗܘܐ ܠܝ ܚܕ ܕܢܐ beeper، ܓܪܓ ܐܙܠܢ ܒܝܬܐ، ܬܠܝܦܘܢ ܠܝܬ ܗܘܐ. ܠܝܬ ܗܘܐ ܬܠܝܦܘܢ. Okay، Facebook ܠܝܬ ܗܘܐ. ܐܕܝܐ ܕܘܠܗ ܦܠܛܐ ܙܡܪܬܐ، ܕܘܠܗ ܙܡܪܬܐ ܡܬܘܝܐ، ܙܡܪܐ ܝܠܗ ܐܕܝܘܡ ܓܘ Facebook ܟܠܗ ܕܘܢܝܐ ܕܘܠܗ ܒܚܙܝܐ. ܥܕܢܐ ܕܝܢ ܠܝܬ ܗܘܐ. ܒܝܕܥܝܐ، ܘܐܝܓܗ ܙܡܪܚ ܗܘܐ، ܒܠܟܐ ܒܚܙܝ ܠܗ ܒܫܡܥܝ ܠܗ ܐܫܘܪ ܒܒܝܠ ܝܢ ܘܝܠܗ ܡܢܝܣܢ ܝܠܗ. ܦܠܓܐ ܣܥܬ 8 ܙܡܪܬܐ ܝܢ ܦܠܝܛܐ ܩܡ ܬܪܥܢܐ. ܠܝܬ ܓܠܛܐ. One go. That's it. ܘܠܝܬ ܗܘܐ ܡܕܪܐ ܕ drop in ܡܐܟ ܐܕܝܘܡ ܝܘܡܐ. ܠܝܬܢ ܐܕܝܐ computer. ܐܕܝܐ ܓܠܛ ܠܝ. ܒܥܝܬ ܙܡܪܬܐ، ܠܐ، ܠܐ. ܙܡܪܬܐ ܐܪܒܥܐ ܝܘܡܢ̈ܐ ܒܬ ܥܒܕܬ ܠܗ release. ܝܘܡܐ ܩܕܡܝܐ ܒܟܬܒܝ ܠܗ ܙܡܪܬܐ، ܝܘܡܐ ܕܬܪܝ ܦܪܩܝ ܠܗ music ܕܝܗ، ܝܘܡܐ ܕܬܠܬܐ ܒܬ ܙܡܪܬ ܠܗ، ܝܘܡܐ ܕܐܪܒܥܐ ܡܨܠܝ ܠܗ. ܐܢܐ ܠܐ ܝܗܘܐ ܗܕܟܐ، ܐܢܐ ܚܙܝ ܡܘܕܝ ܥܒܕܝ ܗܘܘ ܓܘ studio. ܢܝܢܘܣ، ܝܕܥܚ ܝܠܗ، ܠܐ ܡܪܘܟ ܝܢ ܐܝܬ ܗܘܐ ܠܢ ܡܨܝܬܐ. ܒܬ ܐܕܝܐ ܙܡܪܬܐ ܡܚܣܩ ܠܟ ܢܝܢܘܐ ܝܢ ܐܢܐ one shot، ܗܠ ܓܠܛ ܠܝ، ܓܪܓ ܡܢܛܪ ܕܝܪܢ ܡܢ ܫܪ، ܣܒܒ tape ܝܠܗ reel to reel. Reel to reel ܝܠܗ. ܐܕܝܐ ܡܘܕܝ ܝܢܐ ܥܒܕܐ، ܕܘܠܗ ܙܡܪܬܐ ܐܝܬ ܠܗ ܬܠܬܐ ܓܪ̈ܓܐ ܝܠܗ ܡܘܪ، ܐܝܐ ܬܪܝ ܓܗ̈ܐ ܙܡܪܐ، ܐܝܐ ܬܠܬܐ ܓܗ̈ܐ، ܐܝܐ ܬܠܬܐ ܓܗ̈ܐ، ܐܡܢܐ ܨܦܝܝ ܝܠܗ ܦܪܫܐ ܝܢܐ ܐܝܢ. زين، ܐܝܓܗ ܕܝܬ ܗܘܐ، ܩܡܬܐ ܐܝܓܗ ܕܙܡܪܝܬܘܢ، مثلا ܙܡܪܘܟ، ܦܪܫܬܟ ܡܢܝ ܙܡܝܪܐ ܠܘܟ، ܠܐܟܐ ܗܘܐ ܠܗ ܚܕ ܓܠܛܐ off tune. ܠܐ ܡܨܝ drop on ܕܝܠܘܟ، ܓܪܓ ܟܠܗ ܫܦܝܬ ܠܗ. ܓܠܛܐ ܠܝܬ ܗܘܐ ܟܣܠܢ. ܠܐ ܓܠܛܐ ܚܘ. So I did that. ܐܢܐ ܥܒܕ ܠܝ ܗܘ ܡܢܕܝ. ܐܝܓܗ ܕܚܫ ܠܝ ܟܣ ܐܫܘܪ Bandoleros، ܐܝܬ ܗܘܐ ܚܕ ܙܡܪܬܐ، ܠܝܬ ܠܝ ܓܘ ܚܝܝ، ܡܢ ܫܡܥܘܢ ܒܪܟܘ، ܐܡܝܪܝ ܐܝܐ ܒܢ ܙܡܪܢ ܡܐܟ ܕܐܟܝ ܕܝܗܘܐ ܒܒܝ ܙܡܝܪܐ ܡܐܟ ܩܡܬܐ. One shot ܡܢ ܫܪܝܬܐ ܦܪܩܬܐ. ܡܘ ܐܡܝܪܗ ܩܐܠܝ ܗܘ ܕܝܗܘܐ ܥܒܕܐ arrangement ܕܝܝ، ܐܡܝܪܗ ܚܠܝ ܠܒܘܟ ܡܠܟ ܡܬܬܢ ܠܐܟܐ ܒܣܥܬܐ، ܐܡܝܪܝ ܒܣ ܒܥܝܢ ܥܒܕܢ ܚܕ ܡܢܕܝ ܕܝܠܗ ܚܕ ܡܢܕܝ ܒܒܝ ܥܒܝܕܐ ܩܕ ܐܡܪܢ ܐܢܐ ܕܘܢ ܥܒܝܕܐ ܗܘ ܡܢܕܝ. ܒܠܟܐ ܚܕ ܬܪܝ ܓܗ̈ܐ ܬܠܬܐ ܓܗ̈ܐ ܙܡܝܪܘܢ ܙܡܪܬܐ ܦܠܝܛܐ ܡܢ studio. ܝܥܢܝ ܩܡ ܥܒܕܢ ܠܗ ܫܘܠܐ ܕܝܗܘܐ ܒܒܝ ܥܒܝܕܐ. ܩܡ ܙܡܪܢ ܠܗ ܡܢ ܫܪܝܬܐ ܗܪ ܦܪܩܬܐ، no mistake. ܐܝܬ ܗܘܐ ܚܕܟܡܐ ܥܒܝܕܐ ܗܘܐ ܗܕܟܐ ܗܕܟܐ، but I was happy ܣܒܒ ܩܡ ܙܡܪܢ ܠܗ ܡܢ ܫܪܝܬܐ ܗܪ ܦܪܩܬܐ. ܢܝܢܘܣ، ܙܡܪܝܬܐ ܙܚܡܬ ܝܗܘܐ، ܙܚܡܬ ܝܗܘܐ ܩܡܘܕܝ؟ مثلا ܕܝܐ ܙܡܪܬܐ ܕܩܕܡ ܕܓܠܕܝ، ܝܟܡܐ ܝܪܝܟܬܐ ܝܠܗ ܙܡܪܬܐ. ܐܒܘ ܟܪܢܐ ܡܚܝܐ، ܟܪܢܐ ܡܚܝܐ ܘܐܢܐ ܒܙܡܪܐ، ܗܠ one go live. ܗܐ، ܠܐ ܗܘܝܐ ܓܠܛܢ، ܐܢ ܓܠܛ ܠܝ reel to reel ܓܪܓ ܕܝܪ ܡܢ ܫܪܝܬܐ ܡܢܕܪܫ. ܠܝܬ ܗܘܐ، ܓܢܬܐ ܕܦܪܕܝܣܐ ܙܡܝܪܘ scratch. ܫܡܝܥܘ ܕܐܬܝ. Scratch ܙܡܝܪܘ ܝܐ. Scratch ܙܡܝܪܘ. ܐܘ ܠܐ final ܙܡܪܐ. ܠܐ، ܐܡܪܝ ܫܒܘܩ ܠܗ. ܗܐ. Because ܒܣܡܬܐ ܝܗܘܐ. ܗܐ، طبعا. Scratch ܝܠܗ. ܠܐ ܡܪܢ، ܐܝܬܠܢ ܙܡܪ̈ܐ، ܐܝܬܠܢ، ܠܐ ܝܘܢ ܒܐܡܪܐ ܠܝܬܠܢ ܙܡܪ̈ܐ ܚܕ̈ܬܐ، ܐܝܬܠܢ ܙܡܪ̈ܐ ܚܕ̈ܬܐ ܨܦܝܝ. ܦܠܛܐ ܝܢܐ ܙܡܪ̈ܐ، ܐܝܬܠܗܘܢ ܩܠܐ، ܐܝܢܐ ܝܕܥܝ ܗܘ ܩܠܐ ܕܐܟܝ ܡܦܠܚܝ ܠܗ. ܗܘ ܩܠܐ ܓܘ ܡܘܣܟܠ، ܐܝ ܙܡܪܬܐ ܓܘ ܡܘܣܟܠ ܒܙܡܪܐ. ܐܝ ܙܡܪܬܐ ܓܘ، ܐܕܝܐ ܐܢܐ ܙܡܪܝܬܐ ܕܝܝ ܐܝܬܠܝ ܡܢ G، ܐܝܬܠܝ ܡܢ E، ܐܝܬܠܝ ܡܢ F، ܐܝܬܠܝ ܡܢ C. ܝܥܢܝ، ܟܠ ܠܐ ܝܢܐ ܟܠܗ ܚܕ ܡܢܕܝ. ܠܐ، ܠܐ، ܟܠ ܙܡܪܬܐ ܐܝܬܠܗ scale ܓܢܗ. ܐܝܬܠܗ scale ܓܢܗ. ܙܐ؟ ܝܥܢܝ ܙܡܪܝܬܐ ܡܨܐ ܙܡܪܢ ܒܘܫ ܪܡܐ. ܒܘܫ ܟܘܦܬܐ ܩܕ quality ܕܩܠܝ ܒܘܫ ܡܒܝܢܐ. ܒܕܐܗܐ ܕܐܟܝ، ܠܐ ܐܙܠ. ܗܕܝ ܠܐ ܒܐܬܝܐ ܝܠܗ ܒܥܝܐ ܙܡܪܬܐ ܙܡܪܐ ܥܠܐ ܘܪܡܬܐ ܐܠ ܗܘܝܐ. ܩܠ ܠܐ ܝܠܗ ܡܛܝܐ ܬܡܐ. It's a مساحة صوتية، it's a measurement ܝܠܗ. ܫܚܠܘܦܐ ܝܠܗ، of course، ܠܐ ܗܘܝܐ. ܙܝܢ ܣܪܓܘܢ ܥܙܝܙܐ، ܐܝܓܗ ܕܐܬܝ ܦܪܫܬ ܗܘܐ ܙܡܪܝܬܐ، ܡܘ ܝܗܘܐ ܚܙܝܬܘܟ، ܝܥܢܝ، ܝܐ ܩܪܪܬ ܗܘܐ ܒܥܝܢܝ ܫܝܚܢܝ ܘܡܫܟܚܬ ܗܘܐ ܫܝܚܢܝ، ܒܥܝܢܝ ܚܕ ܓܗܐ ܩܘܪܐ ܡܫܟܚܢܝ ܚܕ ܓܗܐ ܩܘܪܐ، ܝܢ ܙܡܪܬܐ ܐܬܝܐ ܗܘܐ، ܝܥܢܝ ܕܐܟܝ ܥܒܕܬ ܗܘܐ؟ ܠܐ، ܙܡܪܬܐ ܐܬܝܐ ܗܘܐ ܩܬܝ، ܝܕܥܢ ܐܝ ܙܡܪܬܐ ܝܠܗ ܠܐ ܝܠܗ slow. ܝܠܗ ܚܕ ܓܗܐ ܩܘܪܐ. ܡܘܕܝ ܚܒܪܢܘ، ܚܒܪܢܘ. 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 ܒܬ ܐܬܝܐ ܗܘܐ ܠܘܟ مثلا ܙܡܪܬܐ ܕܩܕܠܝ ܩܕܠܝ ܡܕܪܕܚ ܝܠܗ، ܐܝܐ، ܝܫܘܥ ܫܡܫܐ ܝܗܒܐ ܩܐܠܝ، ܡܘܬܒܐ ܠܝ ܗܘܣ. ܝܠܗ ܫܝܚܢܝ. ܐܢܐ ܚܒܪ̈ܢܐ ܕܡܢܝ ܝܢܐ؟ ܫܡܫܐ ܝܫܘܥ. Okay. ܙܝܢ، ܝܥܢܝ، ܐܝ ܙܡܪܝܬܐ ܝܗܒܐ ܠܗ ܩܬܝ مثلا ܒܥܕܢܐ ܐܝ ܙܡܪܬܐ، ܐܝ ܠܚܡܐ ܩܐ slow. ܘܐܢܐ ܡܘ ܥܒܕܢ ܗܘܐ؟ ܐܝܬ ܚܕ ܙܡܪܬܐ ܝܗܒܐ ܠܗ ܩܬܝ، مثلا ܐܝ ܙܡܪܢ ܠܗ ܚܕ ܓܗܐ ܩܘܪܐ. ܡܬܢ ܗܘܐ ܗܘܣ. ܚܪܬܐ ܗܘ ܗܘܣ ܫܚܠܦܢ ܠܗ ܡܬܢ ܠܗ ܫܝܚܢܝ. ܐܡܢܗ ܒܘܫ ܒܣܝܡܐ ܦܠܛ. ܘܙܡܪܬ ܗܘܐ ܠܗ ܓܘ party ܚܙܬ ܕܐܟܝ ܝܠܗ reaction ܐܢܫ̈ܐ؟ ܙܡܪܝܬܝ ܟܠ ܙܡܝܪܢ ܓܘ party. ܩܡ ܣܓܠܢ ܗܘܐ ܠܗܘܢ. ܩܡ ܥܒܕ recording. ܟܠ ܐܢܐ ܠܐܟܐ ܙܡܝܪܘܢ ܚܘܫܒܝ ܐܬ ܠܐ ܡܘܨܠܝ ܓܘ CD. ܟܠ ܙܡܪܢ ܗܘܐ ܙܡܪܝܬܝ. ܚܦܠܐ ܓܘ ܝܘܢܢ ܟܬܝܒܐ ܠܝ ܙܡܝܪܐ ܠܝ. ܟܠ ܙܡܪܝܬܝ ܙܡܪܢ ܗܘܐ ܠܗܘܢ، ܘܚܪܬܐ ܣܓܠܢ ܗܘܐ ܠܗܘܢ، ܝܐܙܠܝ ܗܘܐ tape ܕܝܢ. ܟܠ ܙܡܪܝܬܝ ܙܡܪܢ ܗܘܐ ܠܗܘܢ. ܘܙܝܢ ܣܪܓܘܢ ܥܙܝܙܐ، ܐܬ ܡܘܕܝ ܝܠܗ ܚܝܪܬܘܟ ܩܕ ܐܕܝܘܡ ܝܘܡܐ ܙܡܪܬܐ ܐܘܡܬܢܝܬܐ ܦܪܩܬܐ ܝܠܗ؟ ܠܐ ܝܠܗ ܙܡܪܬܐ ܦܪܩܬܐ. ܝܠܗ ܓܢܗ ܙܡܪܐ. ܝܥܢܝ ܦܘܪܩܢܐ. ܐܚܢܢ ܟܠ ܦܠܛܚ ܗܘܐ ܠܗ ܙܡܪܬܐ ܕܐܘܡܬܐ. ܙܡܪܬܐ ܕܐܘܡܬܐ ܐܝܬ ܗܘܐ. ܝܥܢܝ ܐܕܝܐ ܐܢܐ ܙܡܪܐ ܚܕܬܐ، ܡܘ ܝܠܗ، ܩܠܡܝܕܐ ܩܡܘܕܝ، ܝܐ ܥܒܕ ܐܫܘܐ ܙܡܪܝܬܐ، ܡܘܕܝ ܕܒܥܝܬ، ܐܢ ܙܡܪܬܐ ܕܐܘܡܬܐ ܡܬܒ ܠܗ. ܚܕ ܙܡܪܬܐ ܕܐܘܡܬܐ ܡܬܒ ܓܘܗ، ܡܘ ܒܚܣܪܬ؟ ܐܝܐ ܝܠܗ ܢܨܝܚܬܘܟ ܩܐ ܙܡܪܐ. ܒܣ ܡܘܕܝ؟ ܐܚܢܢ ܟܠ ܙܡܪܐ، ܠܝܬ ܚܕ tape ܕܝܘܚ ܦܘܠܛܐ ܠܗ، ܠܝܬ ܠܢ ܙܡܪܬܐ ܕܐܘܡܬܐ ܓܘܗ. ܪܒܐ. ܒܕܐܗܐ ܐܚܟܝ. ܙܡܪܝܬܐ ܕܐܘܡܬܐ ܩܕ ܝܢܐ ܡܚܝܐ ܗܠ ܐܕܝܘܡ ܙܡܪܬܐ. ܙܡܪܬܐ ܕܐܘܡܬܐ ܓܘ every CD؟ ܗܐ؟ Every CD ܙܡܪܬܐ ܕܐܘܡܬܐ؟ ܝܐ ܒܠܐ ܓܘ every CD. That's too much. Why? ܝܥܢܝ ܒܣ Is that too much? Okay، ܩܡܘܕܝ؟ ܗܕܝܐ ܠܐ ܝܘܚ ܛܠܒܐ ܡܢܘܟ ܟܠܗ. ܠܐ ܝܘܚ ܛܠܒܐ ܡܢܘܟ. ܚܕ ܙܡܪܬܐ ܒܛܠܒܐ. ܚܕ ܙܡܪܬܐ. ܩܡܘܕܝ ܒܝܘ؟ ܚܕ ܙܡܪܬܐ is fine, but ܐܕܝܘܡ ܙܝܢ ܐܡܪܢ ܚܕ ܙܡܪܬܐ. ܠܐ، ܟܠ CD ܚܕ ܙܡܪܬܐ. ܐܢܐ ܚܙܝܢ families ܟܠ ܝܘܡ ܝܬܒܝ ܣܘܦܪܐ ܝܪܫܒܝ ܨܠܝܒܐ ܝܡܪܝ ܒܒܢ ܕܫܡܝܐ. ܟܠ ܝܘܡ؟ ܐܝܢܐ ܟܠ ܝܘܡ ܥܒܕܝ ܠܗ. Why ܟܠ CD ܠܐ ܗܘܝܐ ܚܕ ܙܡܪܬܐ ܐܘܡܬܢܝܬܐ ܓܘܗ؟ ܓܪܓ ܗܘܝܐ. No, I don't think so. Music, music different ܝܠܗ. No, music ܓܪܓ ܠܐ ܗܘܝܐ ܪܒܐ ܙܡܪܝܬܐ. ܐܚܢܢ we are exceptional. ܐܚܢܢ ܐܘܡܬܐ ܐܬܘܪܝܬܐ، ܐܬܘܪ̈ܝܐ we are exceptional. ܐܢܐ ܐܢܫ̈ܐ ܫܩܝܠܘ ܝܢܐ ܐܝ flag ܡܘܝܘ ܝܢܐ ܩܐܠܢ. ܡܡܛܝܘ ܝܢܐ ܩܐܠܢ، it's a crime، جريمة ܝܠܗ ܐܕܝܘܡ ܐܚܢܢ ܐܝ ܙܡܪܬܐ ܩܛܠܚ ܠܗ. ܟܡܐ ܙܡܪܝܬܐ ܐܝܬܠܘܟ ܕܐܘܡܬܐ؟ ܟܠܗ tape ܕܝܢ ܥܒܝܕܐ، ܐܢ ܩܕܡܝܐ ܟܠܗ ܐܝܬ ܠܝ ܙܡܪܝܬܐ. ܐܝܢܐ ܐܘܦ ܗܢܐ ܡܘܠ ܟܡܐ total ܐܝܬܠܘܟ؟ ܐܫܬܐ ܫܒܥܐ ܐܝܬܠܗ. ܗܐ. ܐܫܬܐ ܫܒܥܐ. ܐܢܐ 50 ܫܢ̈ܐ ܒܙܡܪܐ ܐܫܬܐ ܫܒܥܐ ܒܣ. ܗܝܓܗ؟ ܩܡܘ؟ ܐܝܢܐ ܟܠ ܙܡܪܬܐ ܐܝܬܢ ܓܘܗ ܐܬܘܪܝܘܬܐ. ܠܐ ܪܒܐ. ܙܡܪܝܬܐ ܕܚܓܐ ܐܘܡܬܢܝܐ ܝܢܐ. ܙܡܪܝܬܐ ܕܚܓܐ، مثلا، ܙܡܪܝܬܐ ܕܚܓܐ ܐܝܬܠܗ، ܣܪܓܘܢ ܥܙܝܙܐ ܓܘܗ ܚܒܪ̈ܢܐ ܕܐܘܡܬܐ. ܡܘܪܝ ܐܡܢܐ ܙܡܪܐ ܚܕܬܐ ܦܠܝܛܐ ܝܠܗ ܥܒܝܕܐ ܠܗ ܚܕ ܙܡܪܬܐ ܕܐܘܡܬܐ. ܐܘܦ ܚܕ. ܐܘܦ ܚܕ ܡܢܗ. ܐܢܐ ܐܚܪܝܐ ܥܡܘ ܒܕܝܘܢܢ ܕܐܟ، ܥܡܘ ܒܕܝܘܢܢ. ܥܡܘ ܒܕܝܘܢܢ، ܥܡܘ ܝܘܢܢ، ܚܘܒܝ ܠܐ، ܐܝ ܣܒܪܝ ܩܐ ܚܕ ܡܢܕܝ ܩܕ ܗܘܐ ܓܘ ܐܬܪܐ، ܚܕ ܡܢܕܝ ܚܪܒܐ ܗܘܐ ܓܘ ܐܬܪܐ، ܩܕ ܟܬܒܝ ܙܡܪܬܐ. ܐܚ، you know why, you know why. ܙܡܪܬܐ ܕܐܘܡܬܐ ܚܙܝܬ ܐܡܪܢܘܟ. ܩܕܡܬܐ ܐܝܬ ܗܘܐ ܠܢ ܫܘܬܐܣ̈ܐ. ܐܝܬ ܗܘܐ ܠܢ ܫܘܬܦܘܝܬ̈ܐ ܩܝܡܝ ܗܘܘ ܒܕܐܝܐ ܘܠܝܬܐ، ܒܕܐܝܐ ܘܓܒܘܬܐ. ܐܝ ܡܙܡܪܝ ܗܘܘ ܠܗ ܣܪܓܘܢ، ܐܢܫܐ ܐܢܐ ܬܚܪܢ ܣܪܓܘܢ ܐܘܟܝܐ ܝܬܝ ܗܘܐ ܠܐܟܐ، ܝܥܒܪ ܗܘܐ ܙܡܪܬܐ ܕܐܘܡܬܐ ܘܦܪܩܬܐ ܡܢ ܙܡܪܬܐ ܕܐܘܡܬܐ. ܕܘܙ ܝܠܗ. ܠܐ ܝܠܗ ܗܕܟ؟ ܐܕܝܘܡ ܫܘܬܦܘܬܐ ܠܝܬܢ. Well, I noticed that ܐܢܐ ܙܡܝܪܢ ܡܢ ܒܘܠܒܘܠ ܘܪܡܣܢ ܙܡܝܪܢ ܓܘ Detroit 1 ܒܢܝܣܢ. ܐܡܝܪܝ ܦܬܚܚ ܠܗ ܒܙܡܪܬܐ ܕܐܘܡܬܐ، ܐܡܝܪܗ okay. ܘܐܡܝܪܝ ܚܕ speech، ܗܘܡܙܡ ܠܝ، ܐܡܝܪܝ ܦܫܡܬܐ ܝܠܗ ܩܕ، you know, like، ܕܘܟ ܒܙܡܪܐ ܡܫܬܘܝܬ̈ܐ، ܠܐ ܚܠܘܠܢܐ ܡܫܬܘܝܬ̈ܐ، ܠܐ ܝܘܚ ܒܙܡܪܐ ܙܡܪܝܬܐ ܕܐܘܡܬܐ. ܝܥܢܝ ܥܒܕ ܠܝ ܚܕ speech ܣܘܕܢܬܐ ܩܡ ܠܗ ܦܩܠܗ ܫܘܪܐ ܡܚܝܐ ܟܦܐ. Well, that's mean there's encouragement. ܣܒܒ ܐܢܐ ܟܠ ܡܫܬܘܬܐ ܙܡܪܚ، ܓܪܓ ܙܡܪܚ ܙܡܪܬܐ ܕܐܘܡܬܐ ܦܬܚܚ ܠܗ. Well, thank you very much. ܝܥܢܝ ܠܐ ܝܢܐ ܥܒܕܐ ܐܚܪܢܐ. ܐܕܝܐ 1 ܒܢܝܣܢ. 1 ܒܢܝܣܢ، ܠܐ ܝܠܗ؟ ܢܡܘܝܢ ܚܕ ܙܡܪܐ، ܐܝܬ ܠܗ 10 CD. ܐܘܦ ܚܕ ܙܡܪܬܐ ܕܐܘܡܬܐ ܠܝܬ ܠܗ ܓܘܗ. ܡܘ ܒܬ ܥܒܕ؟ ܡܓܒܘܪ ܙܡܪ ܙܡܪܬܐ ܕܝܗ ܕܚܕ ܙܡܪܐ ܐܚܪܢܐ. ܒܕܐܗܐ، ܐܝܢܐ ܩܡܘ ܠܐ ܗܘܝ ܗܘܐ ܠܗ ܓܘ ܕܐܢܐ CD ܐܢ ܕܝܠܗ ܥܒܝܕܐ 10، ܐܢ ܕܝܠܗ ܥܒܝܕܐ ܬܠܬܐ. Once in a while, every other CD ܝܢ okay، ܝܐ ܥܒܕ ܬܪܝ، ܥܒܕ ܬܪܝ، ܥܒܕ ܬܠܬܐ. ܐܝܢܐ ܗܪ ܗܘܝ ܠܗ. At least ܗܘܝ ܠܗ. ܐܝܬ ܙܡܪ̈ܐ ܡܐܟ ܐܫܘܪ ܣܪܓܝܣ، ܝܘܢ ܚܣܝ، ܐܢܐ ܙܡܪ̈ܐ، like، ܕܐܘܡܬܐ ܝܢܐ، ܟܐ ܙܡܪܝ ܪܒܐ patriotic، ܟܐ ܙܡܪܝ Assyrian. ܒܒܝ ܝܠܗ all around. ܟܐ ܙܡܪ ܟܠ ܡܢܕܝ. ܒܒܘܟ ܝܠܗ versatile singer. Yeah، ܟܠ ܡܢܕܝ. Your dad is a versatile. ܒܒܘܟ ܙܡܝܪܐ ܝܠܗ ܐܘܡܬܐ، ܙܡܝܪܐ ܝܠܗ ܚܓܐ ܕܡܩܘܠܐ، ܙܡܝܪܐ ܝܠܗ ܚܓܐ شعبي، ܙܡܝܪܐ ܝܠܗ slow، ܙܡܝܪܐ ܝܠܗ ܚܓܐ ܡܘܚܝܐ ܝܠܗ. ܒܝܠܬܝ ܡܢ ܒܬܪ ܒܒܘܟ ܦܪܩ ܠܗ. Yeah. Am I right, guys? ܒܝܠܬܝ ܠܝܬ ܗܕܝܐ. ܒܝܠܬܝ ܠܝܬ. ܡܢ ܒܬܪ ܣܪܓܘܢ ܓܒܪܝ ܒܝܠܬܝ ܦܪܝܩܐ ܝܠܗ، ܡܢܝ ܙܡܪ ܒܝܠܬܝ؟ ܢܝܢܘܣ. ܦܬܘܚ. ܐܠܘ، ܫܠܡܐ ܥܠܘܟܘܢ. ܐܠܘ، ܫܠܡܐ ܥܠܘܟܘܢ. Hello? ܠܐ ܡܚܝܐ. ܠܐ ܡܚܝܐ. Anyway، ܐܝܬ ܪܒܐ ܚܓܐ، ܗܕܝܐ ܒܝܠܬܝ، ܡܢ ܒܬܪ ܣܪܓܘܢ، ܟܡܐ ܙܡܪܝܬܐ ܒܝܠܬܝ ܐܝܬ ܠܘܟ؟ ܡܘܕܝ ܙܡܪܐ ܐܝܬ ܠܗ ܙܡܪܝܬܐ ܒܝܠܬܝ ܡܐܟ ܕܝܘܟ؟ ܠܐ، ܪܒܐ ܠܝܬ ܠܗ. ܪܒܐ، thank you very much. ܓܘܪܓ ܥܡܝ ܥܒܕ ܗܘܐ ܠܗ. ܓܘܪܓ، ܚܪܬܐ ܝܠܗ ܬܝܒܢ ܫܬܝܐ ܚܡܪܝ. ܘܦܪܩ ܠܗ. ܣܪܓܘܢ ܡܘܚܝܐ ܘܒܝܠܬܝ. ܘܗܕܝܐ ܝܘܚ ܚܠܘܠܢܐ ܕܠܐ ܙܡܪܝ ܒܝܠܬܝ. ܠܐ، ܦܪܩ ܠܗ، ܗܕܝܐ ܚܓܐ ܩܘܪܐ ܝܠܗ ܘܦܝܕܐ ܝܠܗ ܘܐܝܐ ܝܠܗ. ܣܪܓܘܢ ܥܙܝܙܐ، ܢܝܢܘܣ، ܕܐܟܝ ܒܣ، sorry، ܝܥܢܝ ܠܐ ܒܝܢ ܐܝܐ. ܥܒܪܘܟ، ܠܐ ܐܡܪܘܟ ܫܠܡܐ ܠܘܟܘܢ، ܠܐ ܐܡܪܘܟ ܐܢܫ̈ܐ ܒܫܝܢܐ. ܐܚܘܢܝ، ܕܘܢ ܓܘ ܟܣܛܘܪܐ ܟܠܝܐ، ܡܘ ܫܠܡܐ ܠܘܟܘܢ؟ لأن ܟܠܗ ܕܘܠܗ ܕܪܝܐ ܫܠܡܐ. ܝܒܐ، ܫܠܡܐ ܠܘܟܘܢ، ܚܘܒܝ ܘܐܝܩܪܝ ܩܐ ܟܠ ܒܠܝܓܢ ܒܣܪܓܘܢ ܥܙܝܙ، ܐܘܦ ܐܚܬܘܢ ܒܠܝܓܐ ܝܬܘܢ ܒܣܪܓܘܢ ܐܢܫܐ. ܐܘ ܐܢܫܐ ܚܠܐ ܠܗ ܚܕܟܡܐ encyclopedia ܙܡܪܬܐ ܐܬܘܪܝܬܐ ܝܠܗ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܡܚܠܝܬܐ ܒܛܠܒܐ ܡܢ ܟܠܘܟܘܢ، ܕܠܐ ܝܘܚ ܡܕܘܥܐ ܚܕ ܫܡܘܟܘܢ ܡܕܟܪܚ ܠܗ. ܐܝܢܐ ܐܢ ܐܝܬܠܘܟܘܢ ܒܘܩܪ̈ܐ ܩܐ ܣܪܓܘܢ ܓܒܪܝܠ ܘܦܪܝܕܝ ܓܒܪܝܠ، ܡܒܣܡܐ ܠܘܟܘܢ ܡܚܒܪܝܬܘܢ، ܡܢܝܢܐ ܕܬܠܦܘܢ ܕܘܠܗ ܠܫܫܬܐ ܡܢ ܓܘ ܐܘܣܬܪܠܝܐ ܘܡܢ overseas. ܡܒܣܡܐ ܠܘܟܘܢ ܡܚܒܪܝܬܘܢ ܠܐ ܡܚܦܠܝܬܘܢ. ܕܥܪܚ ܠܦܪܝܕܝ. ܦܪܝܕܝ ܥܙܝܙܐ، ܚܙܝܬܘܟ ܠܙܡܪܬܐ ܐܬܘܪܝܬܐ ܕܐܟܝ ܝܠܗ، positive or negative؟ ܡܪܝܡܢܬܐ ܝܢ ܡܣܝܡܢܬܐ؟ Today. Today's is negative. Negative. Yeah, negative. ܣܒܒ؟ ܣܒܒ ܟܬܒ̈ܐ ܠܐ ܝܢܐ ܒܟܬܒܐ. Okay. ܟܬܒ̈ܐ ܓܪܓ ܟܬܒܝ، ܓܪܓ ܐܬܐ ܚܕ ܟܬܒܐ ܐܡܪ ܐܝܬ ܠܝ ܙܡܪܬܐ ܕܐܘܡܬܐ، ܒܥܝܬ ܙܡܪܬ ܠܗ، ܙܡܘܪܗ. ܐܢܐ ܐܝܬ ܗܘܐ ܠܝ ܚܕ ܕܢܐ ܟܬܝܒܐ، ܐܘܐ ܗܘܪܡܙ ܟܢܘܢ، ܕܝܗܘܐ ܟܬܝܒܐ ܣܝܡܐ ܕܗܒܐ ܩܐܠܝ. ܐܝܬ ܗܘܐ ܠܗ ܙܡܪܬܐ ܕܐܘܡܬܐ، ܐܡܝܪܗ ܒܥܝܢ ܟܬܒܢ ܚܕ ܙܡܪܬܐ ܝܗܘܐ controversial ܙܡܪܬܐ. ܘܗܠ ܐܕܝܐ ܠܐ ܝܘܢ ܙܡܝܪܗ. ܝܗܘܐ ܒܣ ܕܓܒ̈ܐ ܘܒܣ ܕܥܘܡܪ̈ܢܐ ܒܐܬܝܐ ܦܠܚܐ ܡܘܕܠܐ. ܝܥܢܝ ܪܒܐ ܚܝܠܢܬܐ ܝܗܘܐ ܙܡܪܬܐ. ܐܝܢܐ ܙܕܥ ܠܝ، ܠܐ ܩܡ ܙܡܪܢ ܠܗ. ܣܒܒ ܐܢܐ ܠܐ ܝܘܢ ܓܘ politics ܕܐܬܘܪ̈ܝܐ. ܐܝܢܐ ܓܒ̈ܐ ܥܘܡܪ̈ܢܐ ܬܢܐ ܡܘܕܠܐ، ܡܘܕ politics؟ ܠܐ، ܠܐ ܒܝܢ ܣܩܕܝ ܗܘܐ ܐܢܫ̈ܐ. ܩܡܘ؟ It's like ܐܢܐ ܒܙܡܪܐ ܒܣ ܕܚܕ village ܘܚܕܟܡܐ ܣܘܪ̈ܝܐ ܡܢ ܚܕ ܐܚܪܬܐ village ܩܡ ܝܟܪܒܐ ܡܢܝ ܕܝܘܢ ܒܙܡܪܐ ܒܣ ܕܐܝܐ village. ܠܐ، ܒܣ ܐܢܬ ܐܡܝܪܘܟ ܡܫܘܚܬܐ ܝܠܗ ܒܣ ܕܥܘܡܪ̈ܢܐ ܓܒ̈ܐ united. ܚܕܟܡܐ ܐܢܫ̈ܐ ܠܐ ܡܚܒܝ. ܣܒܒ ܐܝܬ ܗܘܐ ܚܕܟܡܐ ܚܒܪ̈ܢܐ ܪܒܐ ܚܝܠܢ̈ܐ، ܐܘܦ ܒܒܝ ܩܡ ܫܡܥ ܐܡܝܪܗ ܐܝܐ ܚܝܠܢܬܐ ܝܠܗ ܐܝܐ. ܠܐ ܡܨܡܬ ܗܘܐ ܠܗ ܗܘܐ ܙܐ؟ ܡܨܢ ܡܬܢ ܗܘܐ ܠܗ. ܐܝܢܐ ܙܡܪܗ ܐܢܫ̈ܐ. ܐܝܬ ܠܝ، ܗܠ ܐܕܝܐ ܐܝܬ ܠܝ. Okay، ܐܕܝܐ project ܕܝܘܟ ܡܘܕܝ ܝܠܗ ܐܬܝ؟ ܐܢܐ project ܕܝܝ ܐܢ ܪܒܐ ܡܢܕܝܢ̈ܐ ܥܒܕܐ ܠܐ ܒܣ ܙܡܪܐ، ܡܐܟ ܕܐܡܪܝ ܩܐܠܘܟ، ܐܢܐ ܥܒܕܢ podcasting، ܕܘܡ ܦܬܚܐ network، ܐܝܬ ܠܝ ܙܡܪ̈ܝܬܐ، ܗܕܝܐ ܐܝܬ ܠܝ ܬܪܝ ܙܡܪ̈ܝܬܐ ܕܝܘܢ ܥܒܕܐ، ܚܕ ܡܢܗ ܝܠܗ ܕܫܡܥܘܢ ܒܪܟܘ ܘܓܘܢܝ ܝܘܚܢܐ ܝܗܒܝ ܠܗ ܙܡܪܬܐ. ܓܘܢܝ ܝܘܚܢܐ ܡܢܝ ܝܠܗ؟ ܓܘܢܝ ܝܘܚܢܐ ܙܡܪܐ ܕܫܝܟܓܘ. ܐܬܝܐ ܚܕ ܝܠܗ ܚܕ. Okay، sorry، ܠܐ ܝܘܢ ܒܝܕܥܝܐ، sorry. With all due respect، good musician، good ܙܡܪܐ، ܪܒܐ، ܝܥܢܝ talented ܝܠܗ، smart ܝܠܗ. ܙܡܪܬܐ ܕܐܘܢ ܝܠܗ ܚܒܪ̈ܢܐ ܘܗܘܙܐ؟ Yes، ܝܗܒ ܠܗ ܩܐ ܒܒܝ، ܐܡܝܪܗ ܩܕ ܒܒܝ ܙܡܪ، ܒܒܝ ܐܡܝܪܗ ܒܝܗܒܢ ܠܗ ܦܫܟܫ ܩܐ ܒܪܘܢܝ ܩܕ ܙܡܪ. Same style, same voice, why not? So ܝܗܒ ܠܗ ܩܐܠܝ، ܠܝܬ ܗܘܐ ܠܝ ܡܨܝܬܐ ܙܡܪܢ ܗܘܐ ܠܗ ܣܒܒ ܟܠܗ engineers، arrangers ܕܝܢ ܒܠܝܓܐ ܝܢܐ. What's up? ܗܝܟ ܡܢܕܝ ܥܙܝܙ. ܡܪܘܟ، ܡܪܘܟ، ܕܘ ܫܩܝܠܐ ܒܘܫܢ. ܒܙܕܥܐ ܝܘܚ ܡܢܗ، ܠܐ؟ ܐܡܪܗ ܕܘܢܐ ܟܠܗ ܒܠܝܓܐ، you know، ܟܠ ܝܘܡ ܩܪܐ ܬܠܦ ܩܐ ܕܐܘܐ ܒܠܝܓܐ، ܐܘܐ ܒܠܝܓܐ، ܐܘܐ ܒܠܝܓܐ. ܠܝܬ ܠܗܘܢ ܥܕܢܐ، so ܩܡ ܡܝܢܗ ܡܢܝ ܒܙܡܪܢ ܠܗ ܠܐܟܐ ܓܘ ܐܘܣܬܪܠܝܐ. ܡܐ ܝܠܗ ܥܒܝܕܐ arrange؟ ܕܘܢ record. ܠܝܬ ܥܒܝܕܐ arrange؟ ܕܐܟܝ arrangement، ܐܝ ܙܡܪܬܐ ܕܫܡܥܘܢ ܒܪܟܘ ܝܠܗ ܢܘܢܘ، obviously ܢܘܢܘ one of the best. ܢܘܢܘ ܒܪܟܘ. One of the best ܝܠܗ ܗܘ ܩܡ ܥܒܕܐ ܪܒܐ ܣܘܕܢܬܐ. ܘܐܝܐ ܝܠܗ ܓܘܢܝ ܝܘܚܢܐ. ܗܪ arrange ܒܓܢܗ؟ ܗܪ ܒܓܢܗ ܗܘ ܥܒܝܕܐ arrange. ܙܡܪܬܐ ܕܗܘ ܒܪܟܘ، ܗܘ ܥܒܝܕܐ arrange. ܐܝܐ ܩܡ ܕܥܪܚ، ܠܒܠܚ studio ܠܐܟܐ ܙܡܪ ܘܦܪܩ ܡܢܗ. Yeah. ܠܐܟܐ ܒܙܡܪܬ ܠܗ ܓܘ ܣܝܕܢܝ؟ Yeah. ܘܐܕܝܐ ܕܐܟܝ ܝܠܗ ܢܝܢܘܣ، ܐܕܝܐ ܠܝܬܢ CD ܥܒܕܐ ܫܒܥܐ ܬܡܢܝܐ ܙܡܪ̈ܬܐ. ܠܐ، ܠܐ. ܥܒܕܐ ܝܢܐ ܚܕ ܙܡܪܬܐ، ܚܪܬܐ ܥܒܕܐ ܝܢܐ video ܘܪܦܝ ܠܗ ܓܘ ܐܝܐ. ܗܕܟܐ ܝܢܐ ܟܠܗ ܙܡܪ̈ܐ ܥܒܕܐ. ܒܝܕܥܝܐ، ܣܒܒ ܐܕܝܘܡ ܙܒܢܬܐ CD ܡܝܬܐ ܝܠܗ. ܠܝܬ ܐܬܐ ܚܕ ܙܡܪܐ ܐܡܪ ܙܘܡܢ 2000 CD، 3000 CD. ܠܐ، ܠܐ، ܦܪܝܩܐ ܠܝܬ ܗܕܟܐ ܡܢܕܝ. ܐܝܓܗ ܦܐܕܝ ܥܒܕܐ ܝܢܐ ܙܡܪܬܐ، ܥܒܕܐ ܝܢܐ ܚܪܬܐ ܒܥܝܐ ܥܒܕ ܠܗ video clip، ܥܒܕܐ ܝܢܐ video clip. ܘܡܬܘܝܐ ܝܢܐ. ܡܐܟ ܕܝܢܐ ܐܡܪܘܟ ܐܕܝܐ ܙܡܪ̈ܝܬܐ ܕܝܝ، original ܙܡܪܬܐ ܕܝܝ ܟܠ ܕܝܠܗ ܡܘܬܒܐ ܒܓܪܫܘܟ ܡܢܗ. ܠܐ ܡܨܚ ܦܠܚ ܠܗ. ܣܒܒ ܐܝܬܢܐ ܒܥܝ ܐܢܝ ܐܚܢܢ ܟܫܝܚܐ ܝܘܚ، ܐܢܝ ܒܥܝ ܩܢܝ ܒܬܪ ܕܐܢܐ ܙܡܪ̈ܝܬܐ. Which is wrong. ܦܪܝܕܝ ܝܕܥ ܒܕܗܘ ܡܢܕܝ، ܐܘܢ ܝܠܗ ܥܒܝܕܐ. ܕܘܟ ܓܪܝܫܐ ܟܠܗ ܙܡܪ̈ܝܬܐ ܕܒܒܝ ܕܘܟ ܓܪܝܫܐ ܡܢ YouTube. ܣܒܒ ܠܐ ܒܣ ܙܡܪ̈ܐ، I'm sorry، ܐܢ ܒܥܝ ܟܪܒܝ ܡܢܝ ܡܨܝ ܟܪܒܝ، I don't care، ܣܒܒ ܐܢܐ ܐܘܦ ܐܢܐ ܡܐܟ ܕܐܡܪܝ ܩܐܠܘܟ، ܐܢܐ ܟܐ ܗܡܙܡܢ، ܒܥܝ ܠܐ ܒܥܝ، ܡܐܟ ܕܝܘܣܦ ܪܫܘ ܝܐܡܪ، ܬܘ ܦܟܝܠܐ ܝܢܐ ܗܡܙܡ ܕܘܙ. So ܕܘܢ ܬܘ ܦܟܝܠܐ ܗܕܝܐ ܕܘܢ ܗܡܙܘܡܐ ܕܘܙ ܕܘܢ ܐܡܪܐ، ܙܡܪ̈ܐ ܪܒܐ ܡܘܢܬܝܐ ܝܢܐ ܒܬܪ ܒܒܝ، ܒܬܪ ܐܝܘܢ، ܒܬܪ ܠܝܢܕܐ، ܒܬܪ ܕܐܢܝ ܙܡܪ̈ܐ ܕܝܢܐ ܝܗܒܐ ܦܪܣܬ ܩܐܠܢ ܩܕ ܙܡܪܚ. ܘܠܐ ܝܢܐ ܥܒܕܐ ܫܘܠܐ، ܠܐ ܝܢܐ ܥܒܕܐ ܙܡܪ̈ܝܬܐ. ܗܐ، ܒܩܢܝܐ ܝܢܐ ܙܘܙ̈ܐ، ܚܝܘܬܐ ܒܓܘܓܐ ܝܢܐ ܠܩܕܡܐ ܒܬܪ ܕܗܘ ܟܟܚܐ ܕܒܒܝ ܘܐܢܝ ܙܡܪ̈ܐ ܐܚܪ̈ܢܐ. ܘܚܪܬܐ ܡܘ ܝܢܐ ܥܒܕܐ ܐܢܝ ܕܐܒܘ YouTube، ܒܫܩܠܐ ܝܢܐ original ܙܡܪܬܐ ܡܨܠܝܐ ܓܘ YouTube، ܚܪܬܐ ܒܪܚܫܐ ܛܘܝܐ ܒܬܪ ܣܪܓܘܢ ܓܒܪܝܠ، ܐܝܟܐ ܝܠܗ ܒܪܚܫܐ؟ ܠchannel ܕܐܘܐ، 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 ܠܐ ܝܠܗ ܒܪܚܫܐ ܕܒܒܝ. So ܐܢܐ ܡܘ ܐܡܪܝ ܩܐ ܕܐܢܝ ܕܦܠܚܝ ܡܢܗ، ܐܝܬ ܚܕ ܝܠܐ ܪܒܐ ܒܪܝܟܐ ܝܠܗ، ܘܗܘܝܪܢ ܝܠܗ، ܘܦܠܚܐ ܝܠܗ ܡܢ ܪܒܐ ܙܡܪ̈ܐ، ܐܡܝܪܗ ܐܢܐ ܒܝܗܒܢ ܫܒܥܐ ܝܘܡܢ̈ܐ، ܐܢ ܠܐ ܫܩܠ ܠܗܘܢ، ܐܢ ܠܐ ܩܡ ܓܪܫܝ ܠܗܘܢ، ܐܚܢܝ ܒܡܚܚ ܠܗܘܢ ܟܠܗ، ܒܓܪܫܚ ܠܗܘܢ ܒܓܢܢ. ܘܥܒܕ ܠܢ ܗܘ ܡܢܕܝ. 90% ܙܡܪ̈ܝܬܐ ܕܒܒܝ ܕܘܢܐ ܓܪܝܫܐ ܡܢ YouTube. ܐܢ ܚܫ ܠܘܟ ܓܘ YouTube، ܕܘܙ ܩܐ ܒܒܝ ܒܕ ܐܙܠܬ. ܩܡܘܕܝ؟ ܣܒܒ he earned it. ܗܘ ܒܪܢܫܐ ܟܟܝܚܐ ܝܠܗ. So، ܐܝܓܗ ܕܝܬܘܢ ܒܪܚܫܐ ܓܘ YouTube ܘܐܢܐ social media، ܙܘܙ̈ܐ ܕܝܢܐ ܒܩܢܝܐ ܡܢ advertisement ܒܪܚܫܐ ܝܢܐ ܩܐ ܣܪܓܘܢ ܓܒܪܝܠ. ܠܐ ܩܐ ܚܕ ܐܚܪܢܐ ܕܝܠܗ ܝܬܝܒܐ ܓܘ ܒܝܬܐ ܒܫܩܠܐ ܙܡܪ̈ܝܬܐ ܕܐܢܫ̈ܐ ܘܡܨܠܘܝܐ ܓܘ YouTube. I'm sorry. I'm sorry. ܒܒܝ ܟܟܝܚܐ ܝܠܗ. ܙܡܪ̈ܐ ܐܚܪ̈ܢܐ ܟܟܝܚܐ ܝܢܐ. ܚܛܝܬܐ ܕܝܗܝ ܝܠܗ ܩܕ ܐܚܬܘܟܘܢ ܩܢܝܬܘܢ ܙܘܙ̈ܐ ܡܢ ܒܬܪܗ. ܠܐ ܒܣ ܐܢܝ ܕYouTube، ܙܡܪ̈ܐ ܕܝܢܐ ܒܣܩܐ ܠܒܝܡܐ ܒܙܡܪܐ ܙܡܪ̈ܝܬܐ ܕܒܒܝ ܘܙܡܪ̈ܐ ܐܚܪ̈ܢܐ، ܐܝܐ ܠܐ ܝܠܗ ܕܘܙ. ܚܘܫ ܥܒܘܕ ܙܡܪ̈ܝܬܐ ܕܓܢܘܟܘܢ، man. Please, I'm sorry. ܟܪܒܝ ܡܢܝ، ܟܪܒܝ، I don't care. ܠܐ، ܠܐ، it's the truth. ܐܢܐ ܝܐܡܪܝ ܩܡܘ ܠܐ ܝܘܬ ܥܒܕܐ ܙܡܪ̈ܝܬܐ؟ ܒܒܝ ܐܡܝܪܐ ܝܠܗ ܩܐܠܝ، ܡܘܕܝ ܥܒܕܐ CD؟ ܐܘܦ ܐܢܬ ܗܘܝ ܡܚܕܢܐ، ܚܘܫ ܣܚܝ ܓܘܗ ܓܘ ܙܡܪ̈ܝܬܐ، ܙܡܘܪ ܙܡܪ̈ܝܬܐ ܕܝܝ. ܙܡܘܪ ܙܡܪ̈ܝܬܐ ܕܝܝ، ܣܒܒ ܐܝܬܠܘܟ ܚܩ. ܙܡܪ̈ܝܬܐ ܕܒܒܝ ܝܢܐ ܙܡܪ̈ܝܬܐ ܕܝܝ. Yeah, of course. ܒܣ ܐܢܐ of course ܕܘܕܢܝ ܙܡܪ̈ܝܬܐ، ܒܣ ܕܘܢ ܥܒܕܐ ܫܘܠܢ̈ܐ ܐܚܪ̈ܢܐ. ܕܘܢ ܦܬܚܐ network، ܕܘܢ ܥܒܕܐ podcasting، ܕܘܢ ܥܒܕܐ ܪܒܐ ܡܢܕܝܢ̈ܐ. ܒܣ ܙܡܪܐ ܝܠܗ ܚܕ ܡܢܕܝ number one ܩܐܠܝ، radio, podcasting ܝܠܗ number two ܩܐܠܝ، ܐܝܬ ܪܒܐ ܡܢܕܝܢ̈ܐ ܝܥܒܕܢ. ܒܣ ܐܝܐ ܡܢܕܝ ܕܝܠܗ ܐܢܫ̈ܐ ܡܦܠܘܚܐ ܡܢ ܙܡܪ̈ܐ ܐܚܪ̈ܢܐ، ܐܝܐ ܒܟܠܝܐ ܟܠܗ، ܡܟܠܝܚ ܠܗ. So ܗܕܝܐ ܟܠ ܙܡܪ̈ܝܬܐ ܕܣܪܓܘܢ ܓܪܝܫܐ ܝܬܘܢ، ܠܐ؟ ܟܠܗ ܓܪܝܫܐ. ܗܕܝܐ ܐܢܐ ܥܒܪܝ ܓܘ YouTube، ܚܙܐ ܠܘܟ ܒܩܒܪܢܘܟ. Yeah. ܒܥܝܢ ܚܙܢ ܡܢ ܙܡܪ̈ܝܬܐ ܥܬܝܩ̈ܐ ܕܣܪܓܘܢ ܠܝܬ ܕܪܫ. ܠܝܬ. ܓܪܓ ܐܙܠܬ ܣܪܓܘܢ ܓܒܪܝܠ Official. I agree. ܐܘܦ ܐܢܐ ܡܢܗ ܝܘܢ. ܘܙܡܪ̈ܝܬܐ ܕܝܗ ܝܢܐ free. ܒܠܫ ܝܢܐ. ܚܘܫ ܓܘ channel ܕܝܗ، ܒܠܫ. ܐܢ ܠܐ ܒܥܝܬܘܢ ܚܙܝܬܘܢ ads، ܥܒܘܕܘܢ subscribe ܠchannel ܕܝܗ 4.99، ܡܨܝܬܘܢ ܫܡܥܝܬܘܢ music، ܚܙܝܬܘܢ videos ܕܝܗ، ܟܠ ܡܢܕܝ ܒܚܙܝܬܘܢ ܝܠܗ. That's how it works. ܐܝܐ business ܗܕܟܐ ܝܠܗ. ܐܢ ܒܥܝܬܘܢ ܚܕ ܡܢܕܝ social media, you have to pay for it. ܐܢܐ ܙܡܪ̈ܝܬܐ ܕܝܝ ܒܠܫ ܝܢܐ. So ܠܐ ܒܥܝܢ ܚܫܒܝ ܐܢܫ̈ܐ ܐܢܐ ܕܘܢ ܥܒܕܐ CDs، ܕܘܢ ܡܨܠܝܐ ܓܘ iTunes. No, no, no. ܒܥܝܬܘܢ ܙܡܪ̈ܝܬܐ ܕܝܝ ܡܨܠܝܢ ܩܐܠܘܟܘܢ ܒܠܫ. ܐܘ ܒܣܝܡܐ ܪܒܐ، ܒܣܝܡܐ ܪܒܐ. You're welcome. ܒܣ they're ܒܠܫ. ܩܡܘܕܝ ܝܢܐ ܒܠܫ؟ Because ܐܝܓܗ ܕܝܬܘܢ ܒܐܬܝܐ ܓܘ channel ܕܝܝ ܘܥܒܕܝܬܘܢ support ܩܐܠܝ. ܟܠܝܬܐ ܝܠܗ ܐܠܘܟܘܢ ܕܐܟܝ ܒܥܝܬ ܥܒܕܝܬܘܢ ܠܝ support. ܠܐ ܐܢܐ ܐܝܬܠܝ thank you. ܡܨܝܬܘܢ ܝܗܒܝܬܘܢ ܠܝ ܙܘܙ̈ܐ by saying thank you ܩܐ ܙܡܪܬܐ ܕܝܝ, right? So ܟܠܝܬܐ ܝܠܗ ܐܠܘܟܘܢ، ܒܥܝܬܘܢ ܠܐ ܒܥܝܬܘܢ، that's fine. Listen to it, enjoy. That's it. ܢܝܢܘܣ، ܒܣ ܪܒܐ ܐܝܬܢ questions ܒܩܘܪܐ ܝܠܗ، ܦܐܢ ܒܥܝܬ ܐܬܝ ܩܪܬ ܠܗ، ܠܐ. ܣܒܒ ܪܒܐ ܝܢܐ. ܣܪܓܘܢ ܥܙܝܙܐ، ܐܝܡܢ ܝܘܢ ܒܪܬ ܕܗܘ ܡܢܝܚܐ ܕܪܒܝ ܝܘܢ ܫܡܕܢܢܝ. ܫܡܕܢܢܝ. ܝܗܒܚ ܠܗ ܫܠܡܐ ܘ she's agreeing with Freddie. ܡܘ ܙܡܪ̈ܝܬܐ ܕܗܘ ܢܝܚܐ ܕܒܒܘ ܙܡܝܪܐ ܝܘܬ؟ ܐܗܐ ܝܠܗ ܘܪܕܝ ܒܚܫܒܢ. ܐܢܐ ܙܡܪ̈ܝܬܐ، ܐܢܐ ܠܐ ܝܘܢ ܙܡܪܐ. ܐܚܟܝ ܡܡܘܢܘ ܐܢܕܪܐ ܫܡܕܢܢܝ ܡܪܝܐ ܗܘܐ، ܐܠܗܐ ܡܢܝܚ ܠܗ. ܐܡܝܪܗ ܐܢܐ ܙܡܪ̈ܝܬܐ ܒܥܝܢ ܙܡܪܬ ܠܗܘܢ ܕܐܚܘܢܝ ܝܢܐ، ܒܥܝܢ ܫܡܥܢ ܠܗܘܢ ܒܩܠܐ ܕܝܘܟ. ܩܡ ܝܗܒܠܗܘܢ ܩܬܝ ܙܡܝܪܐ ܠܝ. ܝܠܗ ܕܣܦܘܪ ܝܐ ܠܒܝ. ܣܦܘܪ ܝܐ ܠܒܝ. ܐܗܐ ܝܠܗ ܘܪܕܝ. ܐܗܐ ܝܠܗ ܘܪܕܝ. ܕܐܟܝ ܡܨܢ. ܕܐܟܝ ܡܨܢ. ܕܐܟܝ ܡܨܢ. ܗܐ. ܐܡܝܪܗ ܒܥܝܢ ܫܡܥܢ ܠܗܘܢ ܒܩܠܘܟ. ܝܥܢܝ ܐܘܢ ܝܠܗ ܝܗܒܐ ܩܬܝ، ܠܐ ܐܢܐ ܠܐ ܩܫܕܪܢ ܒܝܗ ܫܩܠܢ ܗܘܐ ܠܗܘܢ. ܠܐ، ܠܐ، ܝܕܥܢ، ܝܕܥܢ ܐܢ ܪܙܝ ܝܗܘܐ. ܚܘܒܢ ܘܫܠܡܢ. ܡܘܕܝ ܒܘܩܪܐ ܐܝܬ ܠܘܟܘܢ ܡܝܩܪܬܐ ܕܐ؟ ܪܒܐ ܝܢܐ ܒܘܩܪ̈ܐ. ܕܒܩܪ ܥܙܝܙܐ. ܪܒܐ ܝܢܐ. ܕܒܩܪ. ܪܒܐ ܝܠܗ. ܒܩܪ. ܠܐ، ܐܚܢܝ ܒܥܝܚ ܡܚܒܪ، ܐܘ ܕܒܥܐ ܒܩܪ، please، ܫܒܘܩ ܡܚܒܪ ܩܕ ܒܘܫ ܗܘܐ، ܣܒܒ comment ܚܫܐ ܝܠܗ، ܓܪܓ ܕܝܪܢ ܚܕ ܓܗܐ ܐܚܪܬܐ. ܝܐ. ܣܪܓܘܢ ܥܙܝܙܐ، arrangements، ܕܐܟܝ ܝܠܗ ܚܙܝܬܘܟ ܠarrangements ܕܐܕܝܘܡ؟ توزيع الموسيقي. ܠܐ ܝܠܗ ܨܦܝܝ. Arrangement ܕܩܕܡܬܐ ܝܗܘܐ ܒܘܫ ܨܦܝܝ ܡܢ ܗܕܝܐ. ܕܝܗܘܐ live؟ Live. ܟܠ ܡܢܕܝ live ܝܗܘܐ. ܠܝܬ ܗܘܐ ܟܣܬ، ܟܠ ܡܢܕܝ live ܝܗܘܐ. ܡܢ guitar، ܡܢ bass guitar، ܡܢ drum، ܡܢ أساس، ܡܢ zero، ܟܠ ܡܢܕܝ live. ܟܠܗ live ܝܗܘܐ. ܘالstage ܝܗܘܐ ܟܠܗ live. ܟܠܗ band، full band. Full band. ܐܝ ܒܘܫ important ܝܠܗ stage. Stage ܗܡܢ. ܣܙܓܘܪܬ ܦܪܝܕܝ؟ ܠܝܬ ܗܘܐ ܬܪܝ ܓܢܬ̈ܐ. ܣܙܓܘܪܬ ܡܢܗ؟ ܠܐ، ܠܐ ܡܨܢ. Do you agree with him or not? No, I don't agree because Why? ܡܐܟ ܕܥܪܚ back ܠܕܐܝܬ ܐܢܐ ܡܪܐ ܓܘ studio ܡܐ studio، ܫܘܚܠܦ ܠܗ ܓܘ، you know, everything ܫܘܚܠܦ ܠܗ، technology ܫܘܚܠܦ ܠܗ، ܒܣ ܗܕܝܐ ܟܠ ܡܢܕܝ shortcut ܝܢܐ ܥܒܕܐ. It's okay ܥܒܕܝ shortcut، ܐܝܢܐ ܡܘܕܝ؟ ܓܪܓ ܡܬܝ time. ܓܪܓ ܡܬܝ، ܝܥܢܝ time ܓܪܓ ܐܬܝ. No, no, no. ܓܪܓ ܟܬܒܝ. Yeah, that's the same thing. ܡܢ ܗܡܙܡܬܐ ܣܙܓܘܪܐ؟ ܗܐ؟ ܡܢ ܗܡܙܡܬܐ ܚܠܨ. ܩܡܘ؟ ܗܐ، ܠܐ. ܩܡܘ؟ ܠܐ ܐܡܪܘܟ. ܩܘܠ ܠܗ ܣܪܓܘܢ. ܠܐ، ܠܐ ܐܡܪܘܟ، ܠܐ، ܠܐ. ܛܦܩ ܠܗ ܕܪܘܢ ܕܠܟ. ܗܐ، ܗܐ. ܫܡܥܝ. ܫܡܥܝ. ܐܕܝ ܕܘܠܗ ܚܕ ܡܢ ܚܕ keyboard. ܗܐ؟ ܗܐ، ܕܘܣ. ܕܘܠܗ stage، ܕܘܢܐ ܫܒܥܐ ܡܓܢܬ̈ܐ ܓܘ حفلة، ܐܝ ܕܘܣ ܝܠܗ. ܠܐ. ܝܐܙܠ ܩܐ perfection. No, no, no. They wanna be perfect. ܟܝ ܬܡܢܘܟ ܗܕܝܐ. Let's talk about technology. ܐܢܬ ܡܘ ܝܠܗ ܫܡܐ technology. Yeah. That's fine. Technology ܐܝܬ ܠܗ positive sides ܘܐܝܬ ܠܗ negative sides. Yeah. ܒܣ ܟܡܐ ܕܗܘܝܐ technology ܚܝܠܢܬܐ، you cannot beat live. No, no, you can't beat live. ܣܒܒ، Okay, so ܣܒܒ ܐܝܬ ܠܟܐ. ܗܐ، ܐܝܬ ܠܟܐ ܓܘ music. ܡܘܕܝ ܠܟܐ؟ ܠܟܐ ܕܘܠܐ، ܐܝܓܗ ܕܘܠܐ ܡܚܐ، ܚܘܢܐ ܒܕ ܗܘܐ ܬܝܒܐ ܬܡܐ ܡܚܝܐ same pace. No. ܫܚܠܦ، ܚܕܟܐ tempo ܕܝܗ ܫܚܠܦ. That's what Sargon said. ܗܐ، but ܐܕܝܘܡ ܝܘܡܐ ܐܝܬܠܢ technology. ܐܘܐ technology ܥܒܕܐ ܝܠܗ ܟܠ ܡܢܕܝ fast. ܚܙܝܬ ܐܝܢܐ ܡܘܕܝ ܝܢܐ ܗܘܝܐ؟ ܦܝܫܐ، no, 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 no. ܠܐ ܡܨܬ ܐܡܪܬ ܩܐ ܢܘܢܘ ܒܪܟܘ ܫܘܠܐ ܕܝܘܟ ܠܐ ܝܠܗ ܨܦܝܝ. I'm sorry. ܢܘܢܘ ܒܪܟܘ ܝܠܗ one of the top arrangers. ܐܕܝܐ we didn't mention ܢܘܢܘ ܒܪܟܘ. But ܐܡܪܬ ܐܚ ܢܘܢܘ ܒܪܟܘ ܐܝ ܡܚܐ ܟܠ ܡܢܕܝ ܐܝ ܥܒܕ ܠܗ، ܐܢ ܒܥܝܬ ܡܬܬ live ܕܐܡܪ ܩܐܠܘܟ ܡܘ ܒܥܝܬ. ܕܐܙܠ ܡܝܬܝ ܠܘܟ live، ܟܠܗ arrangers ܗܕܟܐ ܥܒܕܝ. ܠܐ ܡܨܬ ܡܝܬ ܟܡܠ live band. ܩܡܘ؟ ܒܣ ܡܘܪܝ ܩܡܘ؟ ܠܐ ܗܘܝܐ، ܠܐ، technology ܫܘܚܠܦ ܠܗ. ܒܣ ܣܢܐ ܝܠܗ ܐܚܪ ܡܘܪܝ ܡܘܕܝ ܝܠܗ ܣܒܒ ܕܝܬ ܐܡܪܐ ܠܐ ܗܘܝܐ؟ ܡܘ ܝܠܗ ܣܒܒ؟ Because ܠܐ ܡܨܬ. ܒܘܬ ܚܕ ܓܒܐ ܕܘܣ ܝܠܗ ܩܡܘܕܝ. ܣܒܒ ܗܕܝܐ، ܐܝܓܗ ܕܒܐܬܝܢ ܓܘܢ ܩܐ ܚܕ arrange ܥܒܕ ܠܗ ܙܡܪܬܝ. ܥܒܕܘ ܠܗ music ܟܠ ܡܢܕܝ ܗܙܪ. ܗܕܝ ܒܛܠܒܐ ܐܡܪܐ ܩܐܠܝ ܣܪܓܘܢ ܒܥܝܬ violin. ܐܢܐ ܠܐ ܡܩܒܠ violin ܡܬܝ ܠܝ keyboard. Original violins. ܡܐܟ ܐܫܘܪ ܒܒܐ ܐܬܐ ܠܗ ܡܘܝ ܠܗ violin original، ܢܘܛܐ ܩܕܡܝܬܐ ܩܡ ܡܚܝ ܠܗ. ܒܕܐܝܬ ܒܥܐ clarinet، ܡܝܬܝ ܠܗ clarinet. ܐܝܢܐ ܐܕܝܐ ܒܘܫ easy ܝܠܗ، ܐܕܝܐ ܓܘ ܕܗܝ technology ܡܢ ܩܕܡܬܐ ܕܝܗ. ܒܕܐܝܬ ܡܢ ܩܕܡܬܐ ܕܝܗ. مثلا ܐܕܝܐ ܐܘ tape ܕܚܕ ܣܗܡ ܚܘܒܟ. ܫܒܥܐ ܓܢܬ̈ܐ ܝܗܘܘ ܐܡܪܝܟܝ̈ܐ. زين؟ ܝܗܘܐ ܐܪܒܥܐ violin، ܬܪܝ viola، ܚܕ cello. ܟܠܗ ܢܘܛܐ، double recording ܗܘܝܐ ܝܢܐ 14. ܐܝܢܐ ܒkeyboard ܠܐ ܦܠܛܐ ܗܘܐ. ܠܐ، ܠܐ ܦܠܛܐ. زين؟ ܐܝܢܐ ܙܐ quality ܕܐܟܝ ܝܠܗ ܦܠܛܐ. ܝܥܢܝ ܒܚܕ ܓܒܐ ܕܘܣ ܝܠܗ. ܐܝܢܐ ܩܕܡܬܐ ܠܐ، ܩܕܡܬܐ ܐܘܪܚ ܗܘܐ 14 ܓܗ̈ܐ ܙܡܪ ܗܘܐ ܠܗ ܙܡܪܬܐ. ܩܡܘܕܝ؟ ܓܪܓ ܩܕܡܬܐ ܕܘܠܐ. ܐܢܐ ܠܐ، ܣܪܓܘܢ ܥܙܝܙܐ ܡܚܠܝܬ. ܕܘܠܐ. ܐܢܐ ܐܡܪܢ ܙܡܪܘܟ ܙܡܪܬ ܠܗ ܐܪܒܥܐ ܓܗ̈ܐ ܚܡܫܐ ܓܗ̈ܐ ܥܒܕܬ ܠܗ repeat. ܐܝܢܐ why can't the music be live? ܠܐ، ܠܐ، ܐܚܪ ܢܝܢܘܣ. ܐܝܓܗ ܕܙܡܪ ܗܘܐ ܠܗ ܙܡܪܬܐ، ܒܘܬ ܕܘܠܐ ܓܠܛ ܠܗ 14 ܓܗ̈ܐ ܒܙܡܪ ܗܘܐ ܠܗ. ܠܐ ܝܢܐ ܓܠܛܐ، ܐܘܠ ܒܓܠܛܐ. ܗܕܝܐ ܠܝܬ ܗܘ ܡܢܕܝ. ܐܝܢܐ 14 ܓܗ̈ܐ ܒܓܠܛܐ ܝܠܗ. ܐܝܢܐ arranger ܠܐ ܝܠܗ، arranger ܠܐ ܝܠܗ ܟܝ. ܡܚܠܝܬܐ ܬܠܝܦܘܢܝ. ܐܠܘ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ، ܪܡܫܘܟ ܛܒܐ. ܫܝܢܐ ܥܙܝܙܐ، ܡܢܝ ܝܠܗ ܡܢܢ؟ ܘܝܠܝܡ ܐܘܫܥܢܐ. ܘܝܠܝܡ ܐܘܫܥܢܐ، ܫܠܡܐ ܠܘܟ ܥܙܝܙܐ. ܥܙܝܙܐ، ܪܡܫܘܟܘܢ ܛܒܐ ܘܪܡܫܐ ܕܐܪܚܘܟ ܚܒܝܒܐ، ܫܝܢܐ. ܘܪܒܐ ܚܕܝܚ ܕܝܘܚ ܒܚܙܝܐ ܕܘܙܘܬܐ. ܫܝܢܐ ܥܙܝܙܐ. ܐܝܬ ܠܝ ܚܕܟܡܐ ܬܚܪܘܢܝܐ ܙܥܘܪܘܬܐ ܓܘ ܦܢܝܬܐ ܕܓܪܓ ܐܡܢܐ ܥܡ ܙܡܪܐ ܚܒܝܒܐ ܣܪܓܘܢ ܓܒܪܝܐܝܠ. ܗܘܝܬ ܒܣܝܡܐ ܪܒܐ. Okay، ܥܙܝܙܐ. ܘܗܕܟ ܛܠܒܐ ܝܘܚ ܡܢܬܝܬܐ ܩܐ ܒܪܘܢܐ ܕܐܙܠ ܗܪ ܕܗܝ ܡܙܪܬܐ ܕܝܠܗ ܚܝܫܐ. Thank you. Thank you. ܒܣܝܡܐ. ܐܝܬ ܠܝ ܕܘܙܘܬܐ، ܝܥܢܝ، ܡܢ ܣܒܒ ܐܝܟ ܕܐܡܝܪܘܟ ܝܠܗ ܚܛܘܪܐ ܐܝܓܗ ܐܝܓܗ ܟܡܐ ܚܕ ܒܘܩܪܐ ܬܪܝ ܚܫܒܢ ܠܐ ܡܨܝ ܚܝܠܐ. ܡܢ ܗܕܟ ܐܝܬܠܝ ܒܠܟܐ ܬܠܬܐ ܒܘܩܪ̈ܐ ܐܢ ܝܗܒܬ ܠܝ ܦܣܣܐ ܡܨܢ ܒܩܪܢ ܩܐ ܥܙܝܙܐ، ܦܩܘܕ ܐܚܘܢܝ، ܦܩܘܕ. ܡܢܕܝ ܩܕܡܝܐ، ܡܘܕܝ ܙܡܪܬܐ ܕܐܢܝ ܬܪܝ ܙܡܪ̈ܐ، ܐܫܘܪ ܒܝܬ ܣܪܟܝܣ ܘܐܝܒܢ ܐܓܣܝ، ܐܝܬ ܗܘܐ ܠܗ ܣܒܪܐ، ܝܢ ܒܚܕ ܝܘܡܐ ܕܐܡܪ ܗܘܐ ܬܟܠܬ ܗܘܢ ܘܐܢܐ ܙܡܝܪܐ ܐܢܐ ܙܡܪܝܬܐ. ܐܝܐ ܙܡܪܬܐ ܕܐܘܐ ܙܡܪܐ. ܐܝܐ ܐܘ ܒܘܩܪܐ ܚܕ. ܐܘ ܕܬܪܝ، ܡܚܠܝܬܐ ܘܝܠܝܡ ܥܙܝܙܐ، ܘܝܠܝܡ ܩܛܥܢ ܗܡܙܡܬܘܟ ܫܝܟܐ. ܒܝܢܘܟ ܠܐ ܠܐ. ܡܘܕܝ ܙܡܪܬܐ ܕܐܫܘܪ ܝܢ ܕܐܝܘܢ ܡܘܢܬܘ ܗܘܐ ܣܪܓܘܢ ܙܡܪ ܗܘܐ ܠܗ؟ ܚܝܬ، ܗܐ، ܗܐ. ܐܝܐ ܫܡܥ ܠܗ. ܒܘܩܪܐ ܕܬܪܝ؟ ܕܬܪܝ، ܡܘܕܝ ܙܡܪܬܐ ܝܠܗ ܓܘ ܡܝܙܠܬܐ ܕܙܡܪܐ ܣܪܓܘܢ ܓܒܪܝܐܝܠ ܒܘܫ ܩܘܪܒܐ ܠܠܒܐ؟ ܗܠܒܬ ܝܕܥܚ ܡܝܐ ܒܠܟܐ ܙܡܝܪܐ ܝܠܗ. ܒܘܩܪܐ ܕܬܠܬܐ ܘܐܚܪܝܐ ܒܚܝܪ ܐܢ ܝܗܒܬ ܠܝ ܦܣܣܐ. ܡܢܝ ܝܗܘܐ ܗܘ ܙܡܪܐ ܕܥܒܝܕ ܠܗ ܡܥܒܕܢܘܬܐ ܕܣܪܓܘܢ ܓܒܪܝܐܝܠ ܗܘܐ ܙܡܪܐ؟ ܥܡ ܩܘܒܠܛܝܒܘܬܐ ܪܒܬܐ ܩܐ ܟܠܘܟܘܢ. ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ ܥܙܝܙܐ ܘܝܠܝܡ. ܒܣܝܡܐ ܪܒܐ. ܡܢܕܝ ܩܕܡܝܐ، ܗܘܝܬ ܒܣܝܡܐ ܩܐ ܕܐܗܐ ܒܘܩܪܐ. ܗܝܟ ܥܕܢܐ ܠܐ ܝܘܢ ܬܘܚܡܢܐ ܩܕ ܚܕ ܙܡܪܐ ܙܡܝܪܐ ܚܕ ܙܡܪܬܐ، ܐܘܦ، ܓܪܓ ܐܢܐ ܬܟܠܬ ܗܘܝܐ ܗܘܐ ܕܝܝ. ܗܝܟ ܥܕܢܐ ܠܐ ܝܘܢ ܐܡܝܪܐ. ܓܘ ܚܝܠܐ ܝܘܢ، ܗܘ ܙܡܪܐ ܠܚܡܬܐ ܝܠܗ ܩܕ ܗܘ ܙܡܪܐ ܙܡܝܪܐ ܝܠܗ، ܦܠܛܐ ܝܠܗ ܒܣܡܬܐ ܡܢܗ، ܠܐ ܠܙܡ ܐܚܪܢܐ ܐܢܐ ܐܙܠܢ ܙܡܪܢ. ܐܘ ܒܘܩܪܐ ܩܕܡܝܐ. ܒܘܩܪܐ ܬܪܝ، ܡܘܕܝ ܙܡܪܬܐ ܝܠܗ ܡܢ ܙܡܪ̈ܝܬܘܟ ܩܘܪܒܐ ܠܠܒܘܟ؟ ܙܡܪ̈ܝܬܐ ܕܝܝ، ܗܠܒܬ ܐܝܬ ܪܒܐ ܐܢܫ̈ܐ ܡܚܒܝ ܙܡܪܬܐ ܠܐ ܡܚܒܝ ܠܗ، ܐܝܢܐ ܐܝܬܠܝ ܚܕ ܙܡܪܬܐ ܗܡܫܐ ܡܚܒܢܗ ܡܢ ܝܐ ܚܕ ܒܒܝ ܕܝܗ ܟܬܝܒܐ ܩܐܠܝ. ܫܪܢ ܒܙܡܪܐ، ܫܪܢ ܒܙܡܪܐ. ܪܝܫ ܩܐܠܝ. ܘܗܘܙ ܡܐ ܝܠܗ؟ ܗܘܙ ܕܝܝ ܝܠܗ. ܘܙܡܪܐ ܕܝܢ ܐܢܐ ܠܝܦܐ ܡܢ ܙܡܪܐ. ܝܥܢܝ، ܐܝܬܠܝ ܐܝܩܪܐ ܒܕܗܘ ܙܡܪܐ ܘܕܝܥ ܨܦܝ. ܘܕܝܥ ܨܦܝ. ܝܕܥ ܠܝ، ܐܡܝܪܐ ܠܝ ܐܢܐ ܘܢ ܥܕܢܐ. ܘܕܝܥ ܨܦܝ ܝܠܝܦܢ ܡܢܗ ܥܪܒ. ܚܕ ܫܡܫܐ ܕܥܘܡܪܐ ܝܗܘܐ. ܫܡܫܐ ܕܥܘܡܪܐ ܝܗܘܐ، that's right. ܗܘ ܐܢܫܐ ܐܝܬ ܗܘܐ ܠܗ ܩܠܐ ܓܢܒܪܐ. ܪܒܐ ܐܢܫܐ. ܒܙܡܪܐ. ܘܕܝܥ ܨܦܝ ܓܘ ܚܠܝ ܗܘܐ ܚܕܟܡܐ. ܡܢ ܕܗܘ ܝܠܝܦܐ ܗܡܫܐ ܡܫܡܥܢ. ܘܝܠܝܡ ܥܙܝܙܐ، ܫܡܥ ܠܘܟ ܦܘܢܝܘܟ، ܫܩܝܠܐ ܠܘܟ ܦܘܢܝܘܟ ܠܬܠܬܐ ܒܘܩܪ̈ܐ. ܡܠܗܝ ܠܗ ܡܐܝܟ ܕܘܠܩܛܝܐ، ܡܐܝܟ ܕܝܠܗ ܣܪܓܘܢ. ܕܝܠܝ ܐܢܐ ܗܪ ܕܚܒ ܥܒܕ. ܡܠܗܝ ܠܗ. ܚܙܚ ܙܐ ܐܘܟܝ ܝܠܗ. ܐܘ ܣܪܓܘܢ ܡܩܛܥܐ ܝܠܗ؟ ܗܐ. ܫܩܠ ܠܗ؟ ܠܐ، ܠܐ، ܫܘ ܩܡܬ ܓܘ ܕܐܘܐ، ܐܘ ܡܨܡ ܠܗ. ܗܕܝܐ ܐܢ ܒܘܩܪܐ ܓܘܒܐ ܝܠܗ ܠܐ ܦܠܛ ܠܗܘܢ؟ ܝܐ، ܦܠܛ ܠܗܘܢ، ܒܣ ܩܛܥܐ ܝܗܘܐ ܩܠܐ. ܐܘܟܝ. ܐܘܟܝ، ܐܬܝ ܦܪܝܕܝ ܥܙܝܙܐ، ܡܢ ܙܡܪ̈ܝܬܐ ܕܒܒܘܟ ܐܝܡܢܝ ܝܠܗ ܩܘܪܒܐ ܠܠܒܘܟ؟ ܟܠܗ. Well, there's exception. No, no، ܠܝܬ exception، ܟܠܗ. ܟܠܗ ܡܚܒܬ ܠܗܘܢ. ܟܠܗ ܡܚܒܬ. ܡܘܕܝ؟ ܫܪܩ ܕܪܩܝ. ܠܝܬ ܚܕ ܐܢܐ ܒܘܫ ܡܚܒܬ ܠܗܘܢ ܟܠܗ. ܐܝܬ ܪܒܐ، ܐܝܬ ܪܒܐ، but ܡܨܝܬ ܫܡܥܬ ܠܝ ܐܢܐ ܒܙܡܪܝܗܝ ܒܝܕܥܬ ܐܝܡܢܝ ܝܢܐ. Yeah? Yeah, but ܐܝܢܐ ܪܒܐ ܠܐ ܡܨܢ ܐܡܪܢ ܐܝܐ ܙܡܪܬܐ، ܐܝܐ ܙܡܪܬܐ. ܐܘܦ ܐܢܐ ܟܠܝ ܡܚܒܢ ܙܡܪ̈ܝܬܐ ܕܣܪܓܘܢ. ܐܘܦ ܚܒܪ̈ܢܐ ܟܠܗ. ܟܠܗ ܚܒܪ̈ܢܐ. I love the songs. ܐܘܟܝ، ܐܬܝ ܗܕܝܐ ܫܩܝܠܐ ܦܨܠܬܐ ܕܘܬ ܒܙܡܪܐ. ܕܫܩܝܠܐ ܗܘ ܫܒܝܠܐ ܕܙܡܪܐ. ܗܪ ܒܫܩܠܬ ܗܘ style ܕܒܒܘܟ ܝܢ ܡܫܚܠܦܬ؟ ܒܫܩܠܢ ܗܘ style ܕܒܒܝ، ܘܗܘ ܕܐܡܪ ܐܢܐ ܝܘܢ copycat، ܐܬ ܗܘ ܟܠܐ ܠstage ܡܢܝ، ܙܡܪ ܡܢܝ، ܚܙܚ ܡܐ ܝܠܗ copycat. ܣܒܒ ܒܒܝ ܐܕܝܐ ܐܡܝܪܗ ܘܕܝܥ ܨܦܝ، ܐܝܐ ܩܨܬ ܐܡܝܪܗ ܠܗ ܩܐܠܝ ܒܣ ܘܕܝܥ ܨܦܝ، ܐܘܦ ܙܡܪܐ ܡܢ ܘܕܝܥ ܨܦܝ ܒܙܡܪ ܗܘܐ ܡܢܗ، right? ܐܝ ܠܐ ܗܘܝ ܠܗ، ܠܐ ܗܘܝ ܠܗ. ܕܝܘܢܣ، ܗܐ. Yeah. ܚܕܟܡܐ ܩܪܒܢ ܡܐܝܟ. ܐܬܐ ܠܗ ܐܡܪܗ ܩܐܠܝ ܝܠܗ ܩܕ ܐܘ، ܒܕܗܝ ܥܕܢܐ ܐܢܐ ܒܥܝܢ ܗܘܐ ܠܗ ܚܕ 500 ܓܢܬ̈ܐ ܐܚܪ̈ܢܐ، ܒܕܗܝ ܥܕܢܐ ܙܡܪܢ. ܐܚܟܝ ܛܠܒ ܠܝ ܚܕ ܡܢܕܝ ܡܢܗ. ܡܢ ܡܐ، ܡܢ ܕܗܘ ܠܒܢܢܝܐ؟ ܡܢ ܕܗܘ ܗܝ، ܕܝܗܘܐ ܕܗܘ party. ܐܡܪܝ ܐܘ flyers ܕܥܒܝܕܐ، ܫܟܠ ܕܘܕܝܥ ܨܦܝ. ܘܕܚܕ ܐܚܪܢܐ ܠܐ ܟܠܦ ܠܘܟ 20 ܕܘܠܪ̈ܐ، ܡܬܒ ܠܗ ܫܟܠܝ ܡܢܗ. ܢܝܢܘܣ ܬܢ ܡܚܒܪܬܐ، sorry. ܐܡܪܗ ܩܡܘܕܝ؟ ܐܡܪܝ ܩܕ ܦܐܫ ܚܪܐ ܟܣܠܝ. ܐܢܐ ܠܐ ܩܕ ܠܐ ܒܥܝܢ ܙܡܪܢ ܡܢ ܕܐܘܐ، ܐܢܐ ܛܘܦܪܬܐ ܕܐܘܐ ܐܢܫܐ ܠܐ ܡܛܢ ܠܝ ܙܡܪܢ. ܚܝܬ. ܝܥܢܝ ܩܕ ܐܘܢ، ܩܕ ܐܝܓܗ ܒܫܢ̈ܐ ܒܫܢ̈ܐ ܒܝܕܥܢ ܩܕ ܚܕ ܥܕܢܐ ܒܩܪܝ، ܠܝܬ ܗܕܟܐ ܡܢܕܝ ܙܡܝܪܐ ܘܕܝܥ ܨܦܝ، ܬܡܢ ܕܘܪܐ document ܐܝܬܠܝ. Proof. ܐܠܘ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ ܥܙܝܙܐ ܢܝܢܘܣ، ܥܙܝܙܐ ܣܪܓܘܢ. ܢܘܦܠ ܥܙܝܙܐ، ܕܐܟܝ ܝܘܬ ܢܘܦܠ؟ ܕܐܟܝ ܝܬܘܢ؟ ܢܘܦܠ، ܡܢ ܩܠܘܟ ܩܡ ܝܕܥܢܘܟ، ܕܐܟܝ ܝܘܬ ܐܚܘܢ؟ ܥܙܝܙܐ ܒܣܝܡܐ ܨܦܝܝ ܥܙܝܙܐ ܢܝܢܘܣ، ܪܒܐ ܚܕܝܐ ܝܘܢ ܕܝܘܟ ܚܙܝܢ ܥܙܝܙܐ ܣܪܓܘܢ ܘܦܪܝܕܝ ܡܢܘܟܘܢ ܬܡܐ ܡܛܝܢܐ ܒܣܠܡܬ ܡܢ ܐܡܪܝܟܐ. ܣܬܐ ܓܗ. ܣܬܐ ܓܗ. ܥܙܝܙܐ. ܡܕܟܪܢ ܚܕ ܙܡܪܬܐ ܕܝܢ ܝܘܢ ܩܐ ܣܪܓܘܢ ܕܝܗܘܐ ܐܬܝܐ ܓܪܡܢ، ܥܒܝܕܐ ܗܘܐ ܠܗ ܐܢܐ ܘܟܝܐ ܘܚܒܪܝ ܙܝܐ ܩܣܛܢܝ ܝܠܗ. ܝܘܢ ܗܘܐ ܩܐ ܕܝܗ ܡܢ ܟܠ ܠܒܝ. ܚܙܝܐ ܠܝ ܚܠܝܬܝ ܒܪܫ ܓܪܢ ܬܠܝܬܐ. ܚܪܬܐ ܥܙܝܙܐ ܣܪܓܘܢ. ܐܗ، ܒܬܟܪܘܢ، ܒܬܟܪܘܢ ܕܝܗ. ܒܬܟܪܘܢ؟ ܐܢܐ ܗܘܙܘܟ ܝܢܐ؟ ܐܢܐ ܘܟܝܐ ܥܒܝܕܚ ܠܗ ܙܡܪܬܐ، ܚܒܪ̈ܢܐ ܗܘܙܐ ܥܒܝܕܚ ܠܗ ܡܢܝ ܗܘܐ ܓܘ ܒܢܕ ܓܘ ܡܘܨܠ، ܘܥܒܝܕܚ ܗܘܐ ܠܗ ܟܬܝܒܐ ܣܪܓܘܢ. ܗܠܒܬ ܪܒܐ ܗܘܝܚ ܡܘܝܕܠܐ ܓܘ ܚܠܢܐ ܡܫܡܝܬܐ، ܣܪܓܘܢ ܡܫܡܝܐ ܡܢܗ ܟܝܦܘ. ܒܣ ܡܩܪܘܠܐ. ܙܡܝܪܚ ܡܚܕܕܐ. ܐܚܟܝ ܒܥܝܢ، ܫܒܘܩ ܡܢ ܕܝܪܢ ܫܠܡܐ ܠܦܪܝܕܝ ܘܣܪܓܘܢ ܥܙܝܙܐ، ܒܥܝܢ ܡܕܟܪܢ، ܗܡܙܘܡܐ ܠܘܟ ܒܘܬ ܙܡܪܬܐ ܐܘܡܬܢܝܬܐ ܥܙܝܙܐ ܢܝܢܘܣ ܓܘ ܙܘܩܠܐ ܡܪܬܢ ܚܕ ܙܡܪܬܐ. ܐܢ ܐܬܚ ܚܙܚ ܠܐ ܝܠܗ ܒܬ ܗܡܙܡܢ ܒܘܬ ܓܢܝ، ܒܣ ܠܐ ܝܢ ܡܕܟܪ ܗܘܐ ܠܘܟܘܢ ܥܙܝܙܐ ܥܡܢܘܐܝܠ ܒܝܬ ܝܘܢܢ ܘܐܚܢܢ تقريبا almost، okay، ܚܕܟܡܐ ܩܕܡ ܡܢܝ ܝܠܗ ܗܘ. Okay، okay، ܡܚܠܝܬܐ ܡܘܢܫܝܘܟ ܝܘܢ، I apologize. ܐܢܐ ܚܫܒܢ ܒܣ ܗܡܙܡܬܐ ܒܘܬ ܙܡܪ̈ܐ ܚܕܬ̈ܐ، ܐܢ ܚܕܬ̈ܐ ܕܘܣ ܒܨܘܪܐ ܐܝܬܢ ܝܥܒܕܝ، ܒܨܘܪܐ ܥܒܕܝ. ܒܣ ܐܢܐ ܐܢ ܚܫܒܢܬ ܠܝ ܗܘ generation between whatever، ܐܢܐ ܚܕܟܡܐ ܒܬܪ ܥܡܢܘܐܝܠ ܙܡܝܪܢ، ܝܥܢܝ. ܢܘܦܠ، ܥܙܝܙܐ. حبيبي. ܥܙܝܙܐ، I do apologize, it's my fault. ܡܚܠܝܬܐ ܒܛܠܒܐ ܡܢܘܟ ܠܐ ܝܘܢ ܡܘܕܟܪܘܟ، ܐܢܬ ܦܠܝܚܐ ܩܐ ܙܡܪܬܐ. ܘܐܝܕܐ ܙܡܪܝܬܐ ܒܣ ܕܗܘܝܐ ܘܐܢܐ ܡܢܕܝܢ̈ܐ. ܫܟܝܪܐ ܐܠܗܐ، ܝܥܢܝ ܠܐ ܒܥܝܢ ܐܢܐ ܐܡܪܢ ܩܐ ܚܕ ܐܢܬ ܡܕܟܪܬ ܠܝ، ܝܥܢܝ ܐܢ ܝܘܢ ܥܒܝܕܐ ܐܢܐ ܐܝܬ ܠܝ 100 ܙܡܪܝܬܐ ܕܓܢܝ، 45 ܙܡܪܝܬܐ ܕܐܘܡܬܐ ܝܠܗ. ܝܥܢܝ، I agree, I agree. ܡܚܠܝܬܐ ܒܛܠܒܐ ܡܢܘܟ. ܐܪܢ ܐܬܪܝܢܝ ܡܢ ܚܝܐ ܠܫܢܢ ܥܒܝܕܢ، ܠܐ ܒܣ ܗܕܟ ܥܒܝܕܢ ܒܠܥܙܐ ܡܥܪܒܝܐ ܡܕܢܚܝܐ، ܚܒ ܢܝܣܢ، true. True, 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 true. ܝܥܢܝ ܥܒܝܕܢ ܬܪܘܝ ܠܥܙܐ ܥܒܝܕܢ ܙܡܪܝܬܐ ܕܐܘܡܬܐ ܘܥܒܕܢ ܠܗܘܢ ܡܢ ܠܒܝ، ܠܐ ܥܒܕܢ ܠܗܘܢ ܐܚܟܝ ܩܐ record. That's right. ܓܪܓ ܗܘܐ ܙܡܪܬܐ ܕܐܘܡܬܐ. ܠܐ، ܥܒܕܢ ܠܗܘܢ ܡܢ ܠܒܝ. That's right. ܡܢ ܢܣܝܢܐ ܕܗܘܐ ܓܘ ܚܝܘܬܐ ܕܒܪܢܫܐ، فنان ܗܕܟ ܥܒܕ. That's right. ܗܠܒܬ ܐܒܪܗܡ ܥܙܝܙܐ ܡܬܐ ܠܗ ܫܥܪܐ ܝܘܢ ܚܛܘܣ ܥܙܝܙܐ ܣܪܓܘܢ، ܦܪܝܕܝ. ܡܬܐ ܗܘܐ ܫܥܪܐ ܓܘ Facebook ܪܒܐ ܝܪܝܟܐ، ܗܠܒܬ ܐܒܪܗܡ ܝܕܥܝ ܠܗ ܟܠܗ. Yeah, yeah. ܐܢܐ ܫܥܪܐ ܠܐ ܝܘܚ ܚܫܝܒܐ ܚܕ ܥܒܕ ܠܗ ܙܡܪܬܐ. ܡܬ ܡܚܒܢܗ ܡܢ ܟܠ ܠܒܝ ܩܡ ܡܚܒܢܗ ܚܒܪ̈ܢܐ. ܥܒܝܕܐ ܠܝ ܗܘܐ ܫܘܕܪܐ ܠܝ ܩܕܝܡܐ ܢܘܦܠ go ahead ܥܒܕ ܠܗ. ܥܒܝܕܐ ܠܝ ܣܝܒܢ ܩܡ وزع ܠܗ ܗܘܐ ܕܓܢܝ ܗܘܐ. ܚܕ ܙܡܪܬܐ ܚܫܒܢ ܪܒܐ ܐܢܫ̈ܐ ܡܘܚܒܢ ܗܠ ܐܕܝܐ ܥܒܕܝ ܠܗ share. ܝܥܢܝ، ܐܘ ܡܢܕܝ ܕܥܒܕܚ ܠܗ ܐܝܟ ܡܕܟܪܘܟ ܚܕ ܡܠܬ ܐܚܢܢ ܓܪܒܚ ܐܘܪܚܐ ܕܠܫܢܢ، ܥܒܕܚ ܙܡܪ̈ܝܬܐ ܕܐܘܡܬܐ ܡܢ ܠܒܢ ܥܒܕܚ ܠܗ، ܩܕ ܥܒܕܚ inspire ܩܐ generation ܐܚܪܢܐ. So، ܝܬ ܡܘܕܝ ܝܠܗ ܨܦܝܝ ܐܢܫܐ ܐܢ ܬܟܪ، ܠܐ ܬܟܪ ܫܡܢܐ ܒܨܦܝܝ، ܘܐܢ ܬܟܪ ܠܗ، ܓܪܓ ܬܟܪ ܟܠܗ، ܘܐܝܐ ܙܚܡܬܝ، which is impossible. Yeah, yeah, ܝܥܢܝ، yeah. ܐܝܬܢ ܚܕ ܚܝܠܐ ܙܡܪܐ ܕܝ، ܐܘܦ ܐܢܐ ܠܐ ܝܘܢ ܒܬܟܪܐ ܗܕܝ ܡܢܝ، ܐܝܬܢ ܚܕܟܡܐ ܚܕܬܐ ܥܒܝܕܐ ܝܢܐ ܙܡܪ̈ܝܬܐ ܕܐܘܡܬܐ، ܓܪܓ ܬܟܪܚ ܠܗ، ܠܐ، ܠܐ ܓܪܓ ܬܟܪܚ ܠܗ. So، ܒܨܦܝܝ ܝܠܗ ܩܕ ܠܐ ܥܒܕܚ ܚܕ ܡܢܕܝ in general. ܣܪܓܘܢ ܥܙܝܙܐ ܕܐܟܝ ܕܡܕܟܪ ܠܘܟ ܙܡܪ̈ܝܬܐ ܕܝܗ، ܫܩܝܠ ܠܗ ܦܪܙܘܢܐ، ܐܢܐ ܟܣܠܝ ܝܠܗ ܙܡܪܬܐ ܕܐܘܡܬܐ. ܐܘܦ ܐܢ ܠܐ ܝܠܗ ܓܘܗ ܕܟܪܐ ܐܬܘܪ ܐܘܡܬܐ، لأنه ܙܡܪܬܐ ܟܠܗ generation ܡܘܚܒܠܗ. ܝܥܢܝ، for example، ܠܐ ܝܠܗ ܙܡܪ ܟܠܢ ܟܡ ܝܘܚ ܒܪ ܒܣܝܡܘܬܐ. ܟܠܗ ܙܡܪ̈ܝܬܐ ܕܣܪܓܘܢ ܡܘܪܫܐ ܝܢܐ ܪܘܚܐ ܕܐܘܡܬܐ ܩܐ ܐܢܫ̈ܐ. ܝܠܗ ܙܡܪ̈ܝܬܐ ܫܦܝܪ̈ܐ، ܚܒܪ̈ܢܐ ܣܘܕܢ̈ܐ ܡܢ ܠܒܐ. ܐܝܟ ܕܡܘܕܟܪ ܠܗ ܢܝܢܘܣ ܙܡܪܬܐ ܕܐܘܡܬܐ، ܓܪܓ ܠܐ ܗܘܝܐ ܡܢ ܕܝܬ املأ الفراغ، ܓܪܓ ܙܡܪܬܐ ܐܬܝܐ ܡܢ ܠܒܐ ܕܐܢܫܐ ܡܩܪܘܒܠܗ ܩܐ ܐܘܡܬܐ، ܘܡܢ ܠܒܐ ܘܡܢ ܢܣܝܢܐ ܕܚܝܘܬܐ. ܘܐܚܪ ܡܢܕܝ ܐܡܪܢ ܚܕ ܚܒܪܐ، ܚܙܚ ܡܢܝ ܡܨܐ ܐܡܪ ܠܗ ܡܢ ܟܠܘܟܘܢ، ܐܚܟܝ ܝܠܗ ܐܪܒܥ حروف، ܝܠܗ ܬܙܬܓܐ. ܬܙܬܓܐ. ܡܘܕܝ ܝܠܗ؟ ܚܝܬ ܦܪܝܕܝ، ܚܙܝܐ؟ Thank you, thank you. ܬܙܬܓܐ. ܬܙܬܓܐ. ܓܗܐ ܩܕܡܝܬܐ ܕܘܙ ܐܡܝܪܐ، ܓܗܐ ܬܪܝ ܓܠܛܐ ܝܗܘܐ. ܬܙܬܓܐ. ܐܝܬ ܡܢܝ ܝܠܗ ܡܠܦܠܗ ܩܐ ܕܝܝ ܢܝܢܘܣ، ܐܝ ܡܠܦܠܗ ܩܐ ܕܝܝ ܣܪܓܘܢ ܒܝܬ ܫܡܘܐܝܠ ܡܢ ܡܘܨܠ، ܡܢ ܕܘܣܐ، ܗܠ ܝܕܥܘܢ ܠܝܦܘ. ܬܙܬܓܐ. Okay، ܕܝ ܒܟܬܒܬ ܩܐ ܕܝܘܟܘܢ، ܫܠܡܐ حبيبي ܣܪܓܘܢ، ܪܒܐ ܡܘܚܢܝܐ ܡܢܘܟ. Thank you، ܒܣܝܡܐ. Have a great time, enjoy your parties. Thank you, thank you. The best، ܗܡܫܐ ܠܐ ܡܢܫܝ. Thank you, thank you. Thank you. ܦܪܝܕܝ ܥܙܝܙܐ، everyone. Thank you. Okay، حبيبي، bye bye. Bye. Thank you, thank you. ܐܚܢܢ ܐܝܓܗ ܕܝܘܚ ܗܡܙܘܡܐ، ܗܠܒܬ ܢܘܦܠ ܐܝܬ ܠܗ ܙܡܪ̈ܬܐ ܥܒܝܕܐ ܝܠܗ. ܐܝܢܐ ܐܚܢܢ ܗܡܙܘܡܐ ܚܕ ܒܣ ܕܐܢܐ ܙܡܪ̈ܐ ܚܕܬ̈ܐ، ܠܐ ܝܘܚ ܐܡܪܐ ܙܡܪ̈ܐ ܥܬܝܩ̈ܐ. ܐܚܪ ܠܐ، ܐܢܐ ܡܘܕܟܪܝ ܥܡܘ ܒܝܬ ܝܘܢܢ، and he's right. I should have mentioned him. ܐܢܫ̈ܐ ܪܝ ܡܢܫܝ، ܡܢܫܝ. Of course, yeah، ܠܐ، nobody is perfect. Anyway, ܡܪܬ ܗܘܐ ܒܣ ܕܗܘܡܙܡ ܠܗ ܒܣ ܐܝܐ، على أساس ܒܙܡܪܐ ܗܘܐ ܡܢ ܕܐܘܐ، ܘܕܝܥ ܨܦܝ، ܘܕܝܥ ܨܦܝ، ܗܐ. So he's، ܘܕܝܥ ܨܦܝ ܝܠܗ ܚܕ ܐܢܫܐ، my dad ܟܐ ܡܚܒ ܗܘܐ ܠܗ. You know، ܠܐ ܒܣ idol ܕܝܗ ܝܠܗ، someone، ܝܥܢܝ، ܥܒܝܕܐ ܠܗ follow. ܗܕܝܐ ܒܒܝ copycat ܝܠܗ. ܣܒܒ ܐܢܐ ܚܕܝ ܠܝ ܟܕ ܐܡܪܚ ܗܘ ܡܢܕܝ، ܣܒܒ ܪܒܐ ܫܡܥܢ، ܝܗܘܐ ܗܡܙܘܡܐ ܒܣ But they are two different scales. But is he a copycat? ܠܐ، ܒܣ Okay, so ܐܢܐ ܝܘܢ ܡܚܒܢܐ، ܠܐ ܙܡܝܪܐ. ܐܢܐ ܝܘܢ ܡܚܒܢܐ ܕܣܪܓܘܢ ܓܒܪܝܠ، ܐܢܐ ܝܘܢ ܡܚܒܢܐ ܕܐܠܒܪܬ ܡܢܨܘܪ، ܡܚܒܢܐ ܕܓܠܝܢܐ ܝܫܘܥ، ܐܢܐ ܠܐ ܝܘܢ copy ܕܝܗ. ܠܐ، ܡܚܒܢܐ ܒܣ وديع style ܕܝܗ. صافي، أولاً، ܡܢܕܝ ܩܕܡܝܐ، this is wrong comparison. ܠܐ، ܠܝܬ ܠܝ comparison. ܗܕܝܐ ܐܢܐ ܝܘܢ ܡܚܒܢܐ ܕܚܕ ܙܡܪܐ. ܐܢܐ ܝܘܢ copycat ܕܗܘ ܙܡܪܐ. ܠܐ ܝܠܗ ܥܒܝܕܐ copy. ܡܚܒܢܐ ܝܘܬ. ܗܐ، ܡܚܒܢܐ ܝܘܬ، ܒܣ ܠܐ ܝܠܗ ܥܒܝܕܐ copy. So it's nice ܩܡ ܒܩܪܬ ܠܗ ܡܢܕܝ، and I'm in the right country too. ܐܘܐ ܚܒܪܐ ܕcopycat ܓܪܓ ܟܠܚ ܡܢ ܕܐܘܐ ܚܒܪܐ. ܐܘܐ ܚܒܪܐ ܠܐ ܝܠܗ ܕܘܙ، ܓܠܛܐ ܝܠܗ ܓܘ ܐܝܐ industry ܕܝܢ. Albert Mansour ܝܠܗ ܡܚܒܢܐ ܕܣܪܓܘܢ ܓܒܪܝܠ. ܐܝܓܗ ܕܝܠܗ ܫܘܪܝܐ ܒܙܡܪܐ Albert Mansour، ܙܡܪ̈ܐ ܕܝܗ ܡܚܒܒܝ ܗܘܘ. ܚܪܬܐ ܫܘܪܐ ܠܗ ܒܪܚܫܐ ܐܘܪܚܐ ܕܓܢܗ. ܟܠ ܙܡܪܐ ܟܐ ܡܚܒܬ ܠܗ ܙܡܪܐ ܕܡܚ ܕܗܘ ܙܡܪܐ، ܣܒܒ ܟܐ ܡܚܒܬ ܠܗ style ܕܝܗ، ܚܪܬܐ ܒܓܘܓܬ ܐܘܪܚܐ ܕܝܗ. So I'm glad ܕܩܡ ܐܝܐ subject ܚܕܟܡܐ ܦܬܚ ܠܗ، ܣܒܒ ܟܐ ܣܩܕܢ ܡܢ ܕܗܘ ܚܒܪܐ، ܣܒܒ ܪܒܐ ܟܐ ܐܡܪܝ ܩܐܠܝ، ܐܢܬ ܩܠܕܬ ܠܒܒܘܟ. Yo, what's wrong with that? ܐܢܐ ܩܠܕܢ ܠܒܒܝ. ܒܒܝ ܝܠܗ. ܐܢܐ ܩܠܕܢ. ܐܝܢܐ ܐܘܦܢ ܩܠܕܬ ܠܗ، he's your dad. ܠܐ ܩܠܕܬ ܠܗ، ܙܡܪܬ ܠܗ ܙܡܪ̈ܬܐ. ܠܐ ܩܠܕܬ ܠܗ، ܙܡܪܬ. ܐܢܐ ܟܐ ܙܡܪܢ ܕܐܟܝ ܕܝܠܗ ܙܡܝܪܗ، ܚܕܟܡܐ ܡܢܕܝܢ̈ܐ ܟܐ ܛܠܢ ܒܝܗ، ܟܐ ܡܬܢ ܩܠܐ ܕܝܝ. ܪܒܐ ܓܗ̈ܐ ܟܐ ܐܡܪܝ ܩܐܠܝ ܩܠܕܬ ܠܒܒܘܟ، ܠܐ ܡܛܬ ܠܒܒܘܟ. ܝܥܢܝ ܐܝܬܠܢ ܐܬܘܪ̈ܝܐ، ܝܥܢܝ ܗܘ ܠܒܐ ܕܐܬܝ ܓܘ ܦܬܝ ܒܕ ܐܡܪܝ ܠܝ ܠܐ ܡܛܬ ܠܒܒܘܟ. I know، ܒܣ ܠܐ ܝܘܢ copycat. ܒܣ ܐܢܬ ܠܐ ܝܘܬ ܙܡܪܐ ܩܕ ܡܛܬ ܠܒܒܘܟ. No، ܐܢܐ ܒܙܡܪܐ ܩܕ ܙܡܪܢ، yeah. Thank you. Exactly. Thank you. But ܐܝܬܠܢ ܪܒܐ ܙܡܪ̈ܐ ܝܢܐ ܡܚܒܢ̈ܐ ܕܙܡܪ̈ܐ ܐܚܪ̈ܢܐ، ܠܝܬܠܢ copycats. We don't have that. ܒܣ ܐܝܬܢ ܙܡܪ̈ܐ ܥܒܕܝ copy ܙܡܪ̈ܐ. ܐܢܝ ܠܐ ܝܢܐ ܙܡܪ̈ܐ. ܐܢܝ ܠܐ ܝܢܐ ܙܡܪ̈ܐ، yeah. ܒܣ ܐܢܬ ܓܘ ܫܪܝܬܐ ܗܘܡܙܡ ܠܘܟ، ܣܪܓܘܢ ܠܐ ܝܠܗ ܩܘܠܕܐ ܩܐ ܘܕܝܥܐ. أولاً ܠܐ ܝܠܗ ܩܘܠܕܐ. ܥܪܒܝܐ ܝܠܗ ܘܣܪܓܘܢ ܐܬܘܪܝܐ ܝܠܗ. ܡܚܒܢܐ ܕܝܗ ܝܠܗ. ܡܫܡܥ ܠܗ ܙܡܪ̈ܬܐ ܕܘܕܝܥܐ، ܚܙܡ ܠܗ ܕܐܟܝ ܝܠܗ ܒܙܡܪܐ ܗܘ ܒܪܢܫܐ. ܠܐ ܩܕ ܩܠܕܢ ܗܘܐ ܠܗ. ܐܕܝܘܡ ܝܘܡܐ ܒܩܪܝ ܗܘܐ ܠܘܟ copycat. Well, yeah, it's okay. ܚܘܫ ܩܪܝ copycat. No such thing as copycat. Copycat ܚܘܫ ܗܘܝ ܠܗ. ܚܘܫ ܗܘܝ. Anyway، ܣܪܓܘܢ ܥܙܝܙܐ، ܗܕܝܐ ܡܘܕܝ ܝܠܗ ܢܨܝܚܬܘܟ ܩܐ ܕܐܢܝ ܙܡܪ̈ܐ ܚܕܬ̈ܐ ܕܝܢܐ ܒܩܝܡܐ؟ ܠܐ ܚܕ ܒܘܩܪܐ ܐܚܪܢܐ ܬܠܝܩܐ ܠܘܟ. Please، ܦܪܦܘܠܢ ܒܝܘܟ، ܗܡܙܡ ܠܗ بكل صراحة. ܘܟܠ ܟܪܒ ܠܐ ܚܙܐ ܠܗ ܚܘܪܙܢ ܐܚܪܢܐ. ܐܚܢܝ ܚܘܪܙܢ ܝܕܥܬ ܕܐܟܝ ܝܠܗ، ܡܘ ܫܪܩ ܘܬܪܩܝ ܐܚܢܢ. ܐܢܝ ܙܡܪ̈ܐ ܐܬܘܪ̈ܝܐ ܕܝܢܐ ܐܬܘܪ̈ܝܐ ܘܫܚܠܘܦܐ ܫܡܢ̈ܐ ܠܫܡܢ̈ܐ ܕܥܪܒܝܐ ܘܙܡܪܐ عربي. ܐܬܘܪ̈ܝܐ ܘܡܚܘܝܐ تراث ܕܩܘܪܕܝܐ ܓܘ ܚܠܘܠܢ̈ܢ، ܡܘܕܝ ܝܠܗ ܢܨܝܚܬܘܟ ܩܐ ܕܐܢܝ ܐܢܫ̈ܐ؟ ܝܥܢܝ ܚܙܝܬ ܐܡܪܢܘܟ، ܐܢܐ ܕܐܟܝ ܕܐܡܪܝ ܛܝܪܝܐ ܟܘܣܝܫܝ ܒܙܝܫܐ ܝܠܗ. ܕܘܙܘܬܐ ܒܬ ܐܡܪܢܗ ܩܐܠܘܟ. ܒܣ ܐܢܐ ܒܥܝܢ ܐܬܝ ܣܪܓܘܢ ܓܒܪܝ ܣܒܒ ܐܬܝ ܝܘܬ ܚܛܘܪܐ ܒܫܡܐ. ܡܘܪ ܩܐ ܕܐܢܝ ܙܡܪ̈ܐ ܚܕܬ̈ܐ ܕܝܢܐ ܕܒܝܫܐ ܒܙܡܪܬܐ ܕܟܘܪܕܝ ܝܠܗ، ܘܙܡܪܬܐ ܕܬܘܪܟܝ ܝܠܗ، ܘܙܡܪܬܐ ܕܥܪܒܝ ܝܠܗ. Please. ܡܢܕܝ ܩܕܡܝܐ. بكل وقاحة ܝܥܢܝ، ܠܐ، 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 ܐܢܐ ܠܝܬ ܠܝ ܚܒܬܐ ܫܪܚ ܬܪܩܝܢ. ܡܢܕܝ ܩܕܡܝܐ ܒܣܝܡܐ ܩܡ ܒܩܪܬ ܠܝ ܣܒܒ ܐܝܬ ܪܒܐ ܡܢܕܝܢ̈ܐ ܘܓܙܝܢ ܐܢܐ ܡܢ ܚܕ ܙܡܪܐ. ܐܝܓܗ ܕܐܢܐ ܙܡܪܢ ܓܘ ܚܠܘܠܢ̈ܐ، ܩܕܡ 30، 40 ܫܢ̈ܐ، ܙܡܪܢ عربي، ܚܕ ܬܪܝ ܬܠܬ ܙܡܪ̈ܝܬܐ. ܦܠܛܢ ܩܡ ܬܪܝ ܝܢܐ ܬܝܪܝ ܡܨܠܝܐ. ܐܝܐ ܒܠܟܐ ܐܢܫ̈ܐ ܫܝܟܓܘ ܕܘܢܐ ܒܫܡܥܐ ܩܕ ܐܢܐ ܗܡܙܘܡܐ ܝܘܢ ܕܝܢ ܕܘܙ. ܕܐܬ ܡܙܡܪܢ ܗܘܐ ܚܠܘܠܐ ܦܠܛܢ ܗܘܐ ܐܝܢܐ، ܚܙܝܬ ܐܢܐ ܐܬܘܡܒܝܠ السائقة، ܐܢܐ ܕܥܣܟܪ ܕܥܝܪܩ، ܝܥܢܝ ܟܠܗ ܫܝܪܐ ܟܠܗ ܥܒܝܕܐ ܐܬܘܡܒܝܠܝ. ܕܐܬܘܢ ܡܢ ܚܠܘܠܐ، ܡܘܟܠܝ ܠܝ ܐܬܘܡܒܝܠܝ ܚܠܨ، ܦܠܛܠܝ ܐܢܐ ܐܪܒܥܐ ܬܝܪ̈ܐ ܨܠܝܐ ܘܫܘܫܐ ܫܡܝܛܐ. ܐܕܝܐ ܩܡܘܕܝ ܕܙܡܝܪܐ عربي؟ ܕܓܕܝ عربي، ܠܐ ܡܪܘܟܝܢ. ܐܕܝܐ ܒܐܬܝܐ ܝܢܐ ܦܠܓܐ ܕܚܠܘܠܐ عربي ܝܠܗ ܦܠܓܐ ܣܘܪܬ. ܐܢܐ ܚܙܡܢ̈ܐ ܕܓܢܝ ܩܡ ܕܒܩܝ ܠܝ ܚܠܘܠܐ، ܠܐ ܡܕܟܪܢ ܡܢܝ ܝܢܐ، ܛܠܒ ܠܗ ܙܡܪܬ عربي ܐܡܝܪܝ ܠܐ، ܡܘܝ ܠܘܟ ܙܡܪܐ ܐܚܪܢܐ. ܘܐܢܐ ܒܠܟܐ 20 ܫܢ̈ܐ عربي ܠܐ ܙܡܝܪܐ ܘܠܐ ܙܡܪܢ. ܐܝܓܗ ܕܐܢܐ ܙܡܪܢ عربي night club، ܗܝܟ ܚܕ ܙܡܪܐ ܓܘ ܫܝܟܓܘ عربي ܠܐ ܙܡܪ. ܫܒܥܐ ܫܢ̈ܐ ܙܡܝܪܢ عربي night club. ܗܐ؟ ܘܐܢܐ ܡܫܠܡܢ̈ܐ ܐܢܐ ܦܚܘܪܝܢ ܟܠܝ ܡܝܬܝ ܩܐܠܝ ܡܚܒܝ ܗܘܐ ܠܝ. ܚܪܬܐ ܡܘ ܝܠܗ ܩܨܬ ܗܘܐ ܠܝ ܠܒܬܪܐ ܒܣܘܪܬ. ܣܒܒ عربي ܝܠܗ ܝܡܐ، بحر ܝܠܗ. ܐܝܓܗ ܕܐܬܘܢ ܓܘ night club ܙܡܪܢ ܗܘܐ، ܛܠܒ ܠܗ ܙܡܪܬܐ ܡܢܝ ܠܐ ܝܘܢ ܒܝܕܥܝܐ. ܒܬ ܐܙܠܢ ܝܘܡܐ ܬܪܝ ܙܒܢ ܗܘܐ ܠܗ كاسيت، ܩܕ ܝܠܦܢ ܗܘܐ ܩܕ ܙܡܪܬܐ ܒܣ. ܒܝܕܥܝܐ، ܒܣܘܪܬ ܗܘܐ ܠܝ ܠܒܬܪܐ. ܐܡܝܪܝ ܡܢܫܝ، ܠܐ ܩܡ ܙܡܪܐ عربي ܫܘܪܝ ܐܚܪܢܐ ܥܒܕܐ ܙܡܪܐ ܣܘܪܬ ܟܫܝܬ. ܐܝܘܐ. ܐܝܢܐ ܟܘܬ ܩܠܘܠܐ ܐܬܘܡܒܝܠܝ، ܬܝܪܝ ܡܨܠܝܐ ܘܫܡܝܛܐ ܐܬܘܡܒܝܠܝ. ܗܕܝܐ ܡܘ ܝܠܗ ܢܨܝܚܬܘܟ ܩܐ ܕܐܢܝ ܙܡܪ̈ܐ ܕܝܢܐ ܙܡܪܐ ܟܘܪܕܝ ܘعربي، ܕܡܘܥܒܪ ܚܓܐ ܕܩܘܪܕܝܐ ܘܣܛܠ ܕܩܘܪܕܝܐ ܓܘ ܙܡܪ̈ܝܬܢ ܘܚܓܢ ܦܘܪܩܐ ܠܗܘܢ. ܪܒܐ ܡܢ ܚܓܢ ܠܐ ܝܢܐ ܙܡܪܐ. ܐܡܪ ܓܘ ܬܝܦܐ، ܝܥܢܝ ܠܐ، ܠܐ، ܓܘ ܚܠܘܠܢ̈ܢ. ܠܝܬ ܠܗܘܢ ܙܡܪ̈ܝܬܐ ܐܚܘܢܝ، ܠܝܬ ܠܗܘܢ ܙܡܪ̈ܝܬܐ. ܒܥܝ ܐܚܟܝ ܢܒܠܝ ܠܗ ܚܠܘܠܐ ܠܩܕܡܐ. ܒܙܡܪ ܟܘܪܕܝ، ܒܙܡܪ عربي، ܒܙܡܪ ܡܘܕܝ ܕܒܥܐ. ܐܝܢܐ ܐܢܝ ܝܢܐ ܒܩܒܠܐ. ܗܘ ܕܐܒܘ ܠܚܠܘܠܐ ܕܝܠܗ ܬܡܐ، ܐܢ ܠܐ ܡܚܒ ܟܘܪܕܝ، ܠܐ ܐܡܪ ܙܡܘܪ ܟܘܪܕܝ. ܗܘ ܕܠܐ ܡܚܒ عربي، ܠܐ ܐܡܪ ܙܡܘܪ عربي. ܐܝܬ ܪܒܐ ܡܢ ܙܡܪ̈ܐ ܠܐ ܐܡܪܝ ܠܗ ܙܡܘܪ. ܐܝܢܐ ܡܘܕܝ ܚܒܘܨܐ ܝܠܗ ܓܘܗ ܒܥܝܐ ܙܡܪ عربي. ܝܐ ܠܐ ܝܘܢ ܐܡܝܪܘܟ ܙܡܪܬ عربي ܐܢܬ. ܐܝܢܐ ܒܓܢܗ ܒܥܝܐ. ܐܝܬ ܡܢܗ ܕܐܬܐ ܕܐܡܪ عربي ܠܝܬܢ. ܐܡܐ ܡܪܐ ܚܠܘܠܐ ܕܐܡܪ عربي ܠܝܬܢ. ܡܝܕܥܝ؟ ܐܝܬ ܡܢܗ ܠܐ. ܐܝܬ ܡܢܗ ܠܐ ܐܡܪܝ ܠܘܟ ܙܡܘܪ. ܡܢ ܟܝܦܐ ܕܓܢܗ ܙܡܪܐ ܚܫ ܙܡܪ عربي. ܡܝܕܥܝ؟ ܐܘ ܡܢܕܝ ܓܠܛܐ ܝܠܗ. ܣܒܒ ܐܚܢܢ ܗܕܝܐ ܙܡܝܪܐ ܕܘܦ ܓܘ ܚܠܘܠܢ عربي، ܐܝܢܐ ܠܐ ܙܡܝܪܐ ܒܕܗܘ ܦܨܠܐ. ܙܡܝܪܐ، ܡܪܘܟ ܩܡ 20، 30 ܫܢ̈ܐ، ܐܝܢܐ ܡܘܕܝ ܬܪܝ ܬܠܬܐ ܙܡܪ̈ܬܐ ܙܡܪܢ. ܐܕܝܐ ܦܠܓܐ ܕܚܠܘܠܐ عربي ܝܠܗ. ܒܘܫ ܡܢ ܦܠܓܐ ܐܕܝܐ. ܙܘܕܐ. ܩܡܘ ܠܐ ܡܝܕܥܝܐ، ܩܡܘ ܐܚܢܢ ܥܪ̈ܒܝܐ ܡܘܕܝ ܐܝܬ ܠܗܘܢ، ܓܘ ܡܢ ܕܗܝ ܫܘܒܝܐ. ܐܚܢܢ ܐܝܬܠܢ ܐܠܦ̈ܐ ܐܠܦ̈ܐ ܚܓܐ ܐܝܬܠܢ ܐܢܫ̈ܐ. ܗܐ ܐܢܫ̈ܐ. ܠܝܬ ܠܗܘܢ ܡܚܕܝܐ. ܡܐܝܟܐ ܐܝܬ ܠܗܘܢ ܫܝܚܢ̈ܐ ܘܚܓܐ ܩܘܪܘ ܒܝܠܬܝ، ܠܝܬ ܠܗܘܢ ܐܢܐ ܡܢܕܝܢ̈ܐ ܐܢܝ، ܬܢܙܪ̈ܐ ܠܗܘܢ. ܘܣܪܓܘܢ ܥܙܝܙܐ، ܡܘܕܝ ܠܐ ܪܚ ܒܕܐܘܐ style، ܕܟܘܣܝ ܠܗ ܩܐ ܟܠ style، ܐܘ ܕܦܝܕܐ ܘܐܘ style ܬܢܐ، ܐܘ ܕܟܠ ܚܓܐ ܦܘܪܩܐ ܠܗ، ܡܘ ܝܠܗ ܐܘܐ؟ ܢܝܢܐ ܙܡܢܘܟ ܚܕ ܡܢܕܝ، ܐܝܐ ܐܘܐ ܒܘܩܪܐ ܪܒܐ ܒܘܩܪܐ ܝܢܐ ܡܢܝ. Style ܠܝܬܢ. ܦܝܕܐ ܡܘܕܝ ܝܠܗ؟ ܦܝܕܐ ܝܠܗ ܒܓܝܐ. ܒܓܝܐ، ܗܐ. ܫܢ̈ܐ ܩܡ ܦܠܛܐ ܗܘܐ ܐܝܐ ܦܝܕܐ. ܦܐ style ܠܝܬܢ. ܙܡܪܐ ܕܐܝܬ ܠܗ ܐܡܨܝܬ̈ܐ، ܡܨܐ ܟܠ style ܙܡܪ. ܙܐ، ܦܝܕܐ ܡܘܕܝ، ܦܝܕܐ ܫܡܐ ܦܠܛ ܠܗ ܕܝ ܦܝܕܐ. ܐܝܢܐ ܡܢ ܓܘ ܗܒܢܝ ܒܓܝܐ ܙܡܪܝ ܠܗ. ܡܢ ܓܘ ܗܒܢܝ. ܗܐ، ܩܡ ܗܒܢܝ، ܩܡ ܐܬܘܐ ܓܘ ܛܝܪܐ ܘܬܚܘܡܐ ܙܡܪܝ ܗܘܐ. ܠܝܬ ܗܘܐ ܫܡܐ ܕܦܝܕܐ. ܦܝܕܐ ܠܝܬ ܗܘܐ. ܐܝܓܗ ܦܐ ܠܝܬ style ܓܘ ܙܡܪܐ ܣܘܪܬ. ܐܕܝܐ ܙܡܪ̈ܐ ܕܝܢܐ ܦܠܛܐ، ܙܡܪ̈ܐ ܝܢܐ ܫܝܚܢ̈ܐ، ܚܓܝܐ ܩܘܪܐ، ܒܝܠܬܝ، slow، ܚܠܘܠܢ̈ܐ ܘحفلات. ܐܢܐ. ܒܝܠܬܝ ܠܝܬ ܓܘ ܚܠܘܠܢ̈ܐ. ܝܥܢܝ ܡܐ فرض. ܡܘ ܝܠܗ ܫܘܚܠܦܐ ܓܘ style؟ ܪܐܦ ܝܢܐ ܥܒܝܕܐ؟ ܒܝܠܬܝ ܝܠܗ ܓܘܪܓܝܢܐ ܐܕܝܐ. ܗܐ، ܪܐܦ ܝܢܐ ܥܒܝܕܐ؟ ܐܕܝܐ ܓܘܪܓܝܢܐ ܒܙܡܪܐ ܝܢܐ، ܠܝܬ. ܫܘܦܐ ܕܒܝܠܬܝ. ܒܝܠܬܝ، ܗܐ. ܐܕܝܐ ܩܡܬܝ ܙܡܪܝ ܗܘܐ، ܡܘܪܝ ܐܕܝܐ ܚܙܝܬ ܚܕ ܚܠܘܠܐ ܚܦܠܐ ܘܙܡܪܐ ܡܙܪ ܠܗܘܢ. ܠܐ ܡܙܪ ܠܗܘܢ ܦܪܩ ܠܗ. ܠܐ، ܡܐ ܦܪܩ. ܝܐ ܠܒܢܬܐ ܐܙܚ ܫܪܐ ܦܪܩ ܠܗ. ܙܡܪ̈ܐ ܝܢܐ ܢܘܕܐ. ܐܢܐ ܙܡܪ̈ܐ ܚܕܬ̈ܐ ܕܝܢܐ ܦܠܛܐ ܠܐ ܝܢܐ ܥܒܕܐ. ܡܘܪܝ ܡܘ ܙܡܪܐ ܙܡܝܪܐ ܝܠܗ ܐܝܐ؟ ܡܘܕܝ؟ ܐܝܐ ܪܩܕܐ ܕܝܢܐ ܡܪܐ ܩܐܠܘܟ. ܠܐ، ܠܐ ܝܢܐ ܙܡܝܪܐ. ܗܝܟ ܚܕ ܠܐ ܙܡܝܪܐ. ܣܪܓܘܢ، ܐܘܦ ܙܡܪܐ ܗܕܝܐ، ܐܢ ܚܙܝܬ ܐܬܚ ܚܠܘܠܢ̈ܢ ܠܐܟܐ، ܙܡܪܐ، ܝܥܢܝ part ܝܠܗ ܐܡܪܚ ܦܠܓܐ ܣܥܬ، ܓܘ ܕܗܘ ܦܠܓܐ ܣܥܬ، ܐܢ ܚܫܒܢܬ ܟܡܐ ܝܠܗ ܙܡܝܪܐ، ܒܠܟܐ ܐܘܦ 10 دقيقة ܠܐ ܝܠܗ. ܐܝܟ ܐܬ ܟܠܗ ܙܘܪܢܐ ܝܠܗ ܘܠܝܛܢ ܡܘ. It's a trick. ܐܝܐ trick ܝܠܗ ܙܡܪܐ ܝܥܒܕ ܠܗ، ܩܕ ܠܐ ܡܟܟܚ ܓܢܗ. ܒܬ ܐܣܩ ܠstage ܙܡܪ ܚܪܬܐ، ܝܥܢܝ ܡܚܝ ܙܘܪܢܐ، ܘܙܘܪܢܐ ܓܪܫ ܠܗ ܩܐ 10 دقيقة، ܗܠ ܓܕ ܙܡܪܐ ܐܬܐ ܥܒܪ ܚܕܐ ܓܗܐ ܐܚܪܬܐ. ܐܝܐ it's a trick ܥܒܕܝ ܠܗ ܩܕ ܠܐ ܟܟܚ. ܘܡܪܝܚܬ ܠܗ. ܘܐܢܐ، many times ܐܢܐ ܗܘܝܢ in trouble، ܐܝܓܗ ܕܝܢ ܣܝܩܐ ܙܡܝܪܐ، ܚܕ ܒܝܬܐ ܬܪܝ، ܒܝܬܐ ܕܬܪܝ، ܘܫܘܚܠܦܐ ܙܡܪܬܐ، ܐܝܓܗ ܕܝܢ ܨܠܝܐ ܡܢ stage، ܩܡܘ ܠܐ ܩܡ ܙܡܪܬ ܠܗ ܟܠܗ ܙܡܪܬܐ، ܒܥܝܚ ܫܡܥܚ ܠܗ ܟܠܗ ܙܡܪܬܐ. ܐܡܪܝ ܣܒܒ ܐܢܐ ܕܘܢ ܥܒܕܐ follow ܙܡܪ̈ܐ ܐܚܪ̈ܢܐ. ܐܝܬܠܘܟ ܙܡܪ̈ܐ ܒܬ ܣܩܝ ܠܒܝܡܐ ܒܙܡܪܝ 20 ܙܡܪ̈ܝܬܐ ܓܘ ܚܕ ܚܓܐ. ܚܕ ܒܝܬܐ، ܚܕ ܒܝܬܐ، ܚܕ ܒܝܬܐ، ܚܕ ܒܝܬܐ، ܚܕ ܒܝܬܐ. ܙܡܪܬܐ ܚܕ ܒܝܬܐ. ܗܐ. ܐܝܬ ܪܒܐ ܙܡܪ̈ܐ ܓܘ ܫܝܟܓܘ ܝܥܒܕܝ ܠܗܘܢ ܡܢܕܝ. ܝܡܪܢ ܩܐ ܡܘ، ܩܡ ܡܚܪܒܝܬܘܢ ܠܗ ܙܡܪܬܐ. ܝܕܥܚ ܝܠܗ ܝܢܘܣ، ܝܕܝܐ ܙܡܪܐ ܠܐ ܝܠܗ ܓܪܓ ܙܡܪܐ ܕܘܬ ܦܪܝ ܙܘܙ̈ܐ ܩܐ ܙܡܪܐ ܓܪܓ ܩܛܠܬ ܠܗ. ܐܢܐ ܓܘ ܕܢܡܪܟ ܩܡ ܫܝܕܝ ܠܝ 9 ܣܥܬ ܙܡܪܝ. ܒܠܟܐ ܐܕܝܐ ܒܫܡܥܝ ܠܝ، Facebook ܝܠܗ، ܠܐ؟ ܗܐ، ܗܐ. ܒܫܡܥܝ ܠܝ ܟܠܗ. 9 ܣܥܬ ܐܢܐ ܙܡܝܪܢ. ܘܡܘܝܐ ܚܕ ܡܚܝܢܐ ܠܐ ܒܝܕܥܝܐ ܙܡܪܝܬܝ. ܘspeaker، ܬܪܝ speaker ܡܢ ܕܐܢܐ ܙܥܘܪ̈ܐ. ܐܝܢܐ ܫܢ̈ܐ ܛܠܝܒܐ ܝܢܐ ܩܕ ܙܡܪܢ، ܐܡܪܝ ܠܐ ܙܡܪܢ ܩܬܘܟܘܢ. ܐܡܪܝ ܣܒܒ ܐܢܐ ܠܐ ܝܘܢ مسجل. ܐܢܐ ܒܩܠܝ ܒܙܡܪܐ. 9 ܣܥܬ. ܡܪܬ ܡܪܝܡ. ܡܘܕܝ ܚܠܢܬܝ ܩܕ ܐܚܪ ܓܘ ܫܢܬܐ ܬܪܝ ܫܢ̈ܐ ܨܘܬ، ܟܠ 10 ܫܢ̈ܐ ܒܬ ܐܬܢ ܡܘ ܙܡܪܢ 14 ܣܥܬ. ܠܐ، ܠܐ ܗܘܝܐ. ܒܝܕܥܝܐ. ܐܝ ܐܚܪܬܐ ܒܐܬܝܐ ܓܘ ܐܬܝܢܐ ܒܙܡܪܢ ܣܥܬ 4 ܘܦܠܓܐ ܗܘܐ ܠܗ. ܐܡܪܐ ܩܐܠܝ، ܐܝܬܘܢ ܒܣܝ، ܡܝ ܟܣܪܘܢ. ܐܡܪܝ ܦܪܩ ܠܗ. ܐܡܪܐ ܠܐ. ܐܡܪܝ ܩܡܘ؟ ܐܡܪܐ ܗܠ ܣܥܬ 5 ܙܡܘܪ. ܐܡܪܝ ܩܡܘ ܕܝ ܦܠܓܐ ܣܥܬ ܙܘܕܐ؟ ܐܡܪܐ ܐܚܪ باصات، ܐܢܫ̈ܐ ܪܡܐ ܠܝܬ ܠܗܘܢ ܛܘܒܐ، باصات ܣܥܬ 5 ܫܪܝ. So ܙܡܪܐ ܓܪܓ ܙܡܪ ܩܕ ܐܙܠܝ باصات. ܐܕܝ ܒܐܬܝܐ ܕܝܘ picnic ܒܙܡܪܐ ܓܘ ܫܝܟܓܘ. ܦܪܩ ܠܗ picnic. ܣܪܓܘܢ ܚܕ ܦܠܓܐ ܣܥܬ ܩܡܘܕܝ ܐܚܪ ܐܝܬܠܢ ܚܕ ܒܣܪܐ ܦܝܫܐ ܘܨܡܘܢܐ. ܐܢܐ ܡܢܕܝܢ̈ܐ ܕܝܢ ܐܡܪܐ ܠܐ ܝܢ ܡܢ ܓܢܝ ܦܠܛܐ، ܗܘܝܐ ܝܢܐ. ܒܝܕܥܝܐ ܗܘܝܐ ܝܢܐ، ܗܝ ܩܡܘ. ܝܒܐ، ܗܕܝ ܗܠܝ ܙܡܢܘܟ 3 4 ܣܥܬ̈ܐ، fine. ܠܐ 7 8 ܣܥܬ̈ܐ. ܠܐ، ܠܐ ܗܘܝܐ، ܠܐ، ܠܐ. ܐܢܐ ܒܙܡܪܢ ܒܠܘܬܝ. ܚܠܡ مسجل ܐܢܐ. ܝܥܢܝ ܗܘܝܐ ܝܢܐ ܪܒܐ ܡܢܕܝܢ̈ܐ ܒܝܢ، ܨܘܪܢ ܝܠܗ stage، ܐܬܝܐ ܝܢܐ ܦܠܝܫܐ ܝܢܐ ܡܢܢ. ܪܒܐ ܡܢܕܝܢ̈ܐ ܗܘܝܐ ܝܢܐ. ܒܝܕܥܝܐ. ܓܘ ܫܢܬܐ ܬܪܝ ܦܝܟܐ ܒܥܐ ܐܬܐ ܗܘܐ عنتر بن شداد ܒܪܝܫܝ، ܠܐ ܩܒܠܢ. ܙܐ، ܗܝܟ ܠܐ ܩܒܝܠܗ. ܣܪܓܘܢ ܥܙܝܙܐ، ܐܢܬ ܡܢ ܐܒܪܗܡ ܠܙܪ ܫܩܝܠܬ ܚܡܪ̈ܢܐ؟ ܐܒܪܗܡ ܠܙܪ ܠܐ. ܘܣܢ ܠܝܠܘ؟ ܠܐ. ܠܐ ܫܩܝܠܐ ܡܢ ܕܐܢܝ، ܠܐ؟ ܢܝܢܘܣ ܢܝܪܗܪܝ؟ ܠܐ. ܐܝܢܐ ܝܘܚܢܢ ܗܢܪܘ ܫܩܝܠܬ، ܠܐ؟ ܠܐ، ܙܡܪ̈ܝܬܐ ܬܢܝܬܐ. ܕܝܘܢ ܫܡܕܢ. ܗܐ، ܠܐ ܫܩܝܠܐ ܡܢܗ. ܗܡ ܙܘܕܐ ܚܡܪ̈ܢܘܟ ܕܡܢܝ ܝܢܐ ܗܘܝܐ؟ ܙܐ ܗܕܝܐ ܩܡ ܥܒܪܬ ܠܝ ܓܘ ܚܕ ܥܠܘܠܬܐ. ܚܕ ܥܠܘܠܬܐ ܐܚܪܬܐ، ܗܐ. ܝܥܢܝ ܙܡܪ̈ܝܬܐ ܕܫܡܥܘܢ ܟܪܬܝ ܐܡܪܚ ܠܗ. ܗܐ، ܫܡܥܘܢ ܒܪܟܘ. ܫܡܥܘܢ ܒܪܟܘ ܪܒܐ ܙܡܪ̈ܝܬܐ ܝܗܒܝ ܠܗ. ܗܐ. ܘܒܝܗ ܒܗܘܙܐ. ܗܐ، ܗܘ، ܗܐ. ܐܝܬܠܘܟ ܥܡܘ ܣܠܡܘܢ. ܥܡܘ ܣܠܡܘܢ ܝܗܒܝ ܠܗ ܬܚܪܐ ܐܘܪܝ ܒܘܩܠܐ ܚܠܝܐ. ܬܚܪܐ ܕܥܕܢܐ ܫܩܝ ܟܡܢ̈ܐ، ܚܙܝܙܐ ܕܝܡܐ، ܓܘ ܥܝܢ̈ܬܟ ܛܫܐ ܠܝ. ܘܥܠ ܩܝܬܪܐ ܕܚܘܒܐ ܟܬܒ ܠܝ. ܕܐܘܢ ܝܠܗ. ܕܐܘܢ. ܐܢܐ ܚܡܪ̈ܢܐ ܗܘܙܐ ܝܗܒܠ ܗܘܐ. ܕܐ ܟܠ ܚܡܪ̈ܢܐ. ܪܒܝ ܐܕܘܪ ܡܘܣܐ ܝܗܒܝ ܠܗ ܦܢ ܚܡܪ̈ܢܐ ܗܘܙܐ. ܕܙܡܝܪܐ ܗܐ. ܡܝܩܪܐ مهندس ܥܛܠܐ. ܐܡܢ ܝܠܗ ܥܛܠܐ ܟܦܪܓܝܣ؟ ܥܛܠܐ ܝܗܒܝ ܠܗ ܩܪܢ ܠܫܢܐ ܕܓܢܝ. ܩܪܢ ܠܫܢܐ ܕܓܢܝ. ܘܪܒܐ ܙܡܪ̈ܝܬܐ ܝܗܒܝ ܠܗ، ܡܬܚܪܐ. ܘܪܒܝ ܝܘܣܦ ܐܘܢ ܗܘܙܐ ܡܬܒܐ ܠܗܘܢ. ܢܫܐܬ ܝܘܢܢ ܐܠܗܐ ܡܢܝܚ ܠܗ ܝܗܒܝ ܠܗ ܪܒܐ ܙܡܪ̈ܝܬܐ. ܐܝܢܐ ܐܘܢ ܟܠ ܙܡܪ̈ܝܬܐ ܕܐܘܢ ܝܢܐ ܚܡܪ̈ܢܐ ܒܣ ܗܘܙܐ ܟܠ ܕܝܗ ܗܘܐ. ܪܡܙܝ ܒܠܘ؟ ܪܡܙܝ ܒܠܘ ܝܗܒܝ ܠܗ ܚܕ ܙܡܪܬܐ ܠܐ ܡܬܚܪܐ، ܐܠܗܐ ܡܢܝܚ ܠܗ ܠܐ ܡܬܚܪܐ. ܝܥܢܝ ܟܫܡܫܝ ܠܐ ܝܠܗ ܕܐܘ؟ ܠܐ، ܐܝܐ ܐܚܟܝ ܩܐ ܙܡܪܚ ܕܝ ܟܠܗ. ܠܐ ܝܠܗ ܕܐܘ ܟܫܡܫܝ؟ ܠܐ، ܠܐ، ܠܐ ܝܠܗ. I think ܕܐܘܢ ܝܠܗ. ܝܡܝ ܕܡܐ، ܝܐܡܪ ܕܝܝ ܝܠܗ، ܐܝܢܐ ܠܝܬ ܒܚܫܒܢ ܚܕ ܐܬܘܪܝܐ ܕܐܝܪܢ ܝܗܘܐ. ܪܒܐ ܡܢ ܠܐ ܡܬܚܪܐ. ܡܐ ܕܟܪܬ ܠܝ، ܢܝܢܘܣ، ܒܣ ܐܝ ܐܡܪܬ ܠܗ ܕܘܙ، ܐܢܐ ܫܡܝܥܢ، ܐܡܪܗ ܚܕ ܓܗܐ ܒܝܒܐ ܣܩܐ ܝܗܘܐ، ܐܬܝ ܙܡܪܬ ܗܘܐ، ܨܠܐ ܠܘܟ، ܗܘ ܣܩ ܠܗ ܒܬܪܘܟ ܬܘܪܩܠ ܠܗ ܓܘ ܕܪܓܐ. Have you heard that? No. ܠܐ؟ ܠܐ، ܐܡܪܐ ܚܕ ܓܗܐ، ܠܐ، ܣܪܓܘܢ ܓܒܪܝܠ ܒܙܡܪܐ ܝܗܘܐ. ܠܐ، ܐܢܬ ܙܡܪܐ ܝܗܘܐ ܣܪܓܘܢ. ܝܕܥܢ. ܦܪܩ ܠܗ ܨܠܐ ܠܗ ܣܩ ܠܗ ܒܝܒܐ. ܐܝܓܗ ܒܝܒܐ ܬܘܪܩܠ ܠܗ ܐܩܠܐ ܕܝܗ، ܐܡܪܗ ܣܪܓܘܢ ܬܓܡܝ ܠܗ ܟܫܡܝܫܐ. ܙܐ ܡܢܘܟ ܒܘܬ ܕܐܢܐ ܡܢܕܝܢ̈ܐ، ܝܥܢܝ ܐܡܪܗ ܕܘܠܗ ܟܫܡܝܫܐ. ܙܐ ܒܘܬ ܕܐܢܐ ܗܕܟܐ ܡܢܕܝܢ̈ܐ ܠܐ ܝܢܐ ܗܘܝܐ، ܩܡܘܕܝ ܐܢܫ̈ܐ ܦܠܛܝ ܠܗܘܢ ܡܢ ܓܢܝܗܝ؟ ܠܐ ܝܢܐ ܗܘܝܐ، ܝܥܢܝ ܠܐ، ܐܢܐ ܙܡܝܪܐ ܡܢ ܒܝܒܐ. ܐܝܓܗ ܕܦܠܛ ܠܝ، ܕܩܕ ܠܝ ܡܕܪܕܚ. ܒܕܐܝܬ، ܝܥܢܝ ܒܝܒܐ ܝܕܥ ܪܦܝܐ ܠܗ ܚܒܪ̈ܢܐ. ܦܐܡܪܗܘܢ، ܐܢܐ ܩܡ ܒܝܒܐ ܝܘܢ ܓܘ ܐܡܪܝܟܐ، ܘܐܝܬ ܗܘܐ ܠܝ ܪܒܐ، ܝܥܢܝ، شعبية ܬܡܐ. ܐܡܪܗܘܢ ܐܡܢ ܙܡܪܬܐ ܦܠܛܬ ܬܡܐ. ܦܐܬܐ ܠܗ ܪܦܝ ܠܗ ܪܒܐ ܙܘܙ̈ܐ ܒܪܝܫܝ، ܙܡܝܪܐ ܠܝ. ܐܝܬ ܟܫܡܫܝ؟ ܠܐ، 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 ܩܕ ܠܝ ܡܕܪܕܚ. ܩܕ ܠܝ، ܐܝܓܗ ܐܢܐ ܙܡܪܢ ܓܘ night club، ܦܪܩܢ ܗܘܐ، ܫܩܠ ܠܝ ܓܟܝܬ ܠܒܝܫܐ ܠܝ ܩܕ ܦܠܛܢ، ܐܘܢ ܣܩ ܠܗ ܡܘ ܐܡܝܪܗ؟ ܐܡܝܪܗ ܐܢܐ ܙܘܙ̈ܐ ܒܥܝܢ ܕܒܚܢ ܠܗ ܩܐ ܣܪܓܘܢ ܓܒܪܝܠ، ܩܕ ܙܒܢ ܠܗ ܠܡܝܕܐ، ܩܛ ܠܡܝܕܐ ܡܘܕܝ. ܘܐܢܐ ܡܢ ܕܗܝ ܦܬܐ ܐܚܪܬܐ ܐܝܬ ܗܘܐ ܚܝܠܐ ܡܚܝ ܗܘܐ flute ܡܢܝ. ܠܐ، ܠܐ، ܐܡܝܪܝ ܐܢܐ ܙܘܙ̈ܐ ܐܢܐ ܒܕܒܚܐ ܩܐ ܒܝܒܐ ܩܕ ܙܒܢ ܠܗ ܚܕ ܒܪܘܟܐ. ܘܦܠܝܛܢ، ܚܪܬܐ ܡܘܕܟܪܐ ܙܡܪܐ ܐܚܪܢܐ. ܐܢܝ ܠܐ ܬܡܐ. ܝܥܢܝ، ܚܒܪ̈ܘܬܐ ܝܘܚ ܗܘܐ، ܐܢܐ ܡܢ ܓܘ ܐܪܥܐ ܚܒܪ̈ܘܬܐ ܝܘܚ ܗܘܐ ܐܢܐ ܒܝܒܐ. ܐܠܗܐ ܡܢܝܚ ܠܗ. ܝܫܘܥ ܘܪܕܐ ܝܘܚܝ ܝܠܗ، ܠܐ؟ ܐܝܘ ܝܠܗ ܟܬܒܐ ܐܚܪܝܐ. ܟܬܒܝ ܐܚܪܝܐ، ܓܘ ܪܫܐ ܕܫܢܬܐ، ܕܐ، ܕܐ، ܪܐ، ܪܐ. ܐܝ ܕܐܘܢ ܝܠܗ. ܚܛܪܐ، ܕܐ، ܪܐ، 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 ܪܐ. ܝܫܘܥ ܘܪܕܐ. ܠܐ ܐܡܪܝ ܠܐ ܡܘܪܝ ܕܐܢ ܡܢܕܝ، ܠܐ ܡܢܫܝ. ܡܚܐ ܝܗܒܚ ܫܠܡܐ ܩܐ ܝܫܘܥ ܘܪܕܐ ܘܒܛܠܒܘܚ ܚܝܠܐ ܘܚܘܠܡܢܐ ܘܣܓܘܬܐ ܣܒܒ ܪܒܐ ܝܠܗ ܡܪܝܥܐ. ܪܒܐ. ܐܠܗܐ ܝܠܗ ܒܣܝܡܘܬܐ. ܪܒܐ ܐܠܗܐ ܝܠܗ ܒܣܝܡܘܬܐ. ܫܠܡܢ ܘܚܘܒܢ ܩܐ ܡܝܩܪܐ ܝܫܘܥ ܘܪܕܐ. ܥܙܝܙܐ ܦܪܝܕܝ، ܡܘܕܝ ܙܡܪܐ ܝܠܗ ܒܨܕ ܝܘܦܕܐ ܥܒܝܕܐ effect ܥܠܘܟ؟ Albert Mansour. ܡܚܒܬ ܠܗ؟ I love Albert Mansour. ܝܠܗ ܐܚܘܢܝ ܓܘܪܐ. ܝܥܢܝ، ܐܘܢ ܫܩܝܠܐ ܝܠܗ ܥܕܢܐ، ܝܬܝܒܐ ܝܠܗ ܗܘܡܙܡܐ ܝܠܗ ܦܬܐ ܠܦܬܐ، ܐܡܝܪܐ ܝܠܗ ܩܐܠܝ ܘܬ ܗܕܟܐ، ܘܬ ܗܕܟܐ. He had time for you. Yes، ܡܘܬܒܐ ܝܠܗ time، ܗܘܡܙܡܐ ܝܠܗ ܡܢܝ ܠܐܟܐ ܓܘ Australia، ܗܫܝܪ ܗܘܬ ܠܕܗܘ ܡܢܕܝ، ܗܫܝܪ ܗܘܬ ܠܕܗܘ ܡܢܕܝ، ܘܠܐ ܝܠܗ، the best. Top guy. ܝܥܢܝ، I wish I were، ܝܥܢܝ، continue, continue, continue ܣܒܒ I wish I were ܒܪܘܢܝ. ܒܣ، you know, it's too bad, I wish, you know. But ܐܘܢ ܝܠܗ ܗܘܝܐ، ܝܥܢܝ، number one. ܒܒܝ، ܝܥܢܝ، I know، ܟܠܗ ܝܐܡܪܝ، ܒܒܘܟ ܡܠܦܘܟ ܝܠܗ. ܠܐ، ܒܒܝ ܠܐ ܐܕܝ ܐܢܐ، you know that, right? ܚܕ ܡܢܕܝ ܠܐ، ܠܐ، I didn't know that. You don't know that? ܚܕ ܡܢܕܝ ܡܘܢܫܝ ܠܘܟ. ܐܢܐ ܒܥܝܢ ܫܟܪܢ ܚܕܟܡܐ ܓܘܢܩ̈ܐ ܕܝܢܐ ܩܝܡܐ ܒܕܐܢܐ ܡܫܬܘܝܬ̈ܐ، ܡܝܩܪܐ ܥܡܪ، ܗܘܝܬ ܒܣܝܡܐ ܪܒܐ. ܐܘ ܗܕܝܐ ܒܬ ܬܚܪܚ ܠܗ ܣܢܕܢ ܚܘܪܙܐ. ܐܢ ܥܡܪ ܠܐ ܗܘܐ، ܐܢܐ ܠܐ ܐܬܢ ܗܘܐ ܠܐܘܣܬܪܠܝܐ. ܗܘܝ ܒܣܝܡܐ، ܘܒܗܝܪܬܐ ܕܪܘܝ، ܝܗܘܐ ܗܝܘܪܐ ܡܢܗ ܘܐܚܪܢܐ، ܘܥܡܗ ܒܨܪܘܝ ܡܐܟ ܕܐܡܪܝ. ܗܝ ܒܣܝܡܐ ܪܒܐ ܩܕ ܐܝܐ ܟܬܐ ܩܐܠܝ ܩܐ ܦܪܝܕܝ ܥܒܝܕܐ ܠܗ، ܪܒܐ ܛܥܢܢ ܡܢܬܢ ܡܢܗ. ܝܥܢܝ ܚܕ، ܕܘܙܘܬܐ ܠܐ ܝܠܗ ܚܕ ܡܢܕܝ ܣܢܝ ܘܬܐ part ܕܝܗ، ܡܫܬܘܝܬ̈ܐ. ܒܥܝ ܠܗ ܫܘܠܐ، ܒܥܝ ܠܗ ܦܘܠܚܢܐ. Of course. ܗܝ ܒܣܝܡܐ ܪܒܐ، ܛܥܢܢ ܡܢܬܐ. ܗܪ ܗܕܟ ܛܥܢܚ ܡܢܬܐ ܡܢ Assyrian Sports and Culture Club ܩܕ ܝܢܐ ܗܘܝܐ ܣܢܕܢ̈ܐ ܕܐܗܐ ܚܘܪܙܐ. ܗܪ ܗܕܟ Eden Venue ܣܢܕܢ̈ܐ ܕܐܘܐ ܚܘܪܙܐ ܝܢܐ، ܘܡܝܘܩܪܐ ܥܡܪ ܒܫܝܢܐ ܘܐܬܝܐ ܥܙܝܙܐ ܡܢܢ. ܘܛܥܢܢ ܡܢܬܚ ܡܢܘܟ ܩܕ ܝܘܬ ܩܝܡܐ ܒܕܐܝܐ ܘܠܝܬܐ ܥܒܕܐ ܐܢܐ ܡܫܬܘܝܬ̈ܐ ܩܐ ܐܡܦܪܛܘܪ ܙܡܪܐ ܘܒܪܘܢܐ ܕܐܡܦܪܛܘܪ ܓܒܪܝܐܝܠ. ܦܪܝܕܝ ܓܒܪܝܐܝܠ. ܦܪܝܕܝ ܥܙܝܙܐ، are you planning ܩܕ ܥܒܕܬ ܠܘܟ CD ܝܢ singles؟ Singles ܐܢܐ ܒܬ ܥܒܕܢ. ܒܣ ܠܐ؟ Yeah. So ܗܕܝܐ ܐܝܬܠܘܟ ܬܪܝ ܙܡܪ̈ܝܬܐ ܗܙܪ ܠܐܟܐ ܦܠܛܬ ܠܗܘܢ. ܐܝܬܠܝ 35 ܙܡܪ̈ܝܬܐ. ܠܐ، ܠܐܟܐ ܐܡܪܘܟ ܬܪܝ ܥܕܢܐ ܕܡܘܝܐ ܝܠܗ؟ ܡܘܝܐ ܬܪܝ، ܐܝܢܐ ܐܝܬܠܝ 35. ܘܟܠ ܦܪܝܩܐ ܝܢܐ arrange ܘܐܝܐ، ܝܢ ܠܐ؟ ܟܠ ܦܪܝܩܐ ܝܢܐ ܒܬ ܒܥܝܚ ܫܚܠܦܚ ܚܕܟܡܐ ܡܢܕܝܢ̈ܐ ܓܘܗ. ܡܢܝ ܝܗܘܐ؟ ܒܣ ܐܝܬܠܝ ܪܒܐ. ܐܠܒܪܬ ܢܝܢܘܝܐ cousin ܝܗܘܐ ܝܠܗ. ܒܪܘܢܐ ܕܥܡܬܝ. ܗܘ ܒܣ ܗܘ ܝܠܗ ܐܡܦܪܛܘܪ ܕܬܪܝ. ܒܪܘܢܐ ܕܥܡܬܝ. ܒܣ ܗܘ ܟܐ ܡܛܐ ܠܕܗܘ level ܕܒܒܝ ܟܕ ܙܡܪ. ܐܠܒܪܬ ܢܝܢܘܝܐ. Sorry، ܗܡܙܡܢ ܒܘܬ ܐܠܒܪܬ ܢܝܢܘܝܐ، ܩܡܘܕܝ ܝܠܗ ܙܡܝܪܐ، ܩܡܘܕܝ ܫܒܝܩ ܠܗ ܙܡܪܐ؟ ܚܒܪܐ ܕܘܙ. ܢܚܘܦܐ ܝܠܗ ܪܒܐ. ܐܠܒܪܬ ܢܝܢܘܝܐ ܒܬ ܐܡܪܢܘܟ ܡܘ ܗܘܐ ܠܗ ܒܝܗ. ܠܒܗ ܠܐ ܥܒܝܪܐ ܪܗܬ ܓܘ ܫܘܚܠܦܐ ܕܝܗܘܐ ܒܚܙܝܐ، ܘܟܠܝ ܠܗ ܡܢ ܙܡܪܐ، ܣܩܕ ܠܗ. ܠܐ، ܠܐ، ܝܕܥ ܡܘܕܝ ܝܠܗ، ܙܡܪܐ ܓܪܓ ܢܚܘܦܐ. ܠܐ، ܠܐ ܝܠܗ ܢܚܘܦܐ. ܝܠܗ ܢܚܘܦܐ، ܒܪܘܢܐ ܕܥܡܬܝ ܝܠܗ ܝܕܥܢ. ܠܒܗ، ܝܥܢܝ، ܩܐ ܙܡܪܐ، he just died. Because ܒܚܙܝܐ ܝܠܗ ܡܘ ܝܠܗ ܒܪܝܐ. ܒܠܟܐ ܕܝܠܗ ܒܪܘܪܢܝܐ ܠܐ ܝܕܥܢ ܐܢܐ. ܒܠܟܐ؟ ܝܠܗ ܒܪܘܪܢܝܐ ܝܠܗ ܙܝܐ ܠܐ ܡܢܝܚ ܠܗ. Twisted. ܠܐ، ܠܐ، ܐܝܬ ܗܘܐ ܠܗ. ܒܪܘܢܐ ܕܥܡܬܘܟ ܝܠܗ؟ ܒܪܘܢܐ ܕܥܡܬܝ. ܚܠܘ ܒܪܘܢܐ ܕܣܪܐ. ܠܐ، ܠܐ، ܠܐ. ܠܐ ܐܚܘܢܐ ܕܟܪܕܘ. ܠܐ، ܠܐ، ܠܐ. ܐܗܐ، ܣܒܒ ܗܝ ܫܘܝܬܢ ܝܗܘܐ ܟܪܟܘܟ. ܒܒܝ ܝܠܗ ܗܘܝܐ ܙܝܐ، ܐܚܘܢܐ ܝܬܪܘܢ ܝܗܘܐ ضابط ܟܘܟܒܐ ܓܘ ܥܣܟܪ ܕܥܝܪܩ. ܥܣܟܪ ܕܥܝܪܩ. ܥܣܟܪ ܕܥܝܪܩ. ܐܝܢܐ ܐܒܝ ܐܝܬ ܗܘܐ ܠܗ ܪܒܐ ܩܠܐ ܒܣܝܡܐ. ܕܘܙܘܬܐ ܠܐ. Same style ܕܒܒܝ. Yeah, yeah, good voice. Yeah, very good voice. ܘܐܢܐ ܐܡܝܪܐ ܩܠܐ، ܐܢܐ ܙܡܪ̈ܝܬܐ ܡܝܬ ܠܗܘܢ ܡܫܡܥܬ ܠܗܘܢ ܩܠܝ ܦܪܫܢܘܟ ܐܢ top ܓܘܝܗܝ ܙܡܪ̈ܝܬܐ. ܣܒܒ ܡܢ خبرة ܕܝܝ، ܡܢ experience ܕܝܝ، ܝܕܥܢ ܡܘ ܙܡܪܬܐ ܐܢܫܐ ܡܚܒܝ ܠܗ. ܐܢܫܐ ܐܡܪ ܙܡܪܬܐ ܡܚܒܝ ܠܗ. ܗܘܙܐ ܥܒܝܕܘܟ ܝܠܗ ܐܠܒܪܬ؟ ܟܠ ܡܢܕܝ، ܟܠ ܡܢܕܝ ܦܪܝܩܬܐ ܝܠܗ. ܐܘܦ ܗܘ، ܠܐ، ܡܘ ܝܗܒܬ ܗܘ melodies ܝܢ ܚܒܪ̈ܢܐ؟ ܠܐ، ܐܢܝ ܝܗܒܢ ܚܒܪ̈ܢܐ، ܗܕܝܐ ܐܝܬܠܝ ܕܘܝܕ ܒܪܚܘ ܕܘܠܗ ܝܗܒܐ ܚܕ ܕܐܢܐ ܩܠܐ، ܘܓܘ ܕܐܢ ܙܡܪ̈ܝܬܐ ܝܠܗ، ܘܠܐ ܝܠܗ، ܝܥܢܝ ܙܡܝܪܐ ܝܠܗ ܥܒܝܕܐ ܝܠܗ ܐܝܢܐ ܠܐ ܝܠܗ ܦܘܠܛܐ. ܐܡܝܪܗ ܠܐ ܒܥܝܢ ܫܩܠ ܠܘܟ ܠܐ ܩܠܘܟ. Fully arranged? Full arranged، ܟܠܗ ܦܪܝܩܐ. Oh, yeah? ܒܣ ܐܢܐ ܡܘ ܒܥܝܢ ܥܒܕܢ ܠܗܘܢ update. ܣܒܒ ܐܝܐ ܝܠܗ، they're very old ܝܢܐ. ܝܥܢܝ ܡܫܚܠܦܬ ܠܗ arrange، ܝܢ ܒܬ ܥܒܕܬ renew؟ No, no, arrange, renew with the new sounds. ܣܒܒ sound ܫܘܚܠܦ ܠܗ ܗܕܝܐ. When 2023 ܕܘܠܗ ܫܘܚܠܦ ܠܗ sound. So ܒܥܝܚ ܐܝܢܐ ܗܘ ܫܒܩܬ ܠܗ ܚܒܪ̈ܢܐ، ܗܘ ܫܒܩܬ ܠܗ ܚܒܪ̈ܢܐ. ܕܘܝܕ ܝܢܐ ܠܐ؟ ܐܝܬ ܚܕ ܡܢܗ ܡܢ ܕܘܝܕ، ܚܕ ܡܢ ܕܐܘܐ، ܚܕ ܡܢ ܕܐܘܐ. ܪܒܐ ܟܬܒ̈ܐ. ܪܒܐ ܡܚܝܐ، Asher Bandeleros ܡܚܝܐ، ܘܝܠܝܡ ܢܝܣܢ ܡܚܝܐ ܝܠܗ ܓܘܗ. Very nice. Yeah. Very nice. So ܣܩܕ ܠܗ، you know، ܣܩܕ ܠܗ، ܠܒܗ ܠܐ ܝܗܘܐ ܩܐ ܙܡܪܐ anymore, you know، ܠܐ ܡܘܚܒ ܠܗ. Yeah. Yeah، ܢܚܘܦܐ ܝܗܘܐ ܐܝܢܐ but no، ܙܡܪܐ ܝܗܘܐ، ܝܣܩ ܗܘܐ stage ܙܡܪܐ ܗܘܐ. ܢܝܢܘܣ، ܝܕ ܡܘܕܝ ܝܠܗ ܩܨܬ. ܩܡܘܕܝ ܐܡܪܢ ܐܢܐ ܠܐ ܩܕ ܠܐ ܡܨܢ. ܡܚܠܝܬܐ ܣܪܓܘܢ ܥܙܝܙܐ ܩܛܥܢ ܗܡܙܡܬܘܟ. ܡܘܫܐ ܓܘܪܝ ܠܐܟܐ ܒܩܘܪܘܟ ܝܠܗ، ܐܡܪܐ ܢܝܢܘܣ أرجوك أن تسأل الإمبراطور رأيه عن فريد. فريد ܡܢܝ ܝܠܗ؟ فريد الأطرش. ܒܚܫܒܢ ܐܡܪܐ ܦܪܝܕܝ ܒܪܘܢܗ. ܗܐ. I'm not فريد. ܗܐ، ܐܡܪܐ ܝܠܗ ܡܘܫܐ ܙܝܥܐ ܓܘܪܝ ܒܩܘܪܐ ܝܠܗ، ܐܡܪܐ ܝܠܗ ܡܘ ܝܠܗ ܪܥܝܢܐ ܕܣܪܓܘܢ ܓܒܪܝܐܝܠ ܒܦܪܝܕܝ ܓܒܪܝܐܝܠ. As a singer. ܦܪܝܕܝ ܓܒܪܝܐܝܠ ܐܝܓܗ ܫܘܪܐ ܠܗ، ܚܙܘ ܡܐ ܒܘܟܣܐ. ܠܐ، ܡܫ ܡܫ ܡܐ ܝܠܗ، ܚܙܘ ܡܐ. ܣܒܒ ܐܢܐ ܝܕܥܢ ܠܗ ܠܐ، story. ܦܪܝܕܝ ܒܪܝܐ. ܐܝܬܠܢ ܡܚܒܪܬܐ ܢܝܢܘܣ، ܒܣ ܚܕ ܕܩܝܩܐ. ܐܠܘ، ܫܠܡܐ ܠܘܟܘܢ. ܐܠܘ، ܫܠܡܐ ܠܘܟܘܢ. والله ܝܕܥܡܘܢ ܚܘܪܙܘܟܘܢ ܪܒܐ ܒܣܝܡܐ ܝܠܗ. ܘܐܚܢܝ ܪܒܐ ܚܕܝܐ ܒܣܪܓܘܢ ܕܝܠܗ ܡܐܟ ܕܐܡܪܝ ܡܒܗܪܢ ܐܘܣܬܪܠܝܐ ܟܠܗ ܡܒܗܪܐ ܘܦܪܝܕܝ. Thank you. ܡܢܝ ܝܠܗ ܡܢܢ؟ ܡܢܝ ܝܠܗ ܗܡܙܘܡܐ؟ ܐܢܐ ܝܘܢ ܫܡܝ ܗܠܘ ܗܘܪܡܙ. ܡܘܕܝ ܫܡܟܝ؟ ܗܠܘ. ܗܠܘ؟ ܗܐ. ܝܐ ܒܫܝܢܐ ܗܠܘ. ܚܠܬܐ ܕܪܝܢܝ ܢܝܢܘܣ. ܡܢܝ ܝܘܬ؟ ܚܠܬܐ ܕܪܝܢܝ. ܚܠܬܐ ܕܪܝܢܝ. ܚܠܬܐ ܕܪܝܢܝ. ܝܐ ܡܘ ܓܚܟܐ ܒܒܝ، ܡܘ ܓܚܟܐ؟ ܪܝܢܝ، drummer. ܪܝܢܝ drummer. ܪܢܝ؟ ܪܢܝ ܚܝܘ؟ ܪܢܝ ܚܝܘ، ܗܐ. ܪܢܝ ܚܝܘ، ܝܐ. ܝܐ، ܝܐ، ܒܫܝܢܐ ܦܩܕ ܒܒ. ܥܙܝܙܐ، ܝܬ ܡܘ، ܐܢܐ ܝܬ ܡܘ ܚܕܝܬܐ، ܣܒܒ ܐܝ ܩܕܡܝܬܐ ܓܘ ܚܝ̈ܝ ܒܚܙܝܢ ܠܗ ܣܪܓܘܢ. ܓܗܐ ܩܕܡܝܬܐ ܕܚܙܝܘ ܣܪܓܘܢ؟ ܓܗܐ ܩܕܡܝܬܐ ܓܘ ܚܝ̈ܝ، ܗܐ. ܐܘܟܝ، ܕܘܠܗ ܬܝܒܐ. ܗܠܘ، ܟܝܬ ܐܡܢܚ ܕܘܠܗ ܬܝܒܐ، ܒܥܝܬ ܟܐܢ ܒܩܠܘ ܚܙܬ ܠܗ ܩܘܡܬܘ ܝܢ ܠܐ؟ ܠܐ، ܚܙܝܬܢ ܬܘܒܥܬܢ ܝܕܥܢ ܩܘܡܬܐ ܘܝܕܥܢ ܙܡܪ̈ܝܬܐ، ܟܠܗ ܚܦܝܛܬܐ. ܨܦܝܝ، ܨܦܝܝ، ܗܠܘ، ܟܠ ܝܘܡ ܡܬܢ، ܐܢ ܒܥܝ ܟܠ ܙܡܪ̈ܝܬܐ ܒܙܡܪܢܗ. ܗܡ ܩܡܘ ܠܐ ܝܘܬ ܒܙܡܪܐ؟ ܡܘ ܒܥܝܬ ܙܡܪܢ، ܒܙܡܪܢܗ. ܝܠܐ. ܕܙܡܘܪܝ ܚܕ، ܡܘ ܝܠܗ ܙܡܪܬܐ، ܡܘ ܝܠܗ ܙܡܪܬܐ ܣܪܓܘܢ ܕܡܚܒܬ ܠܗ؟ ܝܕܥܬ ܡܘ ܐܝܬ ܚܕ ܙܡܪܬܐ؟ ܗܐ؟ ܐܚܟܝ ܕܐܟܝ ܡܘܢܫܝܐ ܠܝ، ܝܥܢܝ ܐܝ ܙܡܪܬܐ my favorite ܝܠܗ بصراحة. ܕܡܘܪܝ ܡܘܕܝ ܝܠܗ، ܗܡ ܕܝܠܗ favorite ܕܝܗ ܕܐܟܝ ܡܘܢܫܝܐ ܠܗ؟ ܐܝܐ، ܓܘ ܕܐܗܐ ܕܘܢܝܐ، ܢܐ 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 ܢܐ. ܐܚܟܝ ܒܢܘܫܝ ܚܝ̈ܐ ܘܪ̈ܕܐ، ܚܫ ܠܝ ܒܡܛܚ ܠܝ ܬܓܪܕܐ، ܗܝܒܝ ܐܠܗܐ ܘܕܪܝܐ. ܦܪܫܬܐ ܕܡܢܘܟ ܗܘܚ ܚܕܝܐ. ܚܒܪܐ ܚܝܪܐ ܡܛܝܠܗ ܩܬܝ. ܝܠܐ ܟܡܠ ܠܗ. ܡܢܝ ܒܗܩܝܢ ܡܢ ܒܪܕܝ. ܗܕܝ ܙܡܪܬ ܠܗ ܗܡܙܘܡܐ ܕܐܬܝ. ܐܢܐ ܠܐ ܒܥܝܢ ܙܡܪܢ ܠܗ، ܒܣ ܐܢܐ ܠܝܬ ܠܝ ܩܠܐ، ܝܥܢܝ ܠܝܬ ܠܝ ܩܠܐ. ܐܘܟܝ. So ܗܕܝܐ ܡܘ ܒܥܝܬ ܐܡܪܬ ܩܐ ܣܪܓܘܢ؟ ܒܥܝܢ ܐܡܪܢ إنه ܗܘ ܐܬܝ ܠܗ ܐܡܝܪܐ ܩܠܐ ܝܠܗ إمبراطور، ܝܠܗ إمبراطور. ܝܥܢܝ ܐܘܐ لقب ܩܐ ܗܝܟ ܚܕ ܐܚܪܢܐ ܠܐ ܠܚܡ. ܗܘܝܬ ܒܣܝܡܬܐ ܪܒܐ. ܥܙܝܙܐ ܝܠܗ ܣܪܓܘܢ، ܥܙܝܙܐ. ܘܗܪ ܦܐܫ ܥܙܝܙܐ ܘܐܠܗܐ ܡܪܝܐ ܚܝ̈ܐ. ܘܡܘ ܐܚܪܢܐ، ܝܥܢܝ ܐܢܐ أول حفلة ܕܘܢܬܝܐ بالمناسبة. ܗܐ، ܒܬ ܐܬܝܬ حفلة؟ Of course، ܐܡܐ ܡܘ. ܐܘܟܝ، ܐܘܟܝ. ܗܘܝܬ ܒܣܝܡܬܐ. ܘܡܚܙܝܢ ܠܗ ܓܢܝ ܩܠܐ ܬܡܢ ܐܢܐ ܗܡܙܡ ܠܝ تليفون. ܗܐ، ܐܡܪܬ ܠܗ ܐܢܐ ܝܘܢ ܕܙܡܪܝ ܙܡܪ̈ܝܬܘܟ. ܗܐ، ܗܐ، ܗܐ. ܐܘܟܝ، ܐܡܪܬ ܠܗ. ܘܗܘܝܬ ܒܣܝܡܐ ܪܒܐ ܢܝܢܘܣ ܥܙܝܙܝ ܠܕܐܘܐ لقاء ܕܝܘܬ ܥܒܕܐ، ܒܣܝܡܐ No worries، ܪܒܐ، ܚܝܝ، ܐܢܬ ܗܘܝܬ ܒܣܝܡܬܐ. ܐܢܬ ܗܘܝܬ ܒܣܝܡܬܐ، ܥܙܝܙܬܐ. ܥܙܝܙܐ. Thank you، ܫܠܡܐ ܘܚܘܒܐ ܩܐ ܐܢܫ̈ܐ ܒܝܬܐ ܟܠܗ. ܫܠܡܝ ܩܡ ܝܘܩܪܐ ܣܪܓܘܢ ܘܩܐ ܦܪܝܕܝ ܘܩܐ ܟܠܗ. ܗܘܝܬ ܒܣܝܡܬܐ ܪܒܐ. ܗܐ، ܐܡܪܬ ܠܗ ܚܕ ܡܢܕܝ ܐܚܪܢܐ. ܡܘܪ ܩܐ ܣܪܓܘܢ ܐܝܐ ܚܙܡܝܬܐ ܕܙܝܐ ܒܪܘܢܐ ܬܝܪܐ ܝܠܗ. ܚܠܝܬ ܠܟ ܡܢܕܝ ܐܚܪܢܐ ܩܕ ܐܙܠ ܡܝܢ ܒܘܫ ܝܬܘܟ ܒܣܘܗܒܬ ܐܢܐ ܘܐܬܝ. ܡܒܝܘܢܐ ܒܪܝܩܐ ܩܨܬ. ܐܙܠ ܡܝܢ ܒܪܙܪ. ܐܬܝ ܘܬܡܐ ܩܗܘܐ ܦܬܚܚ ܦܠܐ ܕܘܠܗ ܩܨܬ ܪܚܠܐ. ܥܙܝܙܐ. حبيبي. ܥܙܝܙܐ ܝܬܘܢ ܢܝܢܘܣ ܟܠܗ ܚܘܒܐ. Thank you ܚܝܝ، thank you ܐܬܝ ܥܙܝܙܬܐ، thank you ܚܝܝ. ܐܠܗܐ ܢܛܪ ܠܘܟܘܢ. Thank you so much. ܩܒܠܬ ܠܗ ܬܠܝܦܘܢܝ. Thank you ܠܥܝܢܝ ܚܝܝ، ܠܥܝܢܝ. ܒܝ ܥܙܝܙܝ، ܒܝ. Thank you. ܣܪܓܘܢ ܥܙܝܙܐ، ܒܘܩܪܐ ܕܡܘܫܐ ܓܒܪܝܠ ܝܗܘܐ، ܡܘ ܝܠܗ ܪܥܝܢܐ ܕܣܪܓܘܢ ܓܒܪܝܠ ܒܦܪܝܕܝ ܓܒܪܝܠ ܟܐ ܙܡܪܐ ܘܐܚܪܢܐ ܩܡ ܦܬܚ ܠܗ ܨܕܪܘܟ ܙܝܠܘ. ܡܘܫܐ ܓܒܪܝܠ ܚܘ ܠܐ ܙܡܪܐ. ܕܐܟܝ ܡܘܫܐ ܓܒܪܝܠ ܠܐ ܙܡܪܐ؟ Program ܗܡܫܐ ܚܙܢ. ܡܘܕܝ؟ ܚܕ program ܐܝܬ ܠܝ. ܗܐ، ܗܐ. ܒܣܝܡܐ ܪܒܐ ܡܘܫܐ، ܗܠܒܬ ܐܚܢܢ ܒܫܢ̈ܐ ܝܕܥܚ ܚܕܕܐ ܐܢܐ ܡܘܫܐ. ܒܣܝܡܐ ܪܒܐ. ܦܪܝܕܝ ܝܠܗ ܒܪܝܐ ܓܘ ܫܝܟܓܘ. ܐܝܓܗ ܫܪܐ ܕܦܪܝܕܝ ܠܐ ܝܗܘܐ، ܝܥܢܝ، ܟܡܐ ܕܝܠܗ ܒܐܬܝܐ ܫܢ̈ܐ ܒܘܫ improve ܥܒܕܐ ܝܠܗ. ܒܝܕܥܝܐ ܕܐܟܝ، ܒܘܫ ܝܠܗ ܥܒܕܐ improve، ܒܘܫ ܝܠܗ ܙܡܪ̈ܝܬܐ، ܙܡܪ̈ܐ ܗܘܙܐ ܒܣܝܡܐ، ܐܝܬ ܠܗ ܩܠܐ، ܝܠܐ ܓܗܝܠ ܝܠܗ، ܐܝܬ ܠܗ ܩܠܐ، ܐܚܟܝ ܡܢܕܝܢ̈ܐ ܕܐܡܪܢ ܐܢܐ، ܪܒܐ ܓܗ̈ܐ ܡܢܕܝܢ̈ܐ ܐܡܪܢ، ܟܐ ܡܫܡܥ ܠܝ، ܚܕ ܚܕ ܓܗ̈ܐ ܠܐ ܡܫܡܥ ܠܝ. ܐܝܢܐ ܝܐ ܡܢ ܥܕܢܬܐ ܠܐ ܡܫܡܥ. ܗܐ، ܠܐ ܡܫܡܥ. ܐܝܢܐ ܪܒܐ ܓܗ̈ܐ ܐܡܪܢ ܡܢܕܝܢ̈ܐ، ܡܐܟ ܕܐܡܪܬ، ܐܝܬ ܠܗ ܗܘ power، ܐܝܬ ܠܗ ܐܢ عرب ܕܝܗ ܕܥܒܕܢ، ܐܝܬ ܠܗ ܚܕ ܟܡܐ ܡܢܕܝܢ̈ܐ ܒܣܝܡܐ. ܐܝܢܐ ܒܘܫ ܝܠܗ ܕܝ improve ܥܒܕܐ ܡܢ ܫܪܝܬܐ ܕܫܘܪܝ ܠܗ. So ܗܕܝܐ ܡܘ ܝܠܗ رأيك ܒܝܗ overall ܙܡܪܐ؟ ܝܠܗ ܪܒܐ ܨܦܝܝ. ܝܠܗ، ܝܕܥܚ ܝܠܗ، ܡܠܬܐ ܕܝܢ ܒܩܒܠܐ ܠܟܠ ܡܢܕܝ. ܦܪܝܕܝ ܝܠܗ، ܠܐ ܝܘܢ ܒܐܡܪܐ ܡܢ ܟܠܗ، ܐܝܢܐ ܒܘܫ ܨܦܝܝ ܡܢ ܪܒܐ ܙܡܪ̈ܐ ܕܝܢܐ ܒܙܡܪܐ. ܕܘܙܘܬܐ. ܠܐ ܝܘܢ ܒܐܡܪܐ ܕܝܠܗ ܒܪܘܢܝ. ܐܝܢܐ ܡܠܬܐ ܕܝܢ ܗܕܝܐ ܕܘܠܗ ܒܩܒܠܐ ܒܝ ܟܠ ܕܝܠܗ ܒܐܬܝܐ ܣܝܩܐ stage ܕܘܠܗ ܒܩܒܠܐ ܒܝܗ. ܐܝܬ ܪܒܐ ܙܡܪ̈ܐ ܐܨܠܢ ܓܪܓ ܠܐ ܣܝܩܝ ܠܒܝܡܐ. ܡܓܕ. ܠܒܝܡܐ ܠܐ ܣܝܩܝ. ܕܘܙ. ܙܡܪ̈ܐ ܫܪܫܘܝܐ ܝܢܐ. ܚܕ ܒܘܩܪܐ ܝܗܘܐ ܡܢ ܚܕ ܝܠܐ ܒܘܬ ܗܕܟܐ ܗܘܐ، ܣܪܓܘܢ ܩܐܠܘܟ. ܐܡܝܪܗ ܩܕܡܬܐ ܐܝܬ ܗܘܐ ܗܕܟܐ ܟܠ ܕܐܬܝ ܗܘܐ ܙܡܪ ܗܘܐ ܪܣܬܝܬ؟ ܠܝܬ ܗܘܐ ܗܕܟܐ ܡܢܕܝ، ܠܐ. ܠܐ ܩܒܠܝ ܗܘܐ ܟܠ ܕܐܬܐ ܠܒܝܡܐ. ܩܕܡܬܐ ܙܡܪ̈ܐ ܠܝܬ ܗܘܐ ܡܢ ܗܕܟ ܐܚܢܢ ܫܡܢ ܣܝܩܐ ܝܠܗ. ܗܘ ܡܢܕܝ ܠܝܬ. ܙܐ ܐܡܪܢܘܟ، ܣܪܓܘܢ ܙܡܝܪܐ ܝܠܗ، ܓܘܪܐ ܝܠܗ ܡܢܢ ܒܫܢ̈ܐ ܘܒܝܘܠܦܢܐ ܘܒܢܣܝܢܐ. ܐܢܐ ܬܟܪܢ ܓܘ ܟܪܟܘܟ، ܪܒܐ ܐܢܫ̈ܐ ܕܟܪܟܘܟ ܝܕܥܝ ܥܡܪܐ، ܐܢܬ ܒܠܟܐ ܝܕܥܬ. ܠܐ ܡܨܚ ܗܘܐ ܐܙܠܚ ܗܘܐ ܠܙܡܪܐ ܛܠܒܚ ܗܘܐ ܙܡܪܬܐ. ܐܝܬ ܗܘܐ MC. ܠܐ ܟܠ ܕܒܥܐ ܡܐ ܫܩܠ ܗܘܐ ܪܫܐ ܕܚܓܐ. ܓܘ ܚܠܘܠܐ ܪܫܐ ܕܚܓܐ ܙܒܢܝ ܗܘܐ ܠܗ ܩܐ ܚܬܢܐ، ܚܪܬ؟ ܚܪܬܘܢ؟ ܙܒܢܝ ܗܘܐ ܠܗ. ܩܕ ܗܝܪܝ ܗܘܐ ܠܗ ܚܬܢܐ. ܦܪܝܕܝ ܓܒܪܝܠ ܒܙܒܢܐ ܝܠܗ ܪܫܐ ܕܚܓܐ ܒ100 ܕܝܢܪ̈ܐ. ܣܪܓܘܢ ܓܒܪܝܠ ܒܙܒܢܐ ܝܠܗ ܒ150. Was an auction، ܡܐ ܒܠܒܠ ܠܗ ܪܫܐ ܕܚܓܐ. ܗܕܝܐ ܐܕܝܘܡ ܒܐܣܩܝ stage ܝܐ ܒܕ ܙܡܪܢ ܚܕ ܙܡܪܬܐ ܐܢܫܐ ܒܥܝܐ، ܠܝܬ ܗܘܐ ܗܕܟܐ ܡܢܕܝ. ܠܐ ܡܨܚ ܐܣܩܚ ܗܘܐ stage. Band ܐܝܬ ܗܘܐ ܠܗ ܙܡܪܝܬܐ ܕܓܢܗ ܘ that's it. ܐܝܐ ܠܐ ܝܗܘܐ ܗܕܟܐ ܣܪܓܘܢ؟ ܐܕܝܘܡ ܐܕܝܐ ܟܡܐ ܦܠܫ̈ܐ ܗܘܝܐ ܝܢܐ ܓܘ ܚܠܘܠܢ̈ܐ ܓܘ ܦܪܬܝܐ ܒܪܫܐ ܕܚܓܐ. ܪܒܐ. ܪܒܐ، ܗܐ. ܩܡܬܐ ܠܝܬ ܗܘܐ ܡܢܕܝ. ܪܒܐ ܝܢܐ ܗܘܝܐ ܦܠܫ̈ܐ ܒܪܫܐ ܕܚܓܐ. ܒܪܫܐ ܕܚܓܐ. ܣܪܓܘܢ ܥܙܝܙܐ، ܒܚܫܒܐ ܝܘܬ ܙܒܢܐ ܫܘܚܠܦ ܠܗ ܩܐ ܙܡܪܬܐ ܐܬܘܪܝܬܐ ܫܘܚܠܦ ܠܗ؟ ܠܐ، ܒܪ ܙܡܪ̈ܐ ܫܘܚܠܦܐ ܝܢܐ. Do you agree, Freddie? ܙܒܢܐ ܠܐ ܫܘܚܠܦܐ ܝܢܐ ܡܘܕܝ؟ ܐܡܪܢ ܒܚܫܒܐ ܝܘܬ ܙܒܢܐ ܫܘܚܠܦ ܠܗ، time has changed، ܩܕ ܙܡܪܬܐ ܫܘܚܠܦ ܠܗ؟ ܝܢ ܣܪܓܘܢ ܐܡܝܪܗ ܙܡܪ̈ܐ ܫܘܚܠܦ ܠܗ. 50-50. Time changed ܝܠܗ، ܗܐ، ܠܐ ܡܨܚ، ܝܥܢܝ، I mean, I don't know, man. ܝܠܗ catch 22 ܩܪܢ، ܣܒܒ ܙܡܪܝܬܐ ܕܒܒܝ ܕܝܢܐ ܥܬܝܩ̈ܐ، ܗܠ ܐܕܝܐ ܕܘܢܐ ܒܙܡܪܐ. So ܠܐ ܝܠܗ ܫܘܚܠܦܐ ܫܘܡ. So ܡܒܝܘܢܐ ܙܡܪܐ، I don't know. ܙܡܪܝܬܐ ܩܕܡ ܕܒܒܘܟ ܕܘܢܐ ܙܡܪܐ. ܐܢܐ ܒܥܝܢ ܐܡܪܢ ܚܕ ܡܢܕܝ. It's confusing. I don't understand it, yeah. ܪܒܝ ܠܝܘܡ ܕܢܝܐܝܠ، ܐܠܗܐ ܡܢܝܚ ܠܗ. ܐܠܗܐ ܡܢܝܚ ܠܗ. ܗܘܝܐ ܚܕ ܕܘܣܬ ܡܘܚܕܠܐ، ܐܡܝܪܗ ܐܢܬ ܕܐܟܝ ܡܨܬ ܡܟܠܬ ܠܗ ܙܒܢܐ؟ ܐܝܬ ܚܕ ܙܡܪܬ ܥܡܘ ܣܠܡܘܢ، ܐܝܬ ܡܟܠܢ ܠܗ ܙܒܢܐ. ܐܡܝܪܝ ܪܒܝ، ܐܢܐ ܡܟܠܢ ܠܗ ܙܒܢܐ. ܐܢܐ ܟܕ ܢܦܝܠܐ ܒܚܘܒܐ ܡܟܠܢ ܠܗ ܒܒ ܙܒܢܐ. ܐܡܝܪܝ ܥܡܘ ܗܕܟܐ ܟܬܝܒܐ ܝܠܗ. ܡܢ ܙܡܪܬܘܟ ܝܠܗ ܡܟܠܢ ܠܗ ܙܒܢܐ؟ ܚܝܙܐ ܕܝܡܐ. ܚܝܙܐ ܕܝܡܐ، ܗܐ، ܗܐ. ܐܡܝܪܝ ܐܢܐ ܟܕ ܢܦܝܠܐ ܒܚܘܒܐ ܡܘܕ ܙܒܢܐ ܡܟܠܢ ܠܗ ܒܒ ܙܒܢܐ. الكرة الأرضية ܟܠܗ ܡܟܠܢ ܠܗ. ܠܐ، ܠܐ؟ ܗܐ، ܗܘܝ ܚܒܪ̈ܘܬܐ ܐܢܐ ܘܗܘ، ܘܐܠܗ ܓܘܪܐ ܒܫܢ̈ܐ ܝܗܘܐ. ܐܝܢܐ ܙܡܪܝܬܐ ܕܨܘܬ، ܝܥܢܝ، ܐܝܬ ܪܒܐ ܙܡܪܝܬܐ، ܐܕܝܐ ܙܡܪܝܬܐ ܠܐ ܝܢܐ ܦܠܛܐ ܚܒܪ̈ܢܐ ܒܣܝܡ̈ܐ، ܡܐܟ ܕܐܡܪ ܦܪܝܕܝ. ܠܐ ܝܢܐ ܦܠܛܐ ܗܘܙܐ ܒܣܝܡ̈ܐ. ܐܕܝܐ ܦܠܛܐ ܝܠܗ ܙܡܪܬܐ ܒܫܡܥܐ ܝܠܗ. ܙܡܪܐ ܝܠܗ، ܠܐ ܝܠܗ ܐܝܐ. ܝܥܢܝ ܟܠܝܬܐ ܝܠܗ ܙܡܪܐ، ܠܐ ܝܠܗ ܟܠܝܬܐ ܙܡܪܐ. ܗܕܝܐ ܐܢܐ ܩܡ ܒܩܪܢ ܚܕ ܒܘܩܪܐ، ܐܡܝܪܝ ܩܐܠܘܟ، ܙܡܪܬܐ ܐܬܘܪܝܬܐ ܫܘܚܠܦ ܠܗ ܐܕܝܘܡ in a form of music ܘܚܒܪ̈ܢܐ ܘܙܡܪܐ ܘarrangements، ܟܠ ܡܢܕܝ ܫܘܚܠܦ ܠܗ. ܐܢܬ ܐܡܝܪܘܟ ܙܡܪܐ ܫܘܚܠܦܐ. ܦܪܝܕܝ ܐܡܝܪܗ 50-50، ܒܚܪܬܐ ܦܪܝܕܝ ܕܪܐ ܐܡܝܪܗ ܕܘܢܐ ܙܡܪܝܬܐ ܕܒܒܝ ܥܬܝܩܐ ܒܙܡܪܐ. So ܙܡܪܐ ܫܘܚܠܦܐ. Of course. ܝܕ ܡܢܝ ܡܪܚܛ ܠܗ ܐܝܐ ܙܡܪܐ؟ ܡܢܝ؟ Okay. Audience. ܒܒܝ ܝܠܗ boss ܕܓܢܗ. Today ܙܡܪܐ ܠܐ ܝܢܐ boss ܕܓܢܗ. ܡܚܝܐ ܕkeyboard ܝܠܗ boss ܕܝܗ. Do you understand ܡܘ ܐܡܪܐ؟ ܡܚܝܐ ܕkeyboard ܟܐ ܡܪܚܛ ܠܗ ܩܐ ܙܡܪܐ. ܐܢܐ ܠܝܬ ܐܘܦ ܚܕ musician ܡܨܐ ܡܪܚܛ ܠܗ. ܬܪܝ ܓܢܬ̈ܐ ܝܢܐ stage. ܒܣ ܬܪܝ ܓܢܬ̈ܐ ܝܢܐ. Keyboard player ܒܡܚܐ ܒܬ ܐܡܪ ܐܢܐ ܒܬ ܐܡܪܢ ܠܘܟ ܐܢܬ ܙܡܪܬ ܗܕܟܐ، ܙܡܘܪ ܐܝܐ ܙܡܪܬܐ، ܥܒܘܕ ܗܕܟܐ، ܥܒܘܕ ܗܕܟܐ، ܐܢܐ ܠܐ ܝܘܢ puppet ܕܐܘܦ ܚܕ. ܐܢܐ ܟܕ ܐܣܩܢ ܠܒܝܡܐ، ܘܠܐ ܡܨܡ ܠܗ keyboard. ܝܐ، ܟܕ ܐܢܐ ܐܣܩܢ ܠܒܝܡܐ، ܟܐ ܐܡܪܢ ܐܢܐ ܗܕܟܐ ܒܥܝܢ. ܐܢ keyboard ܠܐ ܡܘܫܡܥ ܠܗ ܐܠܝ، bye bye. لازم ܡܝܬܝ ܚܕ ܐܚܪܢܐ keyboard. ܐܝܢܐ thank God، ܟܠ keyboard player ܟܕ ܐܣܩ ܠstage ܝܥܒܕ ܠܝ respect. ܘܐܢܐ ܝܥܒܕܢ ܠܗ respect، ܝܐܡܪ ܐܢܐ ܒܥܝܢ ܗܕܟܐ. Tempo too fast ܝܠܗ، ܐܘܐ ܡܟܦ ܠܗ، ܐܘܐ ܥܒܕ ܠܗ ܗܕܟܐ. ܒܣ ܪܒܐ ܙܡܪ̈ܐ ܐܕܝܘܡ ܝܕܥܝ ܡܢܝ ܝܢܐ، ܚܕ ܐܢܐ ܐܡܝܪܗ، keyboard player ܡܪܚܛ ܠܗ ܩܐܠܗ. ܝܐ ܐܡܪܗ ܟܠ ܡܢܕܝ ܡܘܕܝ ܕܥܒܕ. That's why ܚܙܬ ܪܒܐ ܙܡܪ̈ܐ ܐܝܬ ܠܗܘܢ same keyboard player ܡܢܝܗܝ. ܟܘ ܓܗܐ ܠܐ ܫܚܠܦܝ. ܐܢܐ ܡܝܬ ܠܝ ܟܡܐ ܕܒܥܝܬ keyboard players، ܗܪ ܒܬ ܐܣܩܢ ܒܙܡܪܢ ܡܢܝܗܝ. ܣܒܒ ܡܢ ܪܒܐ keyboard players ܝܘܢ ܪܚܬ ܡܢܝܗܝ. ܣܒܒ they let me do what I wanna do. ܡܨܝ ܣܦܪܝ ܚܕܐ ܗܡܙܡܬܐ ܠܐ problem. Yeah. So that's what you think. Yeah. ܝܐ ܠܘ، ܫܠܡܐ ܠܘܟܘܢ. ܫܠܡܐ ܠܘܟ ܥܙܝܙܐ. ܫܝܢܐ ܥܙܝܙܐ. ܡܢܘܟ ܝܠܗ ܪܘܢܝ ܐܕܘܪܕ ܡܢ ܐܘܣܬܪܠܝܐ، keyboard player. ܫܝܢܐ ܥܙܝܙܐ. ܦܩܕ ܚܘܢ. ܫܠܡܝ ܘܚܘܒܝ ܐܝܩܪܝ ܩܐܠܘܟ ܢܝܢܘܣ ܚܘܢܝ. Thank you ܚܘܢ. ܘܫܠܡܝ ܩܐ ܓܢܒܪܐ ܘܡܕܪܣܐ ܘܟܠ ܡܢܕܝ، ܐܡܦܪܛܘܪ، ܡܠܟܐ، ܟܠ ܡܢܕܝ ܡܨܢ ܩܪܢ ܠܗ ܩܐ ܣܪܓܘܢ ܓܒܪܝܠ. Thank you ܚܘܢ. ܝܠܗ ܟܠ ܡܢܕܝ. ܣܪܓܘܢ ܓܒܪܝܠ ܗܝܟ ܠܐ ܦܪܩ. ܐܘ ܕܒܥܐ ܩܒܠ ܠܗ ܝܢ ܠܐ ܩܒܠ ܠܗ، ܣܪܓܘܢ ܓܒܪܝܠ ܝܠܗ ܡܠܟܐ ܘܒܬ ܗܘܐ ܡܠܟܐ forever. ܐܢܐ ܠܐ ܝܘܢ ܒܚܫܒܐ ܐܢܫ̈ܐ ܐܝܬܢ ܠܐ ܩܒܠܝ ܠܗ، ܟܠ ܩܒܝܠܘܢ. ܪܘܢܝ. ܪܘܢܝ، please، ܥܡܘ ܨܝܘܢ ܟܪܒ ܐܢܐ ܠܐ ܡܠܟܐ، ܐܢܐ ܐܡܦܪܛܘܪ ܝܘܢ. ܠܐ، ܣܪܓܘܢ، ܥܡܘ ܪܫ ܪܫܝ ܘܙܡܪ̈ܐ ܟܠܗ، ܚܘܒܝ ܐܝܩܪܝ ܩܐ ܟܠܗ، ܘܩܐ ܟܠܗ ܡܚܝܢ̈ܐ، ܩܐ ܟܠ musicians, arrangers، ܟܬܒ̈ܐ، ܪܫ ܪܫܝ ܟܠܗ. ܒܣ ܐܝܢܐ ܣܪܓܘܢ ܓܒܪܝܠ ܝܠܗ ܚܕ ܡܕܪܣܐ مستحيل ܐܬܐ ܒܬܪܗ، مستحيل. ܣܒܒ ܡܢ ܫܪܝܬܐ ܕܙܡܪ̈ܐ ܕܝܢ ܕܐܘܡܬܐ ܐܬܘܪܝܬܐ، ܟܠ ܫܪܐ ܙܡܪܐ ܙܡܝܪܐ ܠܙܡܝܪ̈ܝܬܐ ܕܣܪܓܘܢ. ܒܥܝܚ ܠܐ ܒܥܝܚ، ܐܝܐ ܝܠܗ ܕܘܙܘܬܐ. 100%. ܘܟܠܢ ܝܠܝܦܚ ܒܙܡܝܪ̈ܝܬܐ ܕܣܪܓܘܢ. ܐܢܐ ܙܡܝܪܬܐ ܩܕܡܝܬܐ ܡܚܝܐ ܝܘܢ ܝܗܘܐ ܕܣܪܓܘܢ ܓܒܪܝܠ. So ܚܠܝ ܠܒܘܟ ܣܪܓܘܢ، ܗܘܝܬ ܒܣܝܡܐ ܪܒܐ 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 ܕܝܘܬ ܥܒܝܕܐ ܚܕ ܡܢܕܝ ܩܐ ܡܠܬ، ܗܝܟ ܒܪܢܫܐ ܠܐ ܝܠܗ ܥܒܝܕܐ ܠܗ ܡܐܟ ܕܝܘܟ. Thank you ܚܘܢ، ܒܣܝܡܐ. ܘܗܝܟ ܚܕ ܠܐ ܡܨܐ ܥܒܕ ܠܗ ܒܬܪ ܡܢܘܟ. So ܚܘܒܝ ܘܐܝܩܪܝ ܩܐܠܘܟ ܡܢ ܚܝܝ ܩܐ ܚܝܘܟ. ܐܠܗܐ ܢܛܪܘܟ، ܐܠܗܐ ܢܛܪܘܟ حبيبي. ܐܠܗܐ ܢܛܪܘܟ. Thank you ܪܘܢܝ ܥܙܝܙܐ ܩܐ ܡܚܒܪܬܘܟ. ܒܣܝܡܐ ܪܒܐ، ܫܩܠ ܠܟ ܬܠܝܦܘܢ، ܚܘܒܝ ܘܐܝܩܪܝ ܩܐ ܦܪܝܕܝ ܓܒܪܝܠ ܘܚܘܒܝ ܘܐܝܩܪܝ ܩܐܠܘܟ ܢܝܢܘܣ ܥܙܝܙܐ. Thank you ܚܘܢܝ، thank you ܥܙܝܙܐ، thank you. Thank you ܥܙܝܙܐ. ܒܣܝܡܐ، ܒܣܝܡܐ. ܥܡܪ ܥܙܝܙܐ، ܡܘܫܐ ܓܒܪܝܠ ܕܘܠܗ ܒܩܘܪܐ ܡܐܝܟܐ ܚܨܠܚ بطاقات ܕحفلة. ܗܡܙܡ، ܗܡܙܡ ܡܠܘܟ. ܡܘܫܐ ܥܙܝܙܐ، ܗܢܐ DJ King، ܡܘܫܐ ܥܙܝܙܐ، party، ܒܚܫܒܢ ܐܝ ܩܕܡܝܬܐ full ܝܠܗ، ܠܐ؟ ܐܝ ܩܕܡܝܬܐ 11 ܒ3، ܐܝ sold out ܝܠܗ، ܐܝ ܕܬܪܝ ܝܠܗ 18 ܒܐܕܪ، ܠܐ؟ 18 ܒ3، so ܡܘܫܐ ܡܚܒܪܬ ܩܐ DJ King، ܠܝܢܪܕ، ܐܘ ܡܨܐ ܕܩܢܬ ܦܬܩܐ ܡܢ ܕܐܘܢ. ܓܝܡܣ ܒܪܟܘ ܒܣ ܕܘܠܗ ܒܩܘܪܐ ܚܕ ܒܘܩܪܐ ܩܐ ܡܝܩܪܐ ܣܪܓܘܢ. ܒܐܡܪܐ ܡܨܚ ܐܡܪܚ ܩܐ ܣܪܓܘܢ ܗܕܝܐ، ܩܡܘܕܝ ܙܡܪܬܐ ܦܝܫܠܗ ܒܣ ܓܘ ܚܠܘܠܢ̈ܐ؟ ܝܥܢܝ ܗܕܝܐ ܙܡܪܬܐ ܩܕ ܚܕ ܫܡܥ ܒܥܝ ܫܡܥ ܚܕ ܙܡܪܐ، ܠܝܬ ܟܕ ܐܘܪܚܐ ܕܫܡܥܚ ܐܠܐ ܒܣ ܓܘ ܚܠܘܠܢ̈ܐ. Wait, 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 wait. Say that again. ܡܘܕܝ ܝܠܗ question؟ ܒܐܡܪܐ ܩܡܘܕܝ Assyrian song ܗܘܐ ܠܗ between two brackets, the wedding only. ܝܥܢܝ ܙܡܪܬܐ ܦܝܫܠܗ ܒܣ ܓܘ ܚܠܘܠܢ̈ܐ، nowhere else. ܝܥܢܝ، ܐܢܐ ܒܐܡܪܐ ܠܝܬ ܠܢ ܙܡܪܬܐ كسماعي، سماعي. ܒܣ ܙܡܪܬܐ ܕܚܠܘܠܢ̈ܐ. ܝܥܢܝ ܠܝܬ ܕܘܟܢܐ ܐܬ ܡܫܡܥܬ ܙܡܪܐ، concert، ܡܢܕܝ، ܒܣ ܙܡܪܐ ܝܠܗ ܓܘ ܚܠܘܠܐ، ܗܘ ܒܣ ܦܝܫܐ ܝܠܗ ܙܡܪܐ. ܣܒܒ ܥܪܒܝܐ، ܝܐܙܠܝ، ܐܝܓܗ ܕܥܪܒܝܐ ܐܬܝ ܙܡܪܝ ܥܒܕܝ concert ܓܘܪܐ، ܟܠܗ ܝܐܙܠܝ ܐܠܗ. ܠܐ، ܠܐ، ܙܡܪܬܐ ܕܣܘܪܬ. ܐܢܐ ܙܡܪܬܐ ܕܣܘܪܬ ܕܘܣ ܝܠܗ. ܟܠܗ ܝܐܙܠܝ ܩܐܠܝܗܝ، ܐܝܢܐ ܐܚܢܝ ܐܝܬܠܢ ܒܣ ܚܠܘܠܢ̈ܐ. ܠܐ، ܠܐ، ܙܡܪ̈ܐ ܚܕܬܐ ܕܝܢܐ ܦܠܛܐ، ܠܝܬ ܠܗܘܢ ܙܡܪ̈ܝܬܐ ܥܒܕܐ ܩܕ ܡܫܩܐ ܡܫܡܥܬܐ. ܠܐ، ܠܝܬ ܠܗܘܢ. ܠܝܬ ܠܗܘܢ ܙܡܪ̈ܝܬܐ. ܝܥܢܝ ܕܘܟ ܡܫܡܥܬܐ ܬܝܦܐ ܕܝܢܐ ܦܠܛܐ، ܐܝܢܐ ܝܢ ܚܓܝܐ ܩܘܪܐ ܝܢ ܫܝܚܢܝ، ܠܝܬ ܚܕ ܙܡܪܬܐ ܩܕ ܐܚܟܝ ܫܡܥܬ ܠܗ ܒܣ، ܬܬܘ ܫܡܥܬ ܠܗ، ܠܝܬ ܠܗ beat، ܫܡܥܬ ܙܡܪܬܐ ܕܘܠܗ ܒܙܡܪܐ. ܠܝܬ. ܐܝ ܒܫܢ̈ܐ ܠܝܬ ܠܗ ܡܬܚܡܢ. So ܙܡܪ̈ܝܬܐ ܠܐ ܝܢܐ ܥܒܕܐ ܩܐ، ܗܕܝܐ ܐܬ ܐܝܬ ܠܘܟ ܙܡܪ̈ܝܬܐ سماعي ܐܬ؟ ܪܒܐ ܐܝܬ ܠܝ. Okay، ܐܝܬ ܠܘܟ ܓܘܪܓܝ. ܐܬ، you are the only versatile singer. ܠܐ، ܠܐ، ܐܝܬ ܠܝ ܙܡܪ̈ܝܬܐ ܠܝܬ beat ܓܘܗ. ܠܝܬ beat. ܝܥܢܝ ܒܣ ܡܫܡܘܥܐ ܝܠܗ، ܒܣ ܩܐ ܡܫܡܘܥܐ. ܙܒܢܢ ܣܠܐ. ܙܒܢܢ ܣܠܐ، ܐܝܬ ܠܘܟ ܝܡܐ ܫܘܕܪܚ ܒܪܘܢܐ ܩܐ ܦܠܫܐ. ܐܝܬ ܠܝ clarinet ܓܘܗ. ܚܝ. ܡܘܪܝ ܙܒܢܢ ܣܠܐ ܗܘ ܙܡܢܝ ܝܠܗ. ܗܘ ܙܐ ܝܠܗ، ܩܘܪܕܝܐ ܙܡܝܪܐ ܝܠܗ، ܙܡܒܠ ܦܪܘ، ܒܒܐ ܕܪܘܝܫ ܐܡܪܝ ܗܘܐ. ܙܡܒܠ ܦܪܘܫ، ܐܝܢܐ ܠܐ ܝܠܗ ܗܕܟܐ. ܠܐ، ܐܝ different ܝܠܗ، ܐܝ different ܝܠܗ، ܒܣ ܐܝ ܙܒܢܢ، ܒܣ ܐܘ موال ܕܝܢ ܝܠܗ، ܣܘܪܝܐ ܝܠܗ ܗܘ. أصل. ܠܐ، ܠܐ، ܐܝ مقام، مقام ܕعربي ܦܠܝܛܐ ܝܠܗ ܡܢ ܥܘܡܪܐ ܕܝܢ ܐܚܢܢ، ܡܢ ܣܘܪ̈ܝܝܐ. Yeah, yeah, yeah، ܗܪ ܡܢܢ. Okay، ܣܪܓܘܢ ܥܙܝܙܐ، ܝܥܢܝ ܗܕܝܐ ܒܚܫܒܐ ܙܡܪ̈ܝܬܐ، ܙܡܪ̈ܐ ܕܝܢ ܠܐ ܝܢܐ ܥܒܕܐ ܙܡܪ̈ܝܬܐ ܩܕ ܐܢܫ̈ܐ ܝܬܒܝ ܫܡܥܝ، ܠܝܬܢ. ܠܐ، ܠܐ، ܡܫܡܥܬܐ ܠܝܬ ܠܢ. Do you agree? ܡܫܡܥܬܐ ܠܝܬ ܠܢ ܒܫܢ̈ܐ. ܠܐ، ܒܫܢ̈ܐ ܠܐ، ܠܐ، ܒܫܢ̈ܐ ܠܝܬ ܠܢ ܙܡܪ̈ܝܬܐ ܩܕ ܡܨܬ ܐܣܩܬ ܓܘ، ܡܐܟ ܕܝܢܐ ܒܐܡܪܐ ܓܘ concert. ܝܥܢܝ ܐܘܦܢ ܠܝܬ ܒܙܡܪܐ، ܙܡܪ̈ܝܬܐ ܕconcert، ܗܠܐ ܒܚܫܐ ܝܢܐ ܩܐ ܥܪܒܝܐ. ܐܚܢܢ ܙܡܪ̈ܝܬܐ ܕconcert، ܝܐ، ܠܐ، ܗܘ ܚܒܪܐ ܕܐܡܝܪܝ ܕܘܙ ܝܠܗ. ܒܚܫܐ ܝܢܐ ܒܣ ܩܐ ܥܪܒܝܐ. ܐܚܢܝ ܩܐ ܚܠܘܠܢ̈ܐ ܒܣ ܒܥܝ ܠܢ. ܐܢ ܐܚܢܝ ܥܒܕ ܠܢ concert، ܐܢ ܥܒܕ ܠܢ ܡܐܟ ܕܝܠܗ Mesopotamia night ܕܥܒܕܝ، you know، ܐܝ ܕܥܒܕܝ ܠܗ ܐܝܐ. Okay. ܗܕܝܐ ܟܡܐ support ܐܝܬ ܠܗ ܓܘ ܕܗܘ ܡܢܕܝ؟ Good. Really؟ ܪܒܐ. ܝܥܢܝ ܪܒܐ ܪܒܐ ܓܘܪܐ ܝܠܗ؟ ܐܢܐ ܠܐ ܚܙܢ ܪܒܐ ܓܘܪܐ. ܐܢܐ ܣܒܒ ܐܢ ܐܬܐ ܠܗ ܓܘ ܫܝܟܓܘ ܥܒܕ ܠܗ ܓܪܓ ܐܠܦܝ̈ܐ ܐܢܫ̈ܐ ܐܬܝ. ܓܪܓ ܐܠܦܝ̈ܐ ܐܢܫ̈ܐ ܗܘܝ. ܠܐ ܝܢܐ ܚܕ 100، 200، 300، ܝܢ 500، no. ܐܠܦܝ̈ܐ ܐܢܫ̈ܐ. But ܐܝܓܗ ܕܝܠܗ ܒܐܬܝܐ ܚܕ ܥܪܒܝ ܘܒܙܡܪܐ ܝܠܗ ܙܡܪ̈ܝܬܐ ܕܐܚܒܘܟܟ̈ܐ ܘܠܐ ܫܡܥ ܠܗ ܬܟ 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 ܬܟ، ܐܢܐ ܒܣ ܗܕܟܐ ܒܫܡܥܝ. ܒܝܗܒܝ 100 ܕܘܠܪ̈ܐ ܟܠ ticket ܩܐܠܝܗܝ. But ܙܡܪ̈ܐ ܕܝܢ ܡܐܟ Mesopotamia، ܡܐܟ ܕܝܠܗ ܘܠܬܪ ܥܙܝܙ، ܡܐܟ ܕܝܗܘܐ، ܕܠܐܟܐ ܥܒܝܕܐ ܝܗܘܐ، ܐܘܦ ܠܝܢܕܐ ܓܘܪܓ ܒܚܫܒܢ ܙܡܝܪܬܐ ܝܗܘܐ، ܘܣܘܢܝܐ ܐܘܕܝܫܘ ܙܡܝܪܬܐ ܝܗܘܐ ܠܐܟܐ، ܗܠܢ ܐܝܙܟ، ܐܘܓܢ، ܕܝܠܗ ܐܢܐ ܟܠܗ ܙܡܝܪ̈ܐ ܩܐ ܕܐܘܐ concert. ܠܝܬ ܗܘܐ ܪܒܐ ܐܢܫ̈ܐ. Okay. ܡܘܬ ܡܪܐ 100 ܕܘܠܪ̈ܐ ܦܝܕܝ، 400 ܕܘܠܪ̈ܐ ܝܐܙܠܝ ܩܐ ܕܐܢܐ ܙܡܪ̈ܐ ܥܪ̈ܒܝܐ. ܩܐ ܕܐܢܐ ܥܪ̈ܒܝܐ. ܐܝܬ ܚܕܟܡܐ ܐܢܫ̈ܐ ܒܪܚܫܐ ܝܢܐ. Yeah. ܐܝܢܐ ܩܐ ܕܝܢ ܠܐ ܐܬܝ. ܠܐ، ܕܘܣ. So ܩܡܘܬܘ، so ܙܡܪ̈ܢܐ ܕܐܬܘܪ̈ܝܐ ܝܠܗ ܟܠܗ ܓܘ ܚܠܘܠܢ̈ܐ ܘܡܫܬܝܬ̈ܐ، that's it. ܠܐ ܡܨܘܬ ܓܘ ܚܕ ܡܢܕܝ ܐܚܪܢܐ. ܗܐ، ܘ by the way، ܐܝܬ ܚܒܪܐ ܕܐܡܝܪܗ، ܝܥܢܝ، ܒܣ ܩܐ ܡܫܡܥܬܐ، ܐܝܓܗ ܐܝܬ ܙܝܐ ܓܢܕܘ ܕܐܘܣܬܪܠܝܐ. ܠܐ ܓܗ ܬܢܘ ܬܦܝܩܐ ܒܝܗ ܓܘ convention ܫܝܟܓܘ، or ܓܘ ܐܪܝܙܘܢܐ، ܐܡܝܪܗ ܠܗ ܩܐܠܝ ܐܢܐ ܒܥܝܢ ܗܘܢ ܙܡܪܐ ܕܛܢܒܠ. ܐܘ ܚܒܪܐ ܐܝܓܗ ܩܕܡܝܬܐ ܫܡܥܝܢ ܐܘ ܡܢܕܝ. ܐܡܝܪܗ ܐܘ ܡܘܕܝ ܚܒܪܐ ܝܠܗ، ܒܥܝܢ ܐܢܐ، ܒܥܝܢ ܐܢܫ̈ܐ ܫܡܥܝ ܠܝ. ܬܠܦܘܢ ܠܝܬ ܠܗ ܦܪܝܕܝ ܒܣ ܕܝܪ. ܐܠܘ، ܫܠܡܐ ܠܘܟܘܢ. ܫܠܡܐ ܪܒܝ ܢܝܢܘܣ. ܐܠܘ ܥܙܝܙܐ، ܠܐ ܝܘܢ ܪܒܝ ܐܚܘܢ، ܢܝܢܘܣ ܝܘܢ ܐܢܐ ܒܣ. ܥܙܝܙܐ ܢܝܢܘܣ، ܡܢܘܟ ܝܠܗ ܐܠܒܪܬ ܐܒܕܠ. ܐܠܒܪܬ ܐܒܕܠ، ܕܐܟܝ ܝܘܬ ܥܙܝܙܐ؟ ܒܣܝܡܐ، ܒܬ ܕܪܢ ܚܕ ܫܠܡܐ ܩܐ ܐܡܦܪܛܘܪ ܕܙܡܪܐ ܐܬܘܪܝܐ ܣܪܓܘܢ ܓܒܪܝܐܝܠ ܘܩܐ ܒܪܘܢܗ ܥܙܝܙܐ ܦܪܝܕܝ. ܒܣܝܡܐ ܪܒܐ ܥܙܝܙܐ. Thank you. ܦܩܕ ܐܚܘܢ، ܦܩܕ. ܒܣ ܚܕ ܡܢܕܝ ܕܐܟܝ ܕܐܡܪܘܟ ܐܘܐ ܚܘܪܙܐ ܕܢܘܩܙܐ، ܓܪܓ ܗܡܙܡܚ ܟܠ ܡܢܕܝ، ܟܠ ܡܢܕܝ ܣܙܓܘܪܐ ܝܘܢ ܡܢ ܐܡܦܪܛܘܪ ܣܪܓܘܢ ܥܙܝܙܐ، ܐܝܬܠܢ ܐܝܩܪܐ ܐܒܗ ܗܠܒܬ، ܐܝܢܐ ܒܚܕ ܢܘܩܙܐ ܙܥܘܪܐ ܠܐ ܝܘܢ ܣܙܓܘܪܐ ܡܢܗ، ܐܝܡܢ ܕܝܠܗ ܐܡܪܐ ܗܘ ܒܪܘܢܗ ܠܝܬܢ ܦܝܫܐ ܚܒܪ̈ܢܐ. ܐܢܐ ܒܚܫܒܐ ܝܘܢ ܚܒܪ̈ܢܐ ܐܝܬܢ، ܠܐ ܐܢܐ ܬܟܬܒܢ، ܐܝܢܐ ܐܝܬܢ ܡܚܘܪ̈ܐ ܒܘܫ ܟܬܒ̈ܐ ܡܢܝ، ܪܒܐ ܝܠܗ ܒܟܬܒܐ ܒܣܝܡܐ، ܐܝܢܐ ܙܡܪ̈ܐ ܠܐ ܝܢܐ ܒܚܕܪܐ ܒܬܪ ܚܒܪ̈ܢܐ ܒܣܝܡ̈ܐ. ܙܡܪ̈ܐ ܒܚܕܪܐ ܝܢܐ ܒܬܪ ܚܒܪ̈ܢܐ ܣܢܝܐ، easy، ܗܕܟܐ ܝܠܗ ܥܠܡܐ ܒܛܠܒܐ. ܦܐ ܐܢܐ ܒܚܫܒܐ ܝܘܢ ܠܐ ܩܢܫ ܡܢ ܕܡܚܘܪ̈ܐ، ܐܝܬܠܢ ܡܚܘܪ̈ܐ ܦܪ̈ܝܫܐ ܒܟܬܒܐ ܣܦܪ̈ܝܐ ܘܚܕ ܡܢܝܗܝ ܒܣ ܩܢܫ ܡܢ ܕܐܚܘܢܘܟ ܥܙܝܙܐ ܢܝܢܒ ܠܡܣܘ. ܝܥܢܝ ܗܝ ܩܠܡܐ ܕܟܬܒ ܒܝܗ ܢܝܢܒ ܝܠܗ ܪܒܐ ܫܦܝܪܬܐ ܕܗܘܢܝܬܐ. ܦܐ ܐܢܐ ܚܫܒܢ ܐܝܬܢ ܚܒܪ̈ܢܐ، ܐܝܢܐ ܙܡܪ̈ܐ ܠܐ ܝܢܐ ܒܚܕܪܐ ܒܬܪ ܚܒܪ̈ܢܐ. ܐܢܐ ܓܗܐ ܩܕܡܝܬܐ ܡܘ ܐܡܪܝ، ܐܡܪܝ ܐܝܬܠܗ ܪܒܐ ܟܬܒ̈ܐ ܕܘܙ، ܐܝܢܐ ܙܡܪ̈ܐ ܕܝܢܐ ܗܕܝܐ ܚܕ̈ܬܐ ܦܠܛܐ ܟܠ ܡܢܕܝ ܒܥܝ ܙܡܪܝ، ܘܠܐ ܝܢܐ ܝܗܒܠܗ ܚܩܘܬܐ ܕܙܡܪܬܐ. ܠܐ ܝܢܐ ܒܚܫܒܐ ܒܛܠܒܐ ܚܕ ܙܡܪܬܐ ܡܢ ܚܕ ܟܬܒܐ ܕܝܠܗ ܨܦܝܝ ܟܬܒܐ. ܝܥܢܝ ܠܐ ܝܘܢ ܒܐܡܪܐ ܓܢܗܐ ܕܟܬܒܐ ܝܠܗ، ܠܐ، ܝܠܗ ܓܢܗܐ ܕܙܡܪܐ. ܙܡܪܬܐ ܒܝܗܒܬ ܠܗ ܚܒܪ̈ܢܐ ܒܣܝܡ̈ܐ، ܗܘܙ ܒܣܝܡܐ، ܐܢ ܠܐ ܡܨܬ ܙܡܪ ܠܗ، ܝܥܢܝ ܩܐ ܩܡܘܕܝ ܝܠܗ ܙܡܪܬܐ؟ ܙܡܪܬܐ ܒܚܪܒܐ ܝܠܗ. ܐܘܐ ܝܠܗ ܩܨܕܐ ܕܝܝ ܐܢܐ. ܒܣ ܝܥܢܝ ܦܪܝܕܝ ܙܡܪܐ ܐܡܪ ܗܘܐ ܠܗ، ܦܪܝܕܝ ܚܫܒܢ ܐܡܪܗ ܠܝܬܠܢ ܡܨܚ ܐܡܪܚ ܠܝܬܢ ܦܘܠܝܛܝܩܝ̈ܐ، ܠܝܬܢ ܡܬܢܐ ܕܗܘܙ، ܐܝܢܐ ܗܡܢܬ ܐܝܬܢ ܚܒܪ̈ܢܐ، ܐܝܬܢ ܡܚܘܪ̈ܐ ܗܪ ܓܘ ܣܝܕܢܝ، ܐܝܬܢ ܓܘ ܐܬܪܐ، ܐܝܬܢ ܓܘ ܟܠܗ ܕܘܟܢ̈ܐ ܚܒܪ̈ܢܐ ܐܝܬܢ، ܘܗܕܐ ܡܘܬܒܐ ܬܡܐ ܓܘ ܒܝܬ ܐܪܟܝ ܕܝܗܝ ܘܠܝܬܢ ܐܘܦ ܚܕ ܙܡܪܐ. ܕܡܝܘ ܙܡܪܐ ܩܕ ܝܗܒܠܗ ܚܩܘܬܐ ܕܗܘܙ ܕܙܡܪܬܐ. ܡܚܠܝܬܐ ܐܠܒܪܬ، ܡܨܢ ܩܛܥܢ ܗܡܙܡܬܘܟ ܒܣܡܐ ܠܘܟ. ܠܐ ܝܘܢ ܒܚܫܒܐ، ܒܚܫܒܢ ܓܠܛܐ ܕܫܡܝ ܥܡ ܚܘܒܝ ܘܐܝܩܪܝ ܩܬܘܟ. ܣܒܒ ܣܪܓܘܢ ܠܐ ܐܡܝܪܗ ܠܝܬܠܢ ܡܚܘܪ̈ܐ، ܐܡܝܪܗ ܠܝܬܠܢ ܙܡܪ̈ܐ ܒܕܗܘ ܫܘܝܐ ܕܝܢ ܡܚܪ̈ܐ ܕܡܚܘܪ̈ܐ ܕܝܢܐ ܟܬܒ̈ܐ ܩܕ ܙܡܪܝ. Right؟ ܠܐ، ܠܐ، ܐܢܐ ܐܡܝܪܗ ܠܝܬܢ، ܐܢܐ ܚܒܪ̈ܢܐ ܐܝܟ ܕܗܘ ܙܒܢܐ ܕܩܕܡܬܐ. ܝܥܢܝ ܗܕܝܐ ܣܪܓܘܢ ܓܒܪܝܐܝܠ ܐܢ ܙܡܪ ܓܪܝܕܐ، ܦܠܛܐ ܪܒܐ ܒܣܝܡܬܐ، ܣܒܒ ܣܪܓܘܢ ܟܠ 100 ܫܢ̈ܐ ܚܕ ܩܠܐ ܕܐܬܐ ܡܐܟ ܣܪܓܘܢ ܘܠܐ ܐܬܐ. ܠܐ ܐܬܐ، ܠܐ. ܒܝܠܘܟ، ܦܐ ܐܢܐ ܐܝܬܢ ܚܒܪ̈ܢܐ، ܐܝܬܢ، ܒܣ ܙܡܪ̈ܐ ܕܗܕܝܐ ܠܐ ܝܢܐ ܒܝܕܥܝܐ ܕܐܟܝ ܝܠܗ ܡܓܒܘܝܐ ܐܢܐ ܚܒܪ̈ܢܐ، ܦܐ ܒܪܢܫܐ ܒܫܡܥܐ ܒܠܐ ܚܕ ܓܡ ܪܦܘܝ ܒܠܐ ܬܡܐ. ܝܥܢܝ ܡܥܢܝܘܟ ܝܠܗ، ܐܝܬܢ ܚܒܪ̈ܢܐ ܒܣܝܡ̈ܐ، ܐܝܢܐ ܙܡܪ̈ܐ ܠܝܬܢ ܨܦܝܝ، ܝܥܢܝ ܡܥܢܝܐ ܚܒܪ̈ܢܘܟܘܢ ܦܝܫܠܗܘܢ ܩܐ ܗܝܟ ܚܕ ܠܐ ܝܗܒܝܬܘܢ ܠܗܘܢ. ܠܐ، ܠܐ ܝܠܗ ܝܗܒܚ ܠܗ، ܐܝܢܐ ܙܡܪ̈ܐ ܠܐ ܝܢܐ ܒܚܕܪܐ، خلص ܐܝܬ ܠܗ ܚܕ ܗܘ ܡܢܗ ܒܫܩܠܝ ܗܠ ܡܘܬܐ، that's it. ܗܕܝܐ ܣܪܓܘܢ ܫܩܝܠܐ ܝܠܗ ܒܠܟܐ ܡܢ 20، 30 ܡܚܘܪ̈ܐ. ܪܒܐ ܨܦܝܝ. ܐܝܢܐ ܐܝܬܘܟ ܙܡܪ̈ܐ، خلص ܡܢ ܕܐܘܐ ܒܫܩܠܢ ܐܢܐ، ܘܒܬ ܐܙܠܢ ܒܐܘܐ style. ܕܪܣ ܠܗ ܡܢܝ ܕܪܣ ܠܗ، ܠܐ ܕܪܣ ܠܗ. ܝܥܢܝ ܐܬܝ ܟܬܒܬ ܠܗ، ܠܐ؟ ܐܠܒܬ ܐܒܕܪ ܟܬܒܐ ܝܠܗ، ܟܬܒܐ ܝܠܗ ܒܫܪܝܫܝ. ܐܝܢܐ ܐܬܝ ܡܚܕܕܐ ܣܪܓܘܢ ܬܝܒܐ ܝܘܚ ܒܬܚܪܢ. ܐܝܢܐ ܙܡܪܬܐ ܕܟܬܒܬ ܠܗ، ܓܪܓ ܝܗܒܬ ܠܗ ܩܐ ܚܕ ܙܡܪܐ ܨܦܝܝ ܩܕ ܠܐ ܡܝܬܐ، ܩܕ ܐܢ ܚܒܪ̈ܢܘܟ ܠܐ ܡܝܬܝ ܐܙܠܝ. ܝܥܢܝ ܚܕ ܙܡܪܐ، ܠܐ ܟܠ ܙܡܪܐ ܕܐܝ ܒܥܝܐ ܙܡܪ ܙܡܪܬܘܟ. ܐܕܘ ܟܬܝܒܐ ܚܒܪ̈ܢܐ ܒܣܝܡ̈ܐ. ܓܪܓ ܝܗܒܬ ܠܗ ܩܐ ܚܕ ܙܡܪܐ ܕܐܝܬ ܠܗ ܩܠܐ ܒܣܝܡܐ ܩܕ ܐܝ ܙܡܪܬܐ ܦܠܛ ܠܗ ܒܣܡܬܐ، ܩܕ ܐܢ ܚܒܪ̈ܢܘܟ ܕܦܝܫܝ، ܗܘ ܗܘܣ ܥܒܕܝ ܠܗ ܩܕ ܦܐܫ. ܐܝܐ ܝܠܗ ܩܨܕܝ. ܒܣ ܡܕܢܘ. ܒܣ ܚܕ ܒܘܩܪܐ ܩܐ ܣܪܓܘܢ، ܡܚܣܩ ܠܟ ܢܝܢܘܐ ܚܕ ܓܗܐ ܓܘ ܠܒܢܢ ܚܕ ܡܚܘܪܐ ܫܡܗ ܐܚܬܝܪ ܒܕܘܝ، ܐܡܪܐ ܐܢܐ ܝܘܢ ܟܬܝܒܐ، ܩܡ ܩܪܐ ܠܗ ܩܐܠܝ، ܕܘܙ ܗܘ ܝܠܗ ܟܬܝܒܐ ܘܠܐ ܚܕ ܐܚܪܢܐ ܝܠܗ ܟܬܝܒܐ؟ ܐܝܐ ܝܢ ܗܘܐ ܐܢܐ ܓܘ ܠܒܢܢ، ܐܝܬ ܗܘܐ ܠܝ ܚܕ ܙܡܪܬܐ، ܝܫܘܥ ܘܪܕܝ ܗܘܐ ܩܬܝ، ܙܡܝܪܐ ܠܝ ܩܐܠܗ، ܚܛܝܪܐ ܐܝܬ ܗܘܐ ܠܝ. ܦܙܡܝܪܐ ܠܝ ܩܐܠܗ، ܐܘ ܐܢܐ ܫܥܪ̈ܐ ܐܡܝܪܐ ܠܗ ܩܐܠܝ. ܦܐܡܪܝ ܐܝܐ ܒܥܝܢ ܐܝ ܙܡܪܬܐ. ܐܡܝܪܗ okay، ܕܙܡܘܪܐ ܚܕ ܓܗܐ ܐܚܪܬܐ ܩܬܝ، ܐܝ ܓܘ ܠܒܢܢ ܝܢ ܗܘܐ. ܚܕ ܓܗܐ ܕܙܡܘܪܐ ܒܝܗܒܢ، ܐܚܬܝܪ ܩܡ ܝܗܒܠ ܠܗ ܩܐܠܝ ܙܡܪܬܐ. ܗܪ ܐܚܬܝܪ ܝܠܗ ܟܬܝܒܐ. Yes. ܐܚܬܝܪ. ܐܚܬܝܪ ܒܕܘܝ؟ ܐܚܬܝܪ ܒܕܘܝ، ܗܐ. ܐܝܐ ܩܕ ܦܝܫܐ ܓܘ أرشيف، ܩܕ ܐܢܫ̈ܐ ܝܕܥܝ ܠܗ، ܐܚܬܝܪ ܒܕܘܝ. ܓܘ ܠܒܢܢ ܝܢ ܗܘܐ ܫܢܬܐ 1971. ܚܠܐ ܝܠܗ ܕܝܬܝܒܐ ܗܩܘܝܐ ܢܘܟܬܐ ܡܢ ܕܐܢܝ ܬܚܘܡܢܝ̈ܐ؟ ܠܐ، ܠܐ، ܠܐ. ܠܐ، ܠܐ، ܐܝ different ܝܠܗ. ܐܝ different ܝܠܗ. Okay، ܒܣܝܡܐ ܪܒܐ، ܫܩܝܠܝ ܡܢ ܕܢܘܟܘܢ. ܠܐ، ܥܙܝܙܐ. Thank you. ܗܠܒܬ ܥܙܝܙܐ، ܗܘܝܬ ܒܣܝܡܐ ܩܐ ܣܢܕܬܘܟ ܩܐ ܚܘܪܙܐ ܘܡܫܪܟܬܘܟ ܘܫܘܬܦܬܘܟ ܥܡܢ. ܐܝܩܪܐ ܝܠܗ ܩܬܢ ܐܚܘܢܝ. ܐܢܬ ܗܘܝܬ ܒܣܝܡܐ. ܐܢܬ ܗܘܝܬ ܒܣܝܡܐ. ܐܢܬ ܗܘܝܬ ܒܣܝܡܐ. ܢܝܢܘܣ، ܕܘܠܗ ܒܩܘܪܐ ܐܝܬ party ܓܘ ܡܠܒܘܪܢ؟ ܡܠܒܘܪܢ، ܠܐ، ܐܝܡܢ ܝܠܗ؟ 25 ܒ3. ܐܝܟܐ ܝܠܗ ܒܫܬܘܬܐ؟ ܐܓܕܝܪ. ܐܣܬܪ ܨܠܝܒܐ ܒܩܘܪܐ ܝܠܗ، ܐܝܬܢ party ܓܘ ܡܠܒܘܪܢ، 25 ܒ3، ܐܝܬܢ ܡܫܬܘܬܐ ܓܘ ܐܓܕܝܪ ܓܘ ܡܠܒܘܪܢ. ܐܠܘ، ܫܠܡܐ ܥܠܘܟܘܢ. ܗܝ ܢܝܢܘܣ، ܕܐܟܝ ܝܘܬ؟ ܐܢܐ ܪܒܐ ܨܦܝܝ ܝܘܢ، ܐܢܬ ܕܐܟܝ ܝܘܬ؟ Good، ܒܣ ܒܥܝܢ ܕܪܝܢ ܫܠܡܐ ܥܠܘܟ ܘܩܐ ܙܡܪܢ ܓܢܒܪܐ ܣܪܓܘܢ ܓܒܪܝܐܝܠ، ܒܪܘܢܝ ܥܙܝܙܐ. ܡܢܝ ܝܠܗ ܡܢܢ؟ ܡܢܝ ܝܠܗ ܡܢܢ؟ ܣܘܙܢ ܝܘܢܢ. ܗܝ ܣܘܙܢ، ܕܐܟܝ ܝܘܬ؟ ܟܪܟܘܟ. ܫܘܝܬ ܝܠܗ. ܟܪܟܘܟ. ܫܘܝܬ ܝܠܗ. ܫܘܪܝ ܠܗ عنصريات ܟܪܟܘܟ. ܐܢܐ ܬܒܢܝ. ܟܪܟܘܟ ܢܝܬܐ. ܕܐܟܝ ܝܘܬ ܣܘܙܢ ܒܒ؟ ܕܐܟܝ ܝܘܬ؟ Good, good. ܒܣ ܒܥܝܢ ܐܡܪܢ ܢܝܢܘܣ ܥܙܝܙܐ، ܕܐܟܝ ܚܨܠܚ ܠܗ ܬܟܝܬܐ ܕܐܝܐ؟ 11 ܒ3 party ܝܠܗ sold out، 18 ܒ3 ܐܝܬܢ party ܓܘ Eden Venue، ܡܨܝܬܘܢ ܥܒܕܝܬܘܢ ܬܠܦܘܢ ܩܐ DJ King Leonard ܩܕ ܫܩܠܝܬܘܢ ܒܛܝܩ، ܬܪܐ ܠܝܬܢ ܦܝܫܐ ܪܒܐ، ܡܠܝ ܙܘܢ ܓܠܕܐ. Okay، ܩܐ ܐܘܐ DJ ܕܝܠܗ ܓܘ Fairfield؟ ܗܐ، ܟܣ ܐܒܘ ܠܟܘܒܐ. ܐܡܪܢܟ ܐܝܟܐ ܝܠܗ. ܠܐ، ܠܐ، ܐܒܘ ܟܣ ܐܒܘ ܠܟܘܒܐ، ܟܘܒܐ ܦܠܦܠ ܝܠܗ. ܝܥܢܝ ܕܘܟܬܐ ܕܚܠܛܐ ܒܝܕܥܚ ܠܗ. ܣܪܓܘܢ، ܐܢܐ ܒܣ ܙܡܪ̈ܝܬܘܟ ܫܡܥܢ ܕܘܙܘܬܐ. ܠܐ، ܠܐ، ܓܪܓ ܫܡܥܬ ܟܠ ܙܡܪ̈ܐ، ܟܠ ܨܦܝܝ. ܠܐ، ܠܐ، ܫܡܥܢܘܢ، ܒܣ ܐܢܬ ܐܝܬܠܘܟ ܚܕ ܡܢܕܝ، ܝܥܢܝ، ܓܘ ܠܒܢ ܝܘܬ ܐܢܬ. Thank you، ܒܣܝܡܐ. ܗܡܢ، ܝܥܢܝ ܕܘܙܘܬܐ، ܐܡܪܢ. ܫܒܒܝ. ܝܕܥܬ ܥܡܬܘ ܝܡܝ ܝܡܪܐ ܗܘܐ ܫܒܒܘܢ، ܘܝܡܝ ܬܚܪܐ ܗܘܐ ܠܘܟ ܙܥܘܪܐ، ܝܕܥܬ ܗܘܐ؟ ܗܐ، ܣܪܐ، ܠܐ ܫܒܒܚ ܗܘܐ. ܠܐ، ܣܪܐ، ܝܡܐ ܕܟܪܕܘ، ܫܒܒܚ ܗܘܐ، I remember. We were neighbors. ܝܡܝ ܝܡܪܐ، ܐܢܬ ܬܘܕܝ ܚܕ ܙܥܘܪܐ ܝܗܘܐ ܣܪܓܘܢ، ܦܠܛܐ ܚܕ 15 ܗܕܟܐ ܝܡܪܐ ܗܘܐ ܝܡܝ. ܠܐ، ܡܡܝܐ ܓܘ ܦܘܡܝ ܗܘܝܐ. حبيب قلبي، I love you, man. Thank you, Susan ܥܙܝܙܬܐ. Thank you, ܚܝܝ. Thank you. Thank you, thank you. ܒܢܝ̈ ܐܘܡܬܝ ܚܒܝܒ̈ܐ، ܒܢܝ̈ ܐܘܡܬܝ ܚܒܝܒ̈ܐ، ܠܐܟܐ ܠܐ ܝܘܚ ܒܐܬܝܐ ܠܦܪܩܬܐ ܕܚܘܪܙܐ، ܐܝܢܐ ܒܐܬܝܐ ܝܘܚ ܠܦܪܩܬܐ ܡܢ ܬܦܩܬܢ ܡܢ ܣܪܓܘܢ، ܐܡܦܪܛܘܪ ܙܡܪܬܐ ܐܬܘܪܝܬܐ ܦܪܝܕܝ ܓܒܪܝܐܝܠ، because ܐܝܬܠܗܘܢ ܚܕ rehearsal ܓܘ Eden Venue ܕܐܙܠܝ ܥܒܕܝ practice. ܥܠܬܐ ܕܦܫܡܬܐ ܝܠܗ ܩܕ ܦܪܫܝ ܡܢܢ، ܐܝܢܐ ܫܒܘܥܐ ܕܝܠܗ ܒܐܬܝܐ ܡܢܕܪܫ ܒܠܟܐ ܗܘܝܚ ܡܢܕܪܫ ܓܕܢ̈ܐ، ܗܘܚ lucky ܩܕ ܗܘܝ ܥܡܢ ܓܘ ܚܕܐ ܚܠܩܬܐ ܐܚܪܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܦܪܝܕܝ ܓܒܪܝܐܝܠ ܥܙܝܙܐ، ܦܩܘܕ ܡܘ ܒܥܝܬ؟ Final thought. ܠܐ ܒܥܝܢ، ܝܥܢܝ ܦܪܩܚ ܠܗ ܒܚܕ ܡܢܕܝ، ܝܥܢܝ ܝܠܗ ܣܚܢܝ ܬܝܚ ܠܗ ܩܐ ܗܡܙܘܡܐ ܡܢܕܝܢ̈ܐ ܠܐ ܨܦܝܝ. ܐܝܬܠܢ ܙܡܪ̈ܐ ܚܕܝܚ ܒܝܗ، ܘܪܒܐ ܚܕܝܢ ܕܐܝܬܠܢ ܪܒܐ ܙܡܪ̈ܐ، ܘarrangers ܕܝܢ ܟܬܒ̈ܐ ܐܝܬܠܢ ܪܒܐ ܨܦܝܝ. Goal ܕܝܝ ܐܢܐ ܝܠܗ ܩܕ ܠܐ ܒܣ ܐܬܘܪ̈ܝܐ ܫܡܥܝ ܠܕܐܢܐ ܙܡܪ̈ܐ، ܒܥܝܢ ܟܠܗ ܕܘܢܝܐ. ܐܢ ܚܙܝܬ ܠܗ YouTube ܕܝܝ، I speak English. Why do I speak English? ܩܕ ܠܐ ܒܣ ܩܕ ܡܡܛܝܢ ܠܗ message ܩܐ ܟܠܗ ܐܢܫ̈ܐ ܓܘ ܕܘܢܝܐ. ܝܥܢܝ ܕܐܟܝ ܗܡܙܡܬ، ܕܐܟܝ ܗܡܙܡܬ ܩܕ ܥܒܕܬ ܠܗ program ܕܝܘܟ؟ English. What's up, everybody? It's Freddie G, 102.5 live on the FM dial in Chicago. That's how I talk. No, I don't. But ܟܐ ܗܡܙܡܢ English ܩܡܘܕܝ؟ ܣܒܒ ܪܒܐ ܡܢܝܗܝ ܐܡܪܝ ܩܡܘܕܝ ܠܐ ܗܡܙܡܬ ܣܘܪܬ؟ ܣܒܒ ܐܢ ܥܒܕ ܠܝ reach ܩܐ ܒܣ ܐܬܘܪ̈ܝܐ ܕܝܢ، limited ܝܘܬ. ܐܝܢܐ ܐܢ ܗܡܙܡ ܠܝ English ܡܛܐ ܩܐ ܟܠܗ ܕܘܢܝܐ، ܒܥܝܢ ܝܕܥܝ، ܒܥܝܢ ܩܕ ܝܕܥܝ ܠܢ ܡܢܝ ܝܘܚ. So، ܒܣ ܚܕ ܬܠܝܦܘܢ ܥܠ السريع ܩܡ He's got away. ܒܥܝܢ ܡܕܥܝܢ ܩܕ ܠܐ ܙܡܪ̈ܐ ܟܪܒܝ. ܥܒܕܐ ܝܢܐ ܫܘܠܐ ܨܦܝܝ، but ܓܪܓ ܐܙܠܝ ܒܬܪܗ. ܘܒܥܝܢ ܥܒܕܢ plug ܚܕ ܙܡܪܐ. ܣܢܕܘܒܠ ܝܥܩܘܒ ܡܢ Detroit. ܣܢܕܘܒܠ ܝܥܩܘܒ، yeah. ܣܢܕܘܒܠ ܝܥܩܘܒ ܡܢ Detroit. Yeah. Musician، ܙܡܪܐ، ܟܬܒܐ، wait. ܙܡܪܐ، ܟܬܒܐ، musician, go listen to him. Yeah. ܗܕܟܐ ܙܡܪܐ ܒܥܝܚ ܐܚܢܝ. ܐܠܘ، ܫܠܡܐ ܥܠܘܟܘܢ. ܐܠܘ، ܫܠܡܐ ܥܠܘܟܘܢ. ܐܠܘ، ܒܫܝܢܐ ܥܙܝܙܐ، ܡܢܝ ܝܠܗ ܡܢܢ؟ ܐܡܝܪ ܒܝܬ ܕܢܝܐܝܠ ܡܢ ܟܪܟܘܟ. ܐܡܝܪ ܒܝܬ ܕܢܝܐܝܠ ܡܢ ܟܪܟܘܟ، ܒܫܝܢܐ ܥܙܝܙܐ. ܦܩܘܕ. ܐܢܬ ܡܢ ܟܪܟܘܟ ܝܠܗ؟ ܣܠܡܝ ܘܚܘܒܝ ܘܐܝܩܪܝ ܩܬܘܟܘܢ ܘܩܐ ܐܡܦܪܛܘܪ ܣܪܓܘܢ ܘܒܪܘܢܗ ܦܪܝܕܝ. Thank you. ܦܩܘܕ. ܒܣܝܡܐ ܪܒܐ. ܕܡܓܕ، ܚܘܪܙܐ ܕܝܘܟܘܢ ܝܠܗ ܚܕ ܡܢܕܝ ܕܓܢܗ، ܘܐܕܝܘܡ بالأخص ܩܕ ܐܬܐ ܠܗ ܡܘ ܠܐ ܡܨܢ ܘܨܦܚ ܠܗ ܕܡܓܕ، ܝܥܢܝ، ܕܐܟܝ ܐܡܪܘܢ ܒܫܪܟܢܐ ܚܕ ܕܩܝܩܐ، ܚܕ ܕܩܝܩܐ، ܡܢܝ ܝܠܗ ܡܢܢ؟ ܐܡܝܪ ܡܢܝ؟ ܐܡܝܪ ܒܝܬ ܕܢܝܐܝܠ. ܐܡܝܪ ܒܪܘܢܐ ܕܐܚܘ. ܥܙܝܙܐ، ܕܐܟܝ ܝܘܬ ܚܘ؟ ܒܪܘܢܐ ܕܐܚܘ، ܒܫܝܢܐ، ܒܫܝܢܐ، ܥܙܝܙܐ، ܒܫܝܢܐ. ܐܢܐ ܘܠܘ ܦܪܩܬܐ ܕܚܘܪܙܢ، ܐܢܐ ܣܒܒ ܓܘ ܫܘܠܐ ܝܘܢ ܗܘܐ. ܠܐ ܐܬܐ ܠܝ ܠܚܩ ܠܝ ܠܐ ܐܡܪܬ ܩܡ ܚܙܢ ܠܗ ܚܘܪܙܐ ܕܝܘܟܘܢ، ܚܕ ܡܢܕܝ ܝܠܗ، ܕܐܟܝ ܕܐܡܪܬ مع الأسف ܩܕ ܦܪܩܬܐ ܕܚܘܪܙܢ ܛܥܝܢ ܥܠܘܟܘܢ. ܐܡܪܝ ܓܪܓ ܫܪܟܢ ܘܚܕ ܫܠܡܐ ܝܠܗ، ܕܐܟܝ ܕܐܡܪܬ، ܡܢܕܝ ܠܐ ܡܨܢ ܘܨܦܢ ܠܗ ܕܘܙܘܬܐ. ܣܒܒ ܣܪܓܘܢ ܓܒܪܝܐܝܠ، ܐܢܐ ܚܕ ܓܪܓ ܠܝܬ ܠܝ، ܕܐܟܝ ܕܐܡܪܬ، ܠܐ ܙܡܪܐ ܘܠܐ ܡܘܙܝܩܐ ܘܠܐ ܟܘ ܡܢܕܝ، ܒܣ ܐܝܬܠܢ خلفية فنية ܘܝܕܥܬ ܪܒܐ ܨܦܝܝ ܢܝܢܘܣ. Of course. ܗܠܒܬ ܣܪܓܘܢ ܓܒܪܝܐܝܠ ܠܐ ܒܣ ܐܚܟܝ، ܝܥܢܝ ܐܘܦ ܚܠܘܠܢ̈ܐ ܕܝܢ ܐܬܘܪ̈ܝܐ، system ܕܝܗ ܝܠܗ ܣܪܓܘܢ. ܝܥܢܝ أساس ܣܬܘܢܐ ܕܐܢܝ ܚܠܘܠܢ̈ܐ ܐܝܐ ܐܡܝܪܐ ܠܝ ܓܘ ܫܪܝܬܐ، ܐܡܝܪܐ ܠܝ. ܘܣܠܘ ܘܟܠ ܡܢܕܝ، ܐܢܝ ܡܢܕܝܢ̈ܐ ܕܡܓܕ ܣܪܓܘܢ ܟܡܐ ܕܗܡܙܡܚ ܒܕܝܗ ܠܐ ܦܪܩ. ܠܐ ܦܪܩ. ܘܐܢܐ ܐܝܩܪܝ ܘܚܘܒܝ ܩܐ ܟܠ ܥܡܢ̈ܐ ܕܝܢ، ܘܟܠ ܡܘܙܝܩܪ̈ܐ ܘܩܐ ܟܠ ܡܚܝ̈ܐ، ܠܐ تفاوت، ܒܣ ܣܪܓܘܢ ܠܐ ܐܬܐ ܡܐܟ ܣܪܓܘܢ. Absolutely, I agree with you. ܒܣܝܡܐ. ܒܣܝܡܐ. ܐܢܐ ܕܡܓܕ، ܝܥܢܝ ܣܪܓܘܢ ܝܠܗ ܪܒܐ ܟܝܚܐ ܩܐ ܕܐܗܐ ܐܘܡܬܐ. ܕܘܣ، absolutely. ܓܪܓ ܐܗܐ ܡܢܕܝ ܪܓܫܚ ܒܝܗ ܝܕܥܚ ܠܗ. ܓܪܓ ܝܕܥܚ ܠܗ ܐܗܐ ܡܢܕܝ. Absolutely, absolutely. ܡܫܢ ܟܝܚܐ ܝܠܗ، ܠܐ ܝܠܗ ܐܬܝܐ ܕܐܟܝ ܕܐܡܪܬ ܡܐܟܐ، ܟܝܚܐ ܝܠܗ ܩܐ ܓܢܗ. 100%. ܠܐ ܡܨܢ ܘܨܦܢ ܠܗ، ܘܠܐ ܒܥܝܢ ܕܫܩܠܢ ܥܕܢܐ ܡܢܘܟܘܢ ܣܒܒ، ܒܥܝܐ ܐܙܠܝ ܣܪܓܘܢ ܕܐܢܝ ܐܝܬܠܗܘܢ تمرين. Thank you ܥܙܝܙܐ، ܐܡܝܪ ܥܙܝܙܐ. ܚܘܒܝ ܘܐܝܩܪܝ ܩܐ ܟܠ ܐܢܫ̈ܐ ܕܟܪܟܘܟ ܬܡܐ، ܥܙܝܙܐ، ܝܗܒܬ ܠܗ ܫܠܡܐ. ܡܢ ܠܢܕܢ ܝܠܗ. ܥܙܝܙܐ، ܘܬܝܕܐ ܘܩܐ ܚܘܫܒܐ ܩܐ ܟܠܘܟܘܢ. ܒܣܝܡܐ. ܡܢܝ الكاميرا ܘܐܢܬܝܢܐ ܡܓܪܘܫܐ، ܝܥܢܝ ܕܡܓܕ ܐܝܬܘܢ ܐܚܬܘܢ ܡܘ ܐܡܪܢܘܟܘܢ، ܝܥܢܝ ܚܕ ܚܘܪܙܐ ܪܒܐ ܪܒܐ ܣܘܕܢܐ. Thank you ܥܙܝܙܝ، ܚܝܐ ܗܘܬ ܒܣܝܡܐ. ܘܚܝܪܐ ܕܐܠܗܐ ܗܡܫܐ ܬܡܢܬܝܢܐ. Thank you. ܘܫܘܫܛܐ ܒܚܝܘܬܘܟܘܢ. ܘܥܙܝܙܐ ܣܪܓܘܢ، ܘܐܠܗܐ ܡܢܬܡܢ ܠܘܟ ܡܢ ܒܪܘܢܘܟ. Thank you، ܒܣܝܡܐ ܪܒܐ. Thank you ܥܙܝܙܐ، I appreciate that. ܒܣܝܡܐ ܪܒܐ. Thank you. ܠܐ، thank you حبيبي، thank you ܐܚܘܢܝ، ܡܪܝܐ ܡܢܘܟ. ܢܝܢܘܣ، ܗܘܬ ܒܣܝܡܐ ܪܒܐ ܩܐ ܕܐܗܐ ܬܦܩܬܐ. ܐܢܬ ܗܘܬ ܒܣܝܡܐ، ܡܘܬܒ ܠܘܟ ܩܕܪܐ ܠܐܝܩܪܐ ܐܠܢ ܘܡܘܙܝܕ ܠܘܟ ܡܢ ܫܘܝܐ ܕܚܘܪܙܢ ܐܢܬ ܐܬܐ ܠܘܟ، ܐܢܬ ܘܦܪܝܕܝ ܥܙܝܙܐ، ܗܘܝܬܘܢ ܒܣܝܡܐ. Thank you ܥܙܝܙܐ. ܗܠܒܬ ܐܢܬ ܐܘܦ ܐܢܬ ܗܘܝܬ ܚܕ ܙܡܪܐ. Thank you ܥܙܝܙܐ. ܐܬܘܪܝܬܐ. Thank you ܐܚܘܢܝ، ܗܘܬ ܒܣܝܡܐ. ܪܒܐ ܕܘܣܬ ܝܘܚ ܡܘܕܠܐ ܒܫܢ̈ܐ ܕܐܚܬܝܐ. Thank you ܥܙܝܙܐ، ܐܝܩܪܐ ܩܐ ܗܘܬ ܒܣܝܡܐ ܪܒܐ ܘܛܝܪܢ ܡܬܚ ܡܢܘܟ. Thank you، ܒܚܝܠܐ ܕܡܪܝܐ ܒܬ ܬܦܩܚ ܡܢܕܪܫ، ܒܠܟܐ ܫܒܘܥܐ ܕܐܬܐ ܝܢ ܐܘ ܕܒܬܪ ܡܢܗ. Thank you ܥܙܝܙܐ. ܐܕܝܐ ܠܐ ܐܙܠܚ ܗܘܐ ܐܚܟܝ ܐܚܪܢܐ ܡܓܒܘܪ ܝܘܚ ܓܪܓ ܐܙܠܚ ܐܢ ܐܝܬܠܗ practice، ܗܐ. ܝܠܐ ܦܝܫܚ ܗܪ ܕܗܝ party ܣܪܓܘܢ ܘܒܕܝܪܚ ܚܪܬܐ ܡܢܘܟܘܢ. ܦܘܫܘܢ ܡܢܢ. ܦܪܝܕܝ ܥܙܝܙܐ، ܗܘܬ ܒܣܝܡܐ. Thank you very much. ܒܣܝܡܐ ܪܒܐ. Was a pleasure having you on our program. It's a pleasure. I told ܡܪܝ ܩܐ ܒܒܝ، ܡܪܝ، it's a very good show. Thank you ܥܙܝܙܐ. I appreciate that, Freddie. Thank you ܥܙܝܙܐ. Thank you. Thank you. ܦܪ̈ܓܢܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܡܢܕܪܫ ܒܕܝܪܐ ܝܘܚ ܥܡܘܟܘܢ. ܥܠܬܐ ܕܦܫܡܬܐ ܝܗܘܐ، ܣܪܓܘܢ ܓܒܪܝܠ ܥܡ ܦܪܝܕܝ ܓܪܓ ܐܙܠܝ ܗܘܘ، ܣܒܒ ܐܝܬ ܗܘܐ ܠܗܘܢ rehearsal، ܐܝܬ ܗܘܐ ܠܗܘܢ practice ܡܢ ܡܘܣܝܩܘܪ̈ܐ ܩܕ ܝܢܐ ܩܪܩܘܙܐ ܩܐ ܡܫܬܘܬܐ ܕܝܠܗ ܒܬ ܗܘܝܐ ܝܘܡܐ ܕܫܒܬܐ. ܕܡܓܕ ܝܘܚ ܗܘܐ ܪܒܐ lucky ܩܕ ܣܪܓܘܢ ܗܘܝ ܗܘܐ ܡܢܢ. ܣܪܓܘܢ ܓܒܪܝܠ ܝܠܗ ܚܕ ܠܐ ܚܩܪܐ ܘܠܐ، ܝܥܢܝ، ܐܘ ܐܢܫܐ ܥܒܝܕܐ ܝܠܗ proof، ܡܘ ܡܨܚ ܗܡܙܡܚ ܒܙܘ، ܠܐ ܡܨܚ ܗܡܙܡܚ ܒܙܘ. ܘܥܠܬܐ ܕܦܫܡܬܐ ܝܠܗ ܕܝܠܗ ܡܛܝܐ ܠܕܐܢܝ ܫܢ̈ܐ ܕܠܐ ܝܠܗ ܡܨܝܐ ܘܓܢܗ ܐܡܝܪܗ. ܐܝܢܐ ܙܡܪ̈ܝܬܗ ܪܒܐ، ܪܒܐ ܦܝܫܝ، ܘܠܐ ܝܘܢ ܒܚܫܒܐ ܚܠܘܠܐ ܘܫܪܐ ܦܪܩ ܕܠܐ ܗܘܝ ܙܡܪ̈ܝܬܐ ܕܣܪܓܘܢ ܓܒܪܝܠ، ܠܐ، ܠܐ ܝܘܢ ܒܚܫܒܐ، ܠܐ ܝܘܢ ܒܚܫܒܐ. ܝܥܢܝ ܐܢܫܐ ܙܡܝܪܐ ܝܠܗ ܙܡܪ̈ܝܬܐ ܕܚܘܒܐ، ܙܡܝܪܐ ܝܠܗ ܕܐܘܡܬܐ، ܙܡܝܪܐ ܝܠܗ ܕܦܪܫܬܐ، ܙܡܝܪܐ ܝܠܗ slow، ܙܡܝܪܐ ܝܠܗ شعبي، ܙܡܝܪܐ ܝܠܗ classy، ܠܐ ܝܠܗ ܫܒܝܩܐ ܡܢܕܝ ܕܠܐ ܝܠܗ ܙܡܝܪܐ. ܚܘܒܢ ܘܐܝܩܪܢ ܩܐ ܣܪܓܘܢ ܓܒܪܝܠ، ܩܐ ܕܐܝܐ ܐܘܡܬܐ ܕܝܠܗ ܣܢܕܬܗ ܘܐܘܢ ܕܝܠܗ ܝܗܒܐ ܩܐܠܗ. ܒܣܒܪܐ ܝܘܚ ܐܝܐ ܐܘܡܬܐ ܡܩܝܡܐ ܡܐܟ ܕܐܢܝ ܙܡܪ̈ܐ ܓܢܒܪ̈ܐ ܕܝܢܐ ܛܥܝܢܗ ܐܝܐ ܐܘܡܬܐ ܘܦܝܫܐ ܣܬܘܢܐ ܚܘܬܗ. ܒܣܒܪܐ ܝܘܚ ܐܘܐ ܠܫܢܢ ܠܐ ܟܠܐ، ܚܕ ܐܝܣܪܐ ܓܘܪܐ ܝܠܗ ܩܐ ܟܢܕܪܬܐ. ܒܣܒܪܐ ܝܘܚ ܐܘܐ ܐܝܣܪܐ ܠܐ ܟܠܐ ܡܢ ܟܢܕܪܬܐ ܩܕ ܠܫܢܢ ܐܡܝܢܐܝܬ ܐܙܠ ܠܩܕܡܐ. ܣܒܒ ܠܫܢܐ ܝܠܗ ܚܕ ܡܢ ܡܢܕܝܢ̈ܐ ܕܥܒܕ ܠܗ ܐܘܡܬܐ، أحد مقومات القومية بعربي ܐܡܪܝ ܠܗ، ܝܠܗ اللغة والتراث والأرض ܘܐܢܝ ܡܢܕܝܢ̈ܐ. ܢܝܢܘܣ، ܪܒܐ ܐܝܬ ܕܪܝ ܫܠܡܐ ܘܐܝܐ so، ܝܥܢܝ، ܚܘܒܢ ܘܐܝܩܪܢ ܩܐ ܟܠ ܦܪ̈ܓܢܢ ܡܘܚܒ̈ܐ، ܠܚܡܐ ܕܘܐ، ܩܪܚ ܠܗܘܢ ܒܣ comments ܕܝܘܟܘܢ، ܒܣ ܩܒܘܠܘܟܘܢ ܝܘܚ ܟܠܘܟܘܢ ܒܫܝܢܐ، ܪܒܐ ܡܚܠܝܬܐ ܒܛܠܒܚ ܡܢܘܟܘܢ ܐܕܝܘܡ ܠܐ ܝܘܚ ܡܨܝܐ ܩܪܚ ܠܘܟܘܢ ܫܡܐ ܒܫܡܐ. سام فرانس، ܥܙܝܙܐ سام فرانس ܡܢ ܐܡܪܝܟܐ. ܐܝܐ ܓܘܠܝܢܐ ܐܪܬܘ ܝܠܗ ܡܪܐ ܫܠܡܐ، just wanted to say، ܩܪܝܬ ܠܗ؟ ܠܐ ܒܠܐ ܠܐ ܡܨܝܐ ܚܙܢܗ. Respect to our icon, singer like sir. ܗܐ، ܫܡܝܥܐ ܠܝ. ܚܘܫܒܐ. Even and more. ܕܘܣ ܝܘܬ. You are absolutely right. ܫܕܘܪܐ ܚܘܒܐ ܘܐܝܩܪܐ ܘܫܠܡܐ ܩܐ ܙܡܪܢ ܡܘܚܒܐ. ܗܪ ܗܕܟܐ ܒܥܝܢ ܡܕܟܪܢ ܘܛܥܢܢ ܡܢܬܐ ܪܒܐ ܓܘܪܬܐ ܡܢ ܡܝܩܪܐ ܐܠܒܪܬ، ܪܡܢ ܐܠܒܪܬ. ܪܡܢ ܐܠܒܪܬ ܝܠܗ ܚܕ ܥܠܝܡܐ ܠܒܝܒܐ ܘܟܫܝܪܐ. ܕܡܓܕ ܩܡ ܥܒܕ ܠܢ ܚܕ surprise، ܠܐ ܝܘܚ ܗܘܐ ܣܦܝܪܗ. ܠܕܐܢܝ ܩܕܚ̈ܐ ܢܩܫ ܠܗ ܫܡܐ ܕܢܘܩܙܐ ܕprogram. ܗܘ ܕܪܒܐ ܒܣܝܡܐ ܘܛܥܢܬ ܡܢܬܘܟ ܝܘܚ ܠܫܢܢ ܠܕܐܗܐ ܩܕܚܐ ܫܦܝܪܐ، ܪܒܐ ܐܝܩܪܐ ܩܐܠܢ. ܗܘ ܕܒܣܝܡܐ ܛܥܢܬ ܡܢܬܘܟ ܡܢܘܟ ܩܕ ܝܬ ܗܘܝܐ ܣܢܕܢܐ ܕܐܘܐ ܚܘܪܙܐ ܒܟܠ ܡܢܕܝ. Thank you. ܒܫܝܢܐ ܐܕܘܪܝ. كانت حلقة مميزة مع الإمبراطور. ܗܠܒܬ، ܒܚܙܝܐ ܝܘܚ ܙܡܪ̈ܝܬܐ ܕܣܪܓܘܢ ܓܒܪܝܠ ܫܩܠܐ ܝܢܐ ܚܕ ܩܠܒܐ ܪܒܐ ܫܦܝܪܐ. ܣܪܓܘܢ ܥܒܝܪܐ ܝܠܗ ܓܘ ܠܒܐ ܕܐܘܡܬܐ ܐܬܘܪܝܬܐ. ܣܪܓܘܢ ܡܘܚܝܐ ܝܠܗ ܚܠܘܠܢ̈ܢ، ܣܪܓܘܢ ܡܓܘܝܪܐ ܝܠܗ ܒܢܘܢ̈ܢ، ܚܙܡܢ̈ܢ، ܡܘܚܝܐ ܝܠܗ ܡܘܫܬܘܝܬܢ، ܥܒܝܕܐ ܝܠܗ concerts. ܝܥܢܝ ܚܕ ܫܡܐ، ܗܡܙܘܡܐ ܒܣ ܚܕ ܫܡܐ ܪܒܐ ܓܘܪܐ. ܚܕ ܫܡܐ ܪܒܐ ܓܘܪܐ. ܐܢܫܐ ܚܠܘܠܢ̈ܐ ܫܪܘܝܐ ܝܢܐ ܒܙܡܪ̈ܝܬܗ، ܡܘܫܬܘܝܬ̈ܐ ܫܪܘܝܐ ܝܢܐ ܒܙܡܪ̈ܝܬܗ، ܐܘܡܬܐ ܒܙܡܪ̈ܝܬܗ، ܝܥܢܝ. ܚܕ ܕܘܠܗ ܒܩܘܪܐ ܡܪܐ ܢܝܢܘܣ، حفلة ܒܥܒܕܘܬܘܢ ܝܠܗ نقل مباشر. ܐܚܢܝ ܠܐ، ܐܚܢܢ ܐܘܐ ܠܐ ܝܠܗ ܫܘܠܢ ܡܚܠܝܬܐ. ܐܚܢܢ ܐܘܐ ܠܐ ܝܠܗ ܫܘܠܢ ܐܙܠܚ ܥܒܕܚ نقل. ܒܠܟܐ ܚܕܟܡܐ ܥܒܕܝ ܠܗ، ܗܐ. ܥܡܪ ܠܐ ܝܠܗ ܐܚܪܢܐ، ܬܚܘܢ ܒܘܩܪ ܠܗ. ܗܐ، ܥܡܪ ܚܫ ܠܗ ܒܩܪܚ ܗܘܐ. ܒܣ ܒܥܝܢ ܡܕܟܪܢ ܚܕ ܡܢܕܝ ܦܪ̈ܓܢܢ ܡܘܚܒ̈ܐ، ܝܘܡܐ ܕܐܪܒܥܒܫܒܐ ܒܬܦܩܐ ܝܠܗ، ܝܠܗ ܝܘܡܐ ܬܒܝܠܝܐ ܕܢܫ̈ܐ. So ܐܚܢܢ ܓܘ ܕܐܘܐ ܚܘܪܙܐ ܒܙܝܚܚ ܝܘܡܐ ܕܐܪܒܥܒܫܒܐ، ܩܕ ܗܘܝ ܠܢ ܚܕ ܚܘܪܙܐ ܒܙܐ ܕܢܫ̈ܐ ܐܬܘܪܝܬܐ، ܐܘܦ ܐܚܢܢ ܙܝܚܚ ܡܚ ܟܠ ܐܘܡܘܬ̈ܐ ܕܕܘܢܝܐ. ܐܪܒܥܒܫܒܐ exceptional ܕܗܘܝ ܠܢ ܚܕ program، ܠܐ ܬܝܕܐ؟ ܗܐ، ܐܪܒܥܒܫܒܐ 8. ܗܐ، ܐܪܒܥܒܫܒܐ ساعة 8 ܒܪܡܫܐ، Sydney time، ܕܗܘܝ ܠܢ ܚܕ program ܒܙܐ ܕܢܫ̈ܐ ܐܬܘܪܝܬܐ. ܛܠܒܚ ܡܢ ܟܠ ܢܫܐ ܐܬܘܪܝܬܐ، ܡܘܕܝ ܕܐܝܬܢ ܓܘ ܒܠܗ ܩܕ ܡܚܒܪܐ، ܒܩܪܐ ܒܙܐ ܕܙܕܩ̈ܐ، ܒܙܐ ܕܚܐܪܘܬܐ، ܒܙܐ ܕܡܘܕܝ ܕܐܝܬܢ ܓܘ ܒܠܘܟܘܢ، please، ܥܒܘܕܘܢ ܬܠܦܘܢ ܒܩܪܚ. ܐܚܢܢ ܗܘ ܡܢܕܝ ܒܘܫ ܐܢܢܩܝܐ ܘܐܘܠܨܝܐ ܓܘ ܕܐܘܐ ܚܘܪܙܢ ܝܠܗ، ܐܚܢܢ ܝܘܚ stage، ܐܚܬܘܢ ܒܩܪܘܢ. And we will pass the answers. ܟܠ ܒܘܩܪܘܟܘܢ ܡܢ ܐܢܫ̈ܐ ܫܡܥܝ ܠܗܘܢ ܩܕ ܝܗܒܚ ܫܩܠܚ ܡܘܕܠܐ، ܩܕ ܝܠܦܚ ܡܘܕܠܐ. So, yeah. ܝܘܡܐ ܕܐܪܒܥܒܫܒܐ ܒܬ ܗܘܝ ܠܢ ܚܕ ܚܘܪܙܐ ܚܝܐ ܒܙܐ ܒܣ ܠܐ ܝܕܥܚ time ܟܡܐ ܒܬ ܗܘܐ. ܠܐ، ܠܐ، 8، 8. ܠܐ، ܠܐ، ܟܡܐ، ܝܥܢܝ time ܟܠܗ ܟܡܐ ܡܓܪܫ. ܗܪ 2 hours، ܗܪ 2 hours. 8. ܓܪܓ ܚܙܚ ܚܕ ܢܫܐ. 8 ܠ10 ܒܬ ܥܒܕܚ ܠܗ، don't worry. 8 ܠ10. ܐܚܢܝ ܡܬܚ ܝܢܐ ܚܕ advertise. 8 ܠ10 ܒܬ ܥܒܕܚ ܠܗ، ܐܢ ܒܛܠܒܚ ܡܢ ܟܠ ܢܫ̈ܐ ܐܢ ܒܥܝ ܫܘܬܦܝ ܥܡܢ، ܒܣ please. ܝܥܢܝ ܐܕܝܘܡ ܣܪܓܘܢ ܓܒܪܝܠ ܡܢܢ ܘܐܢܐ ܐܡܪܝ ܐܕܝܘܡ ܬܠܦܘܢ̈ܐ ܠܐ ܡܕܒܚ. ܠܝܬ ܗܘܐ ܪܒܐ ܬܠܦܘܢ̈ܐ. ܡܘ ܝܠܗ ܥܠܬܐ ܕܐܢܫ̈ܐ ܠܐ ܝܢܐ ܡܚܒܘܪܐ؟ ܚܦܝ، ܢܚܦܝ. ܡܢ ܡܘ؟ ܕܘܠܗ ܒܩܘܪܐ question ܘܚܫܐ، ܕܘܠܗ ܒܚܫܐ ܗܠܘ ܡܘܚܒܪܐ. أصلاً ܚܠܩ ܠܗ ܓܘ ܓܘ برنامج. ܚܠܩ ܠܗ ܓܘ ܓܘ ܚܘܪܙܐ ܕܝܢ. ܗܢܐ ܓܘܬܐ، ܝܐ ܝܘܚ ܫܩܠܚ ܡܘܕܠܐ، ܗܢܐ ܓܘܬܐ ܒܗܡܙܡܝܬ̈ܐ ܒܣܝܡ̈ܐ ܐܝܐ، ܒܚܘܪܙܐ ܒܐܙܠ ܠܩܕܡܐ ܘܬܗܘܐ ممتع ܘܬܗܘܐ ܒܘܫ ܒܣܝܡܐ. ܠܐ ܝܠܗ ܗܕܟ ܚܘܫܒܐ؟ ܡܘ ܐܝܬ ܠܘܟ إضافة ܕܐܬܝ؟ ܠܐ، ܠܐ، ܡܪܐ، ܐܪܐ ܐܝܟ ܕܝܬܘܢ ܐܬܝ ܗܡܙܘܡܐ ܡܪܐ، ܚܕ ܕܘܠܗ ܒܩܘܪܐ ܘܚܫܐ questions ܕܝܗ، ܘܕܝܪܐ ܚܕ ܓܗܐ ܩܕ ܟܬܒܐ ܚܕ ܡܢܕܝ ܐܚܪܢܐ ܘܠܐ ܡܕܘܝܐ، specially ܐܝܓܗ ܕܝܠܗ ܚܕ ܬܝ ܡܚܒܪܬܐ ܚܕ ܡܢܕܝ. ܝܥܢܝ ܐܢ ܡܚܒܪ ܒܘܫ easy ܝܠܗ ܒܐܡܪ ܩܐܠ، ܝܥܢܝ ܟܠ ܡܢܕܝ ܒܣܢܝܘܬܐ ܘܒܘܫ ܡܦܪܡܢܐ. Of course, of course، ܗܪ ܗܕܟ ܝܠܗ. يوحنا خامس، very nice program, well done, Ninos, legend, Sargon، ܟܠܘܟܘܢ. Thank you ܥܙܝܙܐ يوحنا خامس ܩܐ support ܕܝܘܟ، ܛܥܢܢ ܡܢܬܚ ܡܢܘܟ ܥܙܝܙܐ، ܢܝܚܐ ܢܝܚܐ ܕܘܟ ܒܕܝܪܐ. ܡܪܝ، lots of our friends listen to our Assyrian songs, love songs, they don't understand, but when they ܗܕܝܐ ܡܘܕܝ ܝܠܗ؟ ܡܪܢ ܗܡܙܡܚ ܗܪ ܒܘܬ ܕܐܝܬ ܣܪܓܘܢ. ܡܘ ܐܝܬ ܗܘܐ ܠܗ ܐܢܫ̈ܐ، ܝܥܢܝ ܪܥܝܢܐ ܒܝܕܝܐ، ܡܘ ܐܝܬ ܗܘܐ، ܝܥܢܝ ܒܘܬ ܕܐܝܐ ܬܦܩܬܐ ܕܣܪܓܘܢ. ܪܒܐ ܝܗܘܐ positive، ܐܚܪܢܐ ܕܘܬ ܒܚܙܝܐ ܟܠ ܐܡܦܪܛܘܪ ܝܠܗ ܘܙܡܪܐ، ܝܥܢܝ ܝܗܒܐ ܝܠܗ ܩܐ ܕܐܝܐ ܐܘܡܬܐ. This is proven fact. ܠܐ، ܐܬܡܪܗ ܗܕܝܐ ܦܪܝܕܝ، ܐܬܡܪܗ ܚܠܨ ܩܕ ܠܗ ܐܢܫ̈ܐ ܝܥܢܝ ܡܢ ܠܐ، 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 ܠܐ. ܠܐ ܝܕܥܢ ܒܣ ܦܪܝܕܝ ܒܣ ܕܐܢܝ ܝܗܘܐ، ܒܣ ܕܝ ܗܘܡܙܡ ܠܗ ܐܡܝܪܗ ܐܢܐ ܙܡܪܐ ܕܛܢܒܠ ܝܘܢ، ܒܣ ܙܐ ܓܢܕܘ ܝܗܘܐ ܒܚܫܒܢ. ܠܐ؟ ܐܝ ܚܫܒܢ. ܐܘ ܠܐ، ܐܡܝܪܗ ܐܝܬ ܚܕ ܡܢܕܝ ܚܕܬܐ، ܠܐ، ܐܝܬ ܙܡܪܐ ܕܚܠܘܠܢ̈ܐ، ܐܝܬ ܙܡܪܐ ܕconcert، ܐܝܬ ܙܡܪܐ ܕܚܕ، ܦܐ ܐܢܐ ܐܡܝܪܗ، ܗܕܟܐ ܐܡܝܪܗ ܩܐܠܝ ܙܐ، ܝܥܢܝ ܫܡܝܥܢ ܐܢܐ ܗܕܢ ܫܡܥܝܐ ܐܘܐ ܡܢܕܝ. ܙܡܪܐ ܕܛܢܒܠ، ܗܐ. ܐܚܪܢܐ ܙܡܪܢ ܕܘܠܗ ܦܝܫܐ ܟܠ ܡܢܕܝ ܕܒܥܝܬ ܡܨܚ ܗܘܚ ܐܚܢܢ. ܗܐ. سؤال، الحلقة نقل مباشر، ܐܝܐ ܝܠܗ ܡܘܢܐ ܣܡܝܬ. ܠܐ ܝܕܥܚ ܡܘܢܐ ܣܡܝܬ ܥܙܝܙܬܐ ܐܢ ܝܠܗ نقل مباشر، ܒܣ، ܐܝ ܕܝܠܗ ܚܕ ܓܗܐ، ܒܣ، ܐܢܝ ܐܢܫ̈ܐ ܡܬܝ live، ܠܐ ܐܚܢܢ. ܠܐ، ܠܐ، ܠܐ live، ܠܐ، ܗܕܝܐ ܐܢܐ ܐܝܓܗ ܕܥܒܕ ܗܘܐ ܠܢ ܐܝܐ party ܬܡܘ ܢܓܡܝ ܘܙܡܪܐ ܘܠܐ ܝܕܥܢ ܦܝܪܣ ܒܣܝ ܩܡ ܥܒܕܝ ܗܘܐ ܠܗ، ܒܣ ܠܐ ܥܒܕܝ ܠܗ live. ܓܪܫܝ ܠܗ video ܚܪܬܐ ܡܨܠܝ ܠܗ. Okay. ܐܝܓܗ ܠܐ ܝܕܥܚ ܐܝܐ. ܓܪܒܘܢ ܗܕܝܐ ܐܘ ܕܒܥܐ. So ܡܗܐ ܐܝܙܟ ܐܡܪܐ ܝܠܗ البرنامج كان حلو مع سرقون جبريل وابنه فريدي. So ܡܗܐ ܐܝܙܟ ܡܥܢܝܘܗ ܐܚܢܢ برنامج ܕܝܢ ܒܣ ܒܣܪܓܘܢ ܝܗܘܐ ܒܣܝܡܐ، ܗܐ؟ Marina Woodball, I said good night. Okay. ܕܘܣ ܝܠܗ، Maria Woodville ܐܡܪܐ you didn't. Okay. Lots of our friends listen to our Assyrian song. Love the song even if they don't understand it. But one thing they ask if it's subtitled in English will be nice. ܗܐ، ܡܪܝܐ ܘܘܕܗܘܠ ܒܐܡܪܐ ܝܠܗ، ܪܒܐ ܡܢ ܚܒܪ̈ܘܬܢ ܟܐ ܫܡܥܝ ܠܗ ܙܡܪܬܐ ܐܬܘܪܝܬܐ، ܒܣ ܠܐ ܦܪܡܝ ܠܗ. ܡܢ ܚܒܪ̈ܘܬܢ؟ ܗܐ، ܝܥܢܝ ܒܠܟܐ ܚܒܪ̈ܘܬܗ ܢܘܟܪ̈ܝܐ ܝܢܐ. ܗܐ، ܢܘܟܪ̈ܝܐ، ܡܢ ܢܘܟܪ̈ܝܐ. ܒܠܟܐ، I don't know if that what she means. I think that ܐܝܘ ܡܥܢܝܘܗ. ܒܐܡܪܐ ܝܠܗ ܐܢ ܗܘܝ ܠܗܘܢ subtitle ܒEnglish ܙܡܪ̈ܝܬܐ will be good. Yeah، ܕܘܣ ܝܬ، I agree، ܒܣ ܐܝ ܟܠܝܬܐ ܝܠܗ ܙܡܪܐ، ܡܪܝܐ ܥܙܝܙܬܐ. ܩܛܥ ܠܗ. ܐܝܬ ܗܘܐ ܠܢ ܡܚܒܪܬܐ ܩܛܥ ܠܗ. ܐܡܝܠ، ܐܢܝܠ ܝܠܗ، ܐܢܝܠ ܒܝܬ ܝܘ. ܐܢܝܠ ܒܝܬ. ܒܐܡܪܐ ܐܝܬ ܡܓܕ ܐܘܐ ܝܠܗ ܚܕ ܚܘܪܙܐ، ܝܥܢܝ ܪܒܐ ܚܘܪܙܐ ܫܩܠ ܫܘܦܐ ܒܘܫ ܓܘܪܐ، ܝܥܢܝ ܗܘܐ ܠܗ ܒܪܩܠܐ ܒܘܬ ܚܘܪܙܐ ܕܝܢ ܝܠܗ ܗܡܙܘܡܐ. ܐܢܝܠ ܒܝܬ ܝܘܣܦ. ܐܝܬ ܡܓܕ ܚܘܪܙܐ great ܫܩܠ ܫܘܦܐ ܒܘܫ ܓܘܪܐ. ܓܪܒ ܡܚܒܪܘܬܘܢ، please، ܩܕ ܡܚܒܪܘܢ. ܣܪܓܘܢ ܕܢܚܐ ܫܠܡܐ ܠܘܟ. Thank you ܥܙܝܙܬܐ. Thank you ܥܙܝܙܐ ܐܢܝܠ ܒܝܬ ܝܘܣܦ. ܐܢܝܠ ܓܠܚ ܕܐܝܐ، ܐܢܝܠ ܡܘܕܝ ܝܠܗ؟ ܐܘܪܙܐ ܫܡܐ؟ ܠܐ، ܢܚܫܐ ܒܪܬܐ ܝܠܗ. ܣܪܓܘܢ ܕܢܚܐ ܪܒܐ ܒܫܝܢܐ ܥܙܝܙܐ ܣܪܓܘܢ. ܬܠܝܩܐ ܝܬ ܐܘܦ ܐܬ ܡܓܠܕܐ. Well done, guys. ܠܐ، ܡܗܐ ܐܝܙܟ ܒܐܡܪܐ ܠܐ، أنتم أيضا حلوين البرنامج. تبدأ احترامي لك والأخ تيدي، تمنياتي لكم بالتوفيق. Thank you ܥܙܝܙܬܐ ܗܘܝܬ ܒܣܝܡܬܐ. ܓܝܡܣ. ܒܫܝܢܐ ܓܝܡܣ. ܐܝܟܐ ܬܠܝܩܐ؟ ܗܐ؟ ܓܝܡܣ، hello guys ܐܡܪܐ. Hello guys ܝܠܗ. ܣܪܓܘܢ ܘܪܕܝ ܪܒܐ ܒܫܝܢܐ. ܛܠܒܚ ܦܚܠܬܐ ܕܠܐ ܡܨܐ ܠܢ ܩܪܐ ܠܢ ܫܡܢ̈ܐ ܟܕ ܝܗܘܐ ܣܪܓܘܢ ܐܝܐ ܣܒܒ ܪܒܐ ܐܝܬ ܗܘܐ ܒܘܩܪ̈ܐ ܘܗܡܙܡܝܬ̈ܐ ܠܐ ܝܗܘܐ ܟܠܝܐ ܘتليفونات، ܦܐ ܗܕܝܐ ܡܨܚ ܩܒܠܚ ܠܘܟܘܢ ܒܫܝܢܐ. ܥܙܝܙܐ ܪܘܢܝ ܪܒܐ ܒܫܝܢܐ. ܐܝܬ ܗܘܐ ܡܚܒܪܝܬܐ ܩܡܘܕܝ ܩܛܥܝܐ؟ ܢܝܢܘܣ. ܡܪܢ ܡܚܒܪܝܬܐ ܕܘܠܗ ܬܝܐ ܒܣ ܕܘ ܩܛܥܝܐ. ܩܡܘ؟ ܒܣ ܚܕ ܡܚܒܘܪܐ ܡܢ WhatsApp، ܐܢܐ ܒܥܝܢ ܓܪܒܢ ܚܕ ܡܚܒܪܝ ܒܘܬ WhatsApp، ܚܨ ܩܡܘ ܠܐ ܝܠܗ ܦܠܛܐ. ܓܘܪܓ ܓܕܘ ܐܡܪܐ ܝܠܗ ܐܢܐ ܪܒܐ ܡܘܚܒܘ ܐܘܐ program ܘܡܢ ܝܘܡܐ ܩܕܡܝܐ ܚܙܝܢ ܓܘ Facebook ܗܘܝܢ addictive ܐܠܗ، مدمن ܐܠܗ. Thank you ܥܙܝܙܐ، ܚܘܒܢ ܘܐܝܩܪܢ. Thank you ܥܙܝܙܐ. ܣܡܝܪ ܗܘܠ ܪܒܐ ܒܫܝܢܐ ܥܙܝܙܐ. ܐܚܢܝ ܡܕܟܪܬ ܠܗ ܐܝܐ ܚܠܩܬܐ ܒܬ ܗܘܝܐ، ܒܣ تلفون؟ ܐܠܘ، ܫܠܡܐ ܠܘܟܘܢ. ܫܠܡܐ ܠܘܟ، ܡܢܝ ܝܠܗ؟ ܬܝܕܝ ܝܠܗ؟ ܐܠܘ، ܫܠܡܐ ܠܘܟ. ܐܠܘ، ܡܢܝ ܝܠܗ ܡܢܢ؟ ܐܢܕܘ، ܐܢܕܘ ܘܪܕܐ. ܐܚܘܢܝ ܒܣ تلفون، ܚܘܪܙܐ ܡܟܡܝ ܠܗ ܟܣܠܘܟ، ܩܕ ܠܐ ܗܘܐ ܒܪܩܠܐ. ܐܘܟܝ. ܓܪܓ ܗܡܙܡܬ ܒܘܬ موبايل ܘܡܟܡܬ ܠܗ ܐܝܐ ܩܕ ܠܐ ܦܐܫ. ܐܘܟܝ. ܦܩܕ. ܠܐ، ܐܢܐ ܒܣ ܒܥܝܢ ܒܩܪܢ ܚܕ ܒܘܩܪܐ ܩܐ ܣܪܓܘܢ ܓܢܒܪܐ ܘܩܐ ܒܪܘܢܗ. ܐܝܢܐ ܪܒܐ ܣܘܕܝ ܐܬܐ ܠܗ ܡܢ ܗܡܙܡܢ̈ܐ ܕܦܪܝܕܝ، ܐܚܢܢ ܗܕܝܐ ܓܘ ܚܕ ܕܪܐ ܪܒܐ متقدم، موسيقى ܝܠܗ ܪܒܐ متقدم، ܠܐ ܝܠܗ موسيقى ܕܐܚܢܢ ܡܚ ܗܘܐ ܠܗ ܩܡ 70 ܫܢ̈ܐ ܓܘ عراق، ܝܥܢܝ، ܐܕܝܐ ܙܡܪ̈ܐ ܦܠܛ ܠܗܘܢ ܪܒܐ، music ܦܝܫ ܠܗ ܪܒܐ، ܘܗܕܝܐ ܒܣ music ܡܘܕܝ ܝܠܗ، ܐܝܐ keyboard ܝܠܗ، ܫܩܠܬܐ ܝܠܗ دور ܟܠܗ آلات موسيقية ܓܘܗ ܝܢܐ، ܦܗܘܝܐ ܝܠܗ ܙܡܪܐ ܘܡܚܝܢܐ ܕܘܠܐ، ܠܐ ܝܠܗ ܡܚ ܩܕܡܬܐ ܕܐܝܬ ܗܘܐ ܠܢ ܙܡܪܐ، ܐܝܬ ܗܘܐ guitar، ܐܝܬ ܗܘܐ ܪܒܐ ܡܢܕܝܢ̈ܐ ܫܘܚܠܦܐ ܝܢܐ ܗܕܝܐ. ܐܢܬ musician ܝܘܬ؟ ܐܢܐ ܥܕܢܐ ܕܡܚܝ music ܐܬܝܬ ܗܘܐ ܒܪܝܐ. ܒܩܘܪܢ ܝܥܢܝ، ܡܢܝ ܝܠܗ ܡܢܢ؟ ܐܢܕܪܘ ܡܢܝ؟ ܐܢܕܘ ܒܟܐ. ܗܐ، ܐܢܕܘ، ܕܐܟܝ ܝܘܬ ܥܙܝܙܐ؟ ܒܣܝܡܐ، ܐܢܐ ܡܚܝܢ clarinet، saxophone، ܘܐܝܬ ܠܝ ܟܠܪܢܬ ܘܣܟܣܘܦܘܢ ܒܣܦܪܢ ܚܕ ܕܢܐ musician ܩܕ ܐܬܐ ܝܗܒܢ ܩܐܠܗ ܐܝܬ ܠܗ ܗܘ ܣܘܕܐ ܩܕ ܗܘܐ ܠܗ، ܝܥܢܝ، ܦܠܛ ܡܪܐ ܐܠܗ، ܠܕܗܝ ܣܟܣܘܦܘܢ ܟܠܪܢܬ ܘܣܠܡܪ ܝܠܗ 5000 ܝܠܗ ܚܕ ܡܢܗ، ܚܕ ܡܢܗ ܝܠܗ 2000، 3000. ܝܗܒܢ ܗܪ ܗܕܟܐ ܚܘܪܝ ܩܐܠܗ. ܡܦܫܡܢܬܐ ܝܠܗ، ܠܝܬ ܠܢ ܡܚܝܢܐ، ܠܐ. ܠܝܬ ܠܢ ܐܢ ܕܘ، ܒܣ ܐܝܬ ܠܢ ܐܫܘܪ ܚܡܣ، ܥܒܕܬ ܠܗ follow، ܒܥܝܬ ܡܐܡܪܢ ܠܗ ܡܚܒܪܘܟ. He's a good clarinet player, very good. ܒܣ ܐܢܐ ܚܩܪܐ ܘܐܝܩܪܐ ܩܐ ܣܪܓܘܢ ܘܩܐ ܒܪܘܢܗ، ܕܒܪܘܢܗ ܡܒܢܘܢܐ ܐܝܬ ܠܗ ܪܒܐ أذن سماعية، ܐܝܬ ܠܗ ܪܒܐ style ܣܘܕܢܐ ܩܐ ܕܐܘܐ ܕܘܪܐ ܕܐܕܝܐ. ܣܪܓܘܢ ܝܠܗ ܓܢܒܪܐ، ܝܠܗ ܐܡܦܪܛܘܪ، ܟܠܢ ܝܕܥܚ ܠܗ، ܠܐ ܡܨܐ ܗܝܟ ܚܕ ܫܡܛ ܒܣܪܓܘܢ. ܒܣ ܐܚܢܢ، ܒܣ ܗܕܝܐ ܙܡܪܐ، مع احترامي ܩܐ ܙܡܪܐ ܕܘܠܗ ܦܝܫܬܐ ܬܢ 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 ܬܢ، ܒܣ مشي وقت، ܦܪܡܘܝܐ ܕܐܟܝ. ܠܐ ܝܠܗ ܗܘ ܙܡܪܐ ܕܩܕܡܬܐ، ܕܐܟܝ ܙܡܪ ܗܘܐ ܣܪܓܘܢ ܒܥܕܢܐ، ܟܐ ܚܡܠܚ ܗܘܐ. ܐܢܐ ܙܡܝܪܐ ܝܠܗ ܣܪܓܘܢ ܓܒܪܝܐܝܠ ܡܐܟ ܣܩܠܐ ܕܢܝܢܘܐ ܩܡ 40، 8 ܫܢ̈ܐ ܓܗܐ ܩܕܡܝܬܐ ܕܐܬܐ ܠܗ ܠܐܟܐ ܠܐܘܣܬܪܠܝܐ ܓܘ ܒܝܬܢ، ܕܘ ܥܬܝܩܐ ܕܝܘܚ ܓܘ ܨܦܝܝ. ܗܠ ܐܕܝܐ ܬܚܪܢܐ. ܐܝܬ ܗܘܐ ܠܗ ܩܠܐ، ܐܝܬ ܗܘܐ ܠܗ ܟܠ ܡܢܕܝ. ܐܕܝܘܡ ܐܝܬ ܙܡܪܐ ܫܡܛܝ ܚܕ ܒܗܘ ܐܚܪܢܐ، ܐܘܐ ܝܠܗ ܚܕ ܡܢܕܝ ܓܠܛܐ ܙܡܪܐ ܫܡܛ ܚܕ ܒܗܘ ܐܚܪܢܐ. ܠܐ ܝܘܡ ܙܡܚ ܒܝܗ، ܐܢ ܕܘ، ܐܝܐ ܦܝܫܬܐ ܝܠܗ business، ܦܡܐ ܦܝܫܐ ܝܠܗ business، ܐܝܓܗ ܚܕ ܫܡܛܐ ܝܠܗ ܒܗܘ ܐܚܪܢܐ ܩܕ ܫܩܠ ܫܘܠܐ ܡܢ ܕܗܘ ܐܚܪܢܐ. That's right. ܠܐ، ܐܢܐ ܣܘܕܝ ܪܒܐ ܐܬܐ ܠܝ ܡܢ ܦܪܝܕܝ، ܪܒܐ، he's well educated، ܩܡ ܘܠܓܘ ܠܐ ܝܕܥܢ ܩܪܝܐ، ܐܢܐ ܩܪܝܐ ܡܘܣܝܩܐ ܘܡܚܝܐ ܡܘܣܝܩܐ ܓܘ عراق، 9 ܫܢ̈ܐ ܓܘ سيمفونية ܝܢ ܗܘܐ، ܝܥܢܝ ܓܘ موقع بغداد ܝܢ ܗܘܐ، ܓܘ حبانية، ܝܥܢܝ ܐܝܬ ܠܝ ܚܕ musician ܦܝܫܐ ܓܘ ܒܓܕܕ ܝܠܗ ܐܢܢܝܐ، ܐܚܘܢܐ ܕܘܢܝܐ. ܝܠܗ top ܡܚܝܢܐ ܕܡܘܣܝܩܐ. ܝܐ، ܐܕܝܐ ܦܝܫܬܐ ܝܠܗ business ܕܐܟܝ ܕܐܡܪܗ ܦܪܝܕܝ، ܐܢܐ ܙܡܪܐ. Thank you ܥܙܝܙܐ، thank you ܐܢܕܝ ܩܐ ܡܚܒܪܬܘܟ ܐܢܕܪܘ، sorry ܥܙܝܙܐ، thank you. ܒܣܝܡܐ ܪܒܐ. ܒܫܝܢܐ ܝܠܗ ܐܬܝܐ ܣܪܓܘܢ ܘܒܪܘܢܗ ܘܐܠܗܐ ܢܛܪ ܠܗ. Thank you, thank you. Thank you. ܒܣܝܡܐ، ܒܣܝܡܐ ܪܒܐ. ܒܣܝܡܐ ܪܒܐ ܢܝܢܘܣ. Thank you ܥܙܝܙܐ، ܐܢܬ ܒܣܝܡܐ ܚܝܝ. Thank you ܥܙܝܙܐ، thank you. سام فرانسا ܥܙܝܙܐ، ܗܘܝܬ ܒܣܝܡܐ ܪܒܐ ܠܕܐܝܐ comment ܕܝܘܟ، means a lot to me. ܩܕ ܝܠܗ ܒܬ ܚܕ ܐܢܫܐ ܨܦܝܐ ܘܫܦܝܐ ܘܐܘܡܬܢܝܐ ܡܐܟ ܕܝܘܟ. ܒܢܝܡܝܢ، ܐܚܝܩܪ ܒܢܝܡܝܢ، ܚܝܝܬܘܢ ܢܝܢܘܣ، thank you ܥܙܝܙܐ ܐܚܝܩܪ ܐܚܘܢܐ. ܐܝܙܟ ܐܝܫܟ، ܚܘܪܙܘܟܘܢ ܪܒܐ ܫܦܝܪܐ، thank you ܥܙܝܙܐ، ܛܥܢܬܐ ܕܡܢܬܐ. ܬܘܢܝ ܬܘܡܐ، ܫܠܡܐ ܡܠܐ ܩܐ ܣܪܓܘܢ ܕܢܚܐ، ممكن ܫܠܡܐ، ܐܗܐ، ܐܠܒܪܬ ܐܘܝܫܐ ܐܡܪܐ ܕܘܢ ܡܚܒܘܪܐ ܠܐ ܝܬܘܢ ܫܩܠܐ. ܡܘ sometimes ܚܕ ܕܘܠܗ ܡܚܒܘܪܐ ܘnumber busy ܝܠܗ already، ܦܠܐ ܡܨܢ ܓܘܒܢ. ܝܥܢܝ ܠܝܬ ܠܝ، so ܕܘܠܗ ܐܡܪܐ I'm calling you, not picking up. ما شو مشكلتكم مع عازفين؟ ܣܪܓܘܢ ܕܢܚܐ ܐܡܪܐ ما دا أعرف شنو مشكلتكم مع عازفين الأورغن. ܐܚܢܢ ܠܝܬ ܠܢ مشكلة ܚܘ. ܐܚܢܝ ܠܐ ܝܘܚ ܙܡܪ̈ܐ ܘܠܝܬ ܠܢ ܟܘ problem ܣܪܓܘܢ، ܒܣ ܐܬܝ ܐܢܐ ܙܡܪܐ، ܐܢܐ ܙܡܝܪܐ ܡܫܢܐ، ܠܝܬ ܠܝ مشكلة ܡܢ ܙܡܪܐ. ܐܚܢܝ ܐܡܪܚ ܗܕܝܐ ܐܢܐ ܐܬܐ ܠܗ ܡܚܝܐ ܠܐ، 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 ܦܪܝܕܝ ܐܡܝܪܗ ܘܣܪܓܘܢ ܐܡܝܪܗ ܘܐܬܝ ܐܡܝܪܘܟ ܐܕܝܘܡ ܝܘܡܐ keyboard ܝܠܗ، ܐܢ ܡܘܣܩܕ ܠܘܟ ܡܢ ܚܕ keyboard ܡܫܡܥ ܠܗ ܒܨܠܐ. You guys said that. ܒܠܟܐ ܠܕܐܢܝ ܝܠܗ ܥܒܕܐ comment. ܣܪܓܘܢ ܒܩ ܓܘܘܒ ܠܝ ܕܘܣ ܝܢ ܠܐ، ܠܕܐܝܐ ܗܡܙܘܡܐ ܐܬܝ. ܣܒܒ ܦܪܝܕܝ ܐܡܝܪܗ ܗܕܝܐ ܡܚܝܢܐ ܕkeyboard ܗܘ ܡܓܘܓ ܠܗ ܙܡܪܐ. ܡܓܘܓ ܐܚܪ ܐܢ ܗܘ ܙܡܪܐ ܙܒܘܢ ܡܓܘܓ ܠܗ ܡܚܝܢܐ ܕkeyboard. ܠܐ ܗܘ ܙܡܪܐ ܙܒܘܢ ܠܐ ܡܓܘܓ ܠܗ keyboard. Because ܗܕܝܐ band ܝܠܗ keyboard. ܗܘ ܡܚܝܢܐ ܕkeyboard ܗܘ ܝܠܗ ܟܠܗ band. ܝܥܢܝ ܗܘ ܒܥܐ، ܗܘ ܡܢܕܝ ܕܒܥܐ ܗܘ ܟܣ ܕܝܗ ܝܠܗ. ܐܡܐ ܡܘܕܝ ܣܪܓܘܢ ܟܬܒ ܠܢ ܥܙܝܙܐ، ܡܘܕܝ ܩܨܬ؟ ܝܢ ܡܚܒܪ. ܗܐ، ܝܢ ܡܚܒܪܢ، ܣܪܓܘܢ ܥܙܝܙܐ ܡܚܒܪܢ. ܠܒܝܒ ܓܘܪܓ، ܙܡܪܐ ܡܘܚܒܐ ܪܒܐ ܒܫܝܢܐ. ܠܒܝܒ ܓܘܪܓ. ܡܢ ܕܐ يحجون جماعة على فرقة صايرة بس أورغن. ܗܐ، ܣܪܓܘܢ، ܐܚܬܢ ܗܘܡܙܡ ܗܘܐ ܠܢ ܥܙܝܙܐ ܐܡܝܪܢ ܒܣ أورغن، ܝܠܗ ܕܘܣ ܝܠܗ، ܗܘ ܡܢܕܝ ܠܐ ܝܠܗ ܣܘܕܢܐ. ܐܝܓܗ ܕܗܘܝܐ ܟܠ stage ܣܦܝܩܐ ܚܕ ܙܡܪܐ ܚܕ organ ܚܕ ܡܢܕܝ، ܝܥܢܝ ܠܐ ܝܠܗ ܫܦܝܪܐ. ܐܚܢܢ ܬܨܠܚ ܝܠܗ ܠܕܐܘܐ ܗܡܙܘܡܐ. ܐܚܢܢ ܐܡܪܚ ܩܡܘ ܙܡܪ̈ܢ ܠܐ ܝܢܐ ܫܓܘܥܐ ܥܘܕܠܐ ܩܕ ܡܝܬܝ full band ܡܝܬܝ. ܢܝܢܘܣ ܐܡܝܪܚ ܠܗ ܚܙܝ. ܣܪܓܘܢ ܐܬ ܝܕܥܬ ܪܒܐ ܨܦܝܝ ܐܬ 20 ܦܢܟ ܡܫܢܐ ܝܐ. ܗܕܝܐ business ܝܠܗ ܙܡܪܐ. ܐܘܐ ܩܕ ܕܒܩ ܚܠܘܠܐ، ܐܬܐ ܡܝܬܐ ܐܪܒܥܐ ܚܡܫܐ ܡܚܝܢ̈ܐ، ܓܪܓ ܐܢܐ ܟܠܗ ܝܗܒܠ ܠܗ ܙܘܙ̈ܐ ܙܡܪܐ. ܦܡܝܬܐ ܚܕ keyboard ܘܒܝܗܒܠ ܒܣ ܩܐ ܕܐܘܐ ܘthat's it. ܚܠܘܠܐ ܗܪ ܗܘܠܗ ܓܘܓܐ ܘܐܢܫ̈ܐ ܗܪ ܒܪܩܕܝ ܘܐܝܐ ܝܠܗ. ܐܝܢܐ ܐܝܬܢ فرق. ܗܕܝܐ ܕܘܢܐ ܙܡܪܐ، ܡܟ فراس البازي ܘܫܪܟܐ ܘܫܪܟܐ، ܡܚܠܝܬܐ ܒܛܠܒܐ ܩܡܘ ܚܩܪܚ فراس البازي؟ ܝܠܗ ܡܝܐ full band. ܡܝܐ full band. ܝܐ، ܡܢܕܝ ܫܦܝܪܐ ܣܪܓܘܢ. ܐܝ ܒܣ organ هم، هي هم آلة موسيقية، واللي دا يعزف على الأورجن هو هم عازف. ܗܐ ܒܣ ܐܬܝ ܐܢ، ܙܐ ܐܢܐ ܦܪܡܘܝܢ ܣܪܓܘܢ ܡܘܕܝ ܒܐܡܪܐ. ܣܪܓܘܢ ܗܘ ܝܘܡܐ ܚܫܠܢ ܗܘܠܗ ܚܘܫܒܐ ܬܝܒܐ ܠܐܟܐ، ܚܫܠܢ ܚܕ party، فراس ܗܘܐ ܙܡܪܐ، فراس البازي، ܡܘܣܝܩܝ ܗܘܐ live band. ܒܣ ܒܥܝܚ ܐܬܘܚ ܡܫܡܥܚ ܡܬܝ ܗܘܐ ܩܠܐ ܒܣܝܡܐ ܘlive drum ܘbass ܘguitar ܘܟܠ ܡܢܕܝ. ܠܐ ܝܠܗ ܗܕܟܐ ܚܘܫܒܐ؟ ܒܣ ܒܥܝ ܡܫܡܥܬ. ܒܣ ܐܝܓܗ ܕܝܠܗ ܗܘܝܐ one man band، ܚܕ keyboard، ܩܠܐ ܠܐ ܝܠܗ ܦܠܛܐ ܨܦܝܐ. ܣܒܒ ܟܠܗ ܐܢܐ ܡܢܕܝܢ̈ܐ ܓܘ keyboard ܝܠܗ. ܠܐ ܝܢ ܟܡܐ ܣܙܓܘܪܐ ܕܡܢܝ ܠܘ ܠܐ. ܘܐܝ ܠܐ، ܠܐ، ܣܪܓܘܢ، ܣܪܓܘܢ، ܚܕ دقيقة، please، ܐܢܬ ܠܐ ܦܪܡܝ ܠܘܟ موضوع. جماعة ܗܡܙܡܐ ܗܝ صوت المطرب، ܗܐ، ܠܐ ܝܠܗ ܓܢܗܐ ܕorgan. ܒܣ فريدي جبريل ܐܡܝܪܗ ܠܐ، ܙܡܪ̈ܐ ܪܒܐ ܡܝܐ ܝܢܐ ܚܕ ܡܚܝܢܐ ܕkeyboard. ܠܐ ܝܢܐ ܡܝܐ فرقة، ܐܝܐ ܝܗܘܐ ܗܡܙܡܬܗ. ܠܐ، ܠܐ ܝܠܗ ܐܡܝܪܐ ܓܢܗܐ ܕkeyboard ܝܠܗ. ܠܐ ܝܠܗ ܐܡܝܪܐ ܓܢܗܐ ܕorgan player ܝܠܗ. ܐܡܝܪܗ ܓܢܗܐ ܕܙܡܪܐ ܝܠܗ ܩܕ ܝܠܗ ܡܝܐ. ܝܠܗ ܩܡܘ ܙܡܪܐ ܐܘ ܕܝܠܗ ܦܝܫܐ business، ܝܥܢܝ ܐܘ ܕܝܠܗ، ܠܐ، ܥܒܝܕܐ ܫܩܝܠܐ ܫܘܠܐ، ܐܘܐ ܝܠܗ ܥܒܕܐ ܗܕܟܐ. طبعا. ܐܝܢܐ ܐܘ ܕܝܠܗ ܙܡܪܐ ܨܦܝܝ، ܠܐ، ܐܘ ܠܐ ܩܒܠ ܐܣܩ ܠܚܕ keyboard. ܠܐ، ܠܐ، ܠܐ ܩܒܠ ܠܗ ܠܓܢܗ، أصلا ܠܐ ܩܒܠ ܠܗ ܠܓܢܗ. ܐܢܝ ܗܘܐ ܗܕܝܐ ܩܘܪܒܐ ܥܕܢܐ ܒܬ ܬܡܚ ܠܗ ܚܘܬܡܐ ܕܚܘܪܙܐ، ܣܥܬ ܟܡܐ ܝܠܗ ܚܘܫܒܘܟܘܢ؟ ܦܪܩܐ ܝܠܗ ܗܕܝܐ. ܐܘܟܝ. ܗܕܝܐ ܦܪܩܚ ܠܗ ܚܘܪܙܐ، ܒܣ ܒܥܝܚ ܡܕܟܪܚ ܠܘܟܘܢ، ܐܝܬܠܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ Assyrian Sports and Culture Club ܩܕ ܝܠܗ ܣܢܕܬܐ ܐܟܐ ܚܘܪܙܐ، ܘܣܢܕܬܐ ܝܠܗ ܩܐ ܟܠ ܐܬܘܪܝܐ. ܘܗܪ ܗܕܟܐ ܐܝܬܠܢ ܛܥܢܬܐ ܕܡܢܬܐ ܓܘܪܬܐ ܡܢ Eden Venue ܩܕ ܝܠܗ ܣܢܕܬܐ ܚܘܪܙܐ ܕܢܘܩܙܐ. ܗܘܝܐ ܒܣܝܡܬܐ ܪܒܐ، ܗܘܝ ܒܣܝܡ̈ܐ ܡܕܒܪܢܐ ܘܡܪܚܛܢܐ ܩܕ ܝܢܐ ܣܢܝܕܐ ܚܘܪܙܐ. ܐܝܬܠܢ ܛܥܢܬܐ ܕܡܢܬܐ ܡܢܕܪܫ ܪܒܐ ܓܘܪܬܐ ܡܢ ܪܡܝܢ ܐܠܒܪܬ ܩܕ ܥܒܕ ܠܢ ܐܢܐ ܩܕܚ̈ܐ ܘܫܡܐ ܕܢܘܩܙܐ ܒܠܫܢܐ ܐܫܘܪܝܐ ܐܠܗ. ܗܘܝܬ ܒܣܝܡܐ، ܚܘܒܢ ܘܐܝܩܪܢ ܩܐܠܘܟ ܘܟܐܒܘ ܩܐܠܘܟ. ܐܕܝܐ ܐܝܟ ܕܡܘܕܟܪ ܐܘܣܡܐ ܫܠܝܡܘܢ ܒܐܡܪܐ ܢܝܢܘܣ دائما نعسان، ܡܘ ܢܝܢܘܣ يشتغل 13 ساعة. 13، 14 ܣܥܬ̈ܐ ܝܥܒܕܢ، ܣܥܬ 5 ܝܪܝܫܢ ܐܢܐ ܐܚܘܢ، I'm a baker. I'm a pastry chef. ܝܩܝܡܢ ܓܠܕܐ ܩܕ ܠܝܫܢ ܠܝܫܐ. So, you know، نعسان ܠܐ ܝܠܗ ܓܢܗܐ ܐܚܘܢ، ܦܠܚܢ، ܡܘܕܢ. Anyway، ܐܚܢܝ ܐܕܝܐ ܐܝܟ ܕܐܡܝܪܗ ܢܝܢܘܣ ܐܝܬܠܢ ܩܐ ܐܪܒܥܒܫܒܐ ܒܬ ܗܘܐ ܠܢ ܝܘܡܐ ܕܐܪܒܥܒܫܒܐ ܒܥܝܢ ܡܕܟܪܢܘܟܘܢ ܡܢܕܪܫ. ܚܘܪܙܐ ܕܝܠܢܝܐ. ܐܡܪܐ ܝܠܗ keep yawning. I work hard، ܡܪܝܢܐ ܥܙܝܙܬܐ، ܡܘܕܢ. ܡܪܝܢܐ ܘܝܕܠ، ܝܘܡܐ ܕܐܪܒܥܒܫܒܐ ܐܝܬܠܢ program، International Women's Day. We'll have a program. If you ܐܝܬܠܟ comments ܘܡܢܕܝܢ̈ܐ ܒܥܝܬ ܗܡܙܡܬ ܠܗܘܢ، please participate ܒtelephone. Please، ܐܢ ܒܣܡܐ ܠܘܟܘܢ. ܠܒܝܒ ܓܘܪܓ، ܐܚܘܢܐ، ܚܘܒܢ ܘܐܝܩܪܢ ܩܐܠܘܟܘܢ، ܥܙܝܙܐ ܘܩܪܒܝ ܬܝܕܐ. ܥܙܝܙܐ ܪܒ ܫܝܢܐ ܠܒܝܒ. ܐܚܪܢܐ ܗܠ ܐܟܐ ܬܝܚ. Thank you ܥܙܝܙܐ ܐܘܣܡܐ ܫܠܝܡܘܢ. Thank you ܐܚܘܢܝ. ܗܠ ܐܟܐ ܬܝܚ ܠܚܘܬܡܐ ܕܚܘܪܙܐ. ܪܘܒܪܬ ܡܪܝ ܒܝܫܘ، sorry، ܒܣ ܩܡ ܩܒܠܢ ܒܫܝܢܐ ܣܒܒ ܕܝܗ ܕܪܝܫ ܠܗ، okay. ܡܓܠܕܐ ܥܒܝܪܐ ܪܘܒܪܬ ܡܪܝ ܒܝܫܘ، ܥܙܝܙܐ. ܚܘܒܢ ܘܐܝܩܪܢ ܩܬܘܟܘܢ، ܘܗܘܝܬܘܢ ܒܣܝܡ̈ܐ. ܠܐ ܝܕܥܢ ܢܝܢܘܣ ܩܡ ܦܪܩܬ ܠܗ، ܒܬ ܗܘܐ ܠܢ ܚܕ ܚܝܬ ܐܝܟ ܕܐܡܝܪܗ ܡܢ ܣܪܓܘܢ. ܐܕܝܐ ܠܐ ܝܕܥܚ، ܒܓܪܒܚ ܚܙܚ. ܒܓܪܒܚ. Okay. Anyway، ܒܬ ܬܝܚ ܠܚܬܡܬܐ ܕܚܘܪܙܐ. I will try. ܪܡܝܢ ܐܠܒܪܬ. Thank you ܥܙܝܙܐ ܪܡܝܢ ܐܠܒܪܬ. Thank you. Thank you. Thank you. ܪܒܐ ܝܗܘܐ ܩܠܢ ܐܝܐ. ܠܒܝܒ ܓܘܪܓ. دخلنا بوقت متأخر، ܗܝ ܓܕܝܬ. ܝܠܐ ܢܝܢܘܣ، ܦܪܩܚ. ܗܘܝܬܘܢ ܒܣܝܡ̈ܐ ܪܒܐ، ܪܡܫܐ ܒܪܝܟܐ ܠܘܟܘܢ، ܒܚܙܚ ܠܘܟܘܢ ܝܘܡܐ ܕܐܪܒܥܒܫܒܐ ܩܐ International Women's Day، ܝܘܡܐ ܬܒܝܠܝܐ ܕܢܫ̈ܐ، ܝܘܡܐ ܕܢܫ̈ܐ ܬܒܝܠܝܐ، ܒܚܙܚ ܠܘܟܘܢ ܝܘܡܐ ܕܐܪܒܥܒܫܒܐ ܡܢ 8 ܠ10، ܠܐ ܝܕܥܢ ܟܡܐ ܣܥܬ̈ܐ ܡܓܪܫܐ، ܒܣ ܒܣܒܪܐ ܝܘܚ ܡܨܚ ܓܪܫܚ ܠܗ ܩܐ ܚܕ ܥܕܢܐ ܠܝܬ. ܗܘܝܬܘܢ ܒܣܝܡ̈ܐ، ܪܡܫܐ ܒܪܝܟܐ ܥܠܘܟܘܢ. Thank you. Thank you. Thank you. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܚܘܒܐ ܒܣܝܡܐ ܕܝܬܘܢ ܡܚܙܘܝܐ. ܝܠܗ ܪܒܐ ܚܕ ܫܘܠܐ ܓܢܒܪܐ ܥܒܕ ܠܗ ܣܪܓܘܢ ܩܐ ܦܪܩܬܐ، ܦܪܩܬܐ. ܒܛܠܒܐ ܡܢ ܟܠܗ ܙܡܪ̈ܐ، please، ܠܐ ܗܘܝܐ ܙܚܡܬ ܟܠܘܟܘܢ ܦܩܕܘܢ ܠܐܟܐ ܠstage. ܙܡܪ̈ܐ، please، ܟܠܘܟܘܢ ܠܐ ܗܘܝܐ ܙܚܡܬ ܦܩܕܘܢ ܠܒܝܡܐ ܚܕ ܫܟܠܐ.